Wednesday Night Live with Mariam and Adil. ܓܫܩܢ̈ܐ ܡܘܚܒ̈ܐ ܕܝܘܕܥܐ ܕܫܡܝܪܡ، ܫܠܡܐ ܥܠܘܟܘܢ. ܐܢܐ ܝܘܢ ܡܚܒܢܬܘܟܘܢ ܡܪܝܡ ܫܡܠܬܐ، ܘܒܕܪܝܢ ܫܠܡܐ ܥܠ ܟܠ ܚܕ ܡܢܘܟܘܢ ܡܐܝܟܐ ܕܬܒܝܠ ܕܝܬܘܢ ܓܫܘܩܐ ܐܠܢ. ܝܘܚ live ܥܠ Facebook ܕܝܘܕܥܐ ܕܫܡܝܪܡ ܘܥܠ YouTube channel ܕܝܘܕܥܐ ܕܫܡܝܪܡ، ܘܒܕܪܝܢ ܫܠܡܐ ܥܠ ܟܠ ܓܫܩܢ̈ܐ ܕܢܘܗܕܪܐ TV ܘܢܘܗܕܪܐ Live. ܗܘܝܬܘܢ ܒܣܝܡ̈ܐ ܩܕ ܝܬܘܢ ܥܡܢ ܓܘ ܕܐܗܐ ܚܠܩܬܐ ܡܢ ܚܘܪܙܐ ܕWednesday Night Live، ܚܠܩܬܐ ܐܚܪܝܬܐ ܕܫܢܬܐ ܕ2020. ܐܝܟ ܒܚܙܝܐ ܝܬܘܢ ܥܠ ܫܫܬܐ، ܡܢ ܡܕܝܢܬܐ ܫܦܝܪܬܐ، ܬܠܓܢܬܐ ܘܩܪܬܐ ܕܫܝܟܓܘ، ܝܠܗ ܥܡܝ ܡܝܩܪܐ ܐܕܝܠ ܓܘܢܣܘܢ. ܫܠܡܐ ܥܠܘܟ ܐܕܝܠ. ܟܡܐ ܐܚܟܝ ܓܘ ܫܪܝܬܐ ܬܢܝ ܠܝ ܟܡܐ ܕܚܕܝܐ ܫܒܩܚ ܒܫܝܢܐ ܠܐܗܐ ܫܢܬܐ ܕ2020. ܫܠܡܐ ܥܠܘܟ ܡܪܝܡ، ܗܠܒܬ ܐܢܐ ܒܥܝܢ ܕܪܢ ܚܕ ܫܠܡܐ ܫܦܝܪܐ ܥܠ ܟܠܗ ܦܪ̈ܓܢܐ ܕܝܢ ܩܕ ܣܦܪܘܢ ܚܕܟܡܐ ܒܠܟܐ ܩܘܪܒܐ ܕܚܕܟܡܐ ܕܩܝܩ̈ܐ ܡܘܪܩܠܢ ܥܠܝܗܝ، ܒܛܠܒܚ ܦܚܠܬܐ. ܐܝܢܐ ܗܡܘܢܐ ܝܘܢ ܩܕ ܐܗܐ ܚܘܪܙܐ ܒܚܘܫܝܬܗ ܡܠܝܐ ܒܬ ܗܘܐ ܪܒܐ ܫܦܝܪܐ، ܘܐܝܟ ܡܘܕܟܪܚ ܩܕ ܝܠܗ ܗܘ ܚܘܪܙܐ ܐܚܪܝܐ ܓܘ season ܩܕܡܝܐ ܡܢ ܕܐܗܐ ܚܘܪܙܐ، ܒܬ ܗܡܙܡܚ ܘܚܪܬܐ ܒܬ ܗܓܚ ܒܘܬ ܕܝܗ. ܗܡܢܬ ܠܐ ܝܘܢ ܗܡܘܢܐ ܗܠ ܗܕܝܐ ܩܕ 2020 ܝܠܗ ܫܢܬܐ كامل ܗܘܝܬܐ ܝܠܗ ܚܘܫܒܢܬܐ ܥܠܢ، ܓܘܪܘܣܬܐ ܝܠܗ ܩܐ ܕܝܢ، ܘܓܘܣܬܐ ܝܠܗ ܩܐ ܕܝܢ، ܘܗܠܐ ܚܫܒܘܢܐ ܩܕ ܝܠܗ ܚܕ ܫܢܬܐ. ܗܡܢܬ ܡܢ ܝܪܚܐ ܕ3 ܚܝܘܬܐ ܦܝܫܬܐ ܝܠܗ ܟܠܝܬܐ، ܓܘܢܓܪܐ ܗܘܝܐ ܝܠܗ، ܚܝܘܬܐ ܫܘܚܠܦܬܐ ܝܠܗ، ܩܘܡܝܬܐ ܗܘܝܐ ܝܢܐ ܒܦܨܠܐ ܦܪ̈ܝܫܐ، ܒܕܗܘ ܟܘܪܗܢܐ ܕܗܘܐ ܠܗ ܓܘ ܟܠܗ ܬܒܝܠ، ܩܕ ܩܛܠܐ ܒܪܒܐ ܡܢ ܐܢܫ̈ܐ، ܘܪܒܐ ܐܢܫ̈ܐ ܫܡܝܥ ܠܗܘܢ ܡܢ ܕܐܢܐ ܚܝ̈ܐ ܒܣܒܒ ܐܗܐ ܟܘܪܗܢܐ ܕCOVID، ܘܐܢܐ ܕܠܐ ܛܦܝ ܠܗܘܢ ܒCOVID ܒܠܟܐ ܙܕܘܥܬܐ ܥܒܪܗ ܓܘ ܠܒܝܗܝ، ܚܝܘܬܝܗܝ ܫܘܚܠܦ ܠܗ، ܬܚܡܢܬܝܗܝ ܫܘܚܠܦ ܠܗ. ܩܐ ܒܘܬ ܗܕܟ ܒܣܒܪܐ ܝܘܚ ܩܕ ܫܢܬܐ ܚܕܬܐ ܒܬ ܡܝܬܝܐ ܠܢ ܡܢܕܝܢ̈ܐ ܫܦܝܪ̈ܐ، ܣܒܒ ܐܝܟ ܒܪܢܫܐ ܐܝܬܠܢ ܗܩܘܬܐ ܩܕ ܚܝܚ ܒܚܕ ܦܨܠܐ ܪܒܐ ܫܦܝܪܐ ܪܚܩܐ ܡܢ ܟܠܗ ܥܓܙܝܬ̈ܐ. ܬܪܝ ܝܘܡܢ̈ܐ ܦܝܫܐ ܝܠܗ، ܠܐ ܝܘܢ ܒܝܕܥܝܐ ܩܕ ܐܕܝܘܡ ܐܚܢܢ ܡܨܚ ܚܫܒܢܚ ܠܗ ܐܝܟ ܝܘܡܐ كامل ܝܢ ܠܐ، ܐܝܢܐ ܦܝܫܐ ܚܕ ܝܘܡܐ ܐܚܟܝ ܒܬ ܦܫܛܚ 2020، ܐܘܦ ܢܡܒܝܪܐ ܕܝܗ ܝܗܘܐ ܐܢ ܚܕ ܢܡܒܝܪܐ ܪܒܐ ܫܦܝܪܐ، 2020، ܐܝܢܐ ܠܐ ܗܘܐ ܠܗ ܪܒܐ ܡܢܬܝܢܬܐ، ܐܝܢܐ ܓܪܓ ܝܕܥܬ ܕܐܟܝ، ܓܫܩܚ ܥܠ ܒܠܟܐ ܥܠ ܕܐܢ ܡܢܕܝܢ̈ܐ ܪܒܐ ܙܥܘܪ̈ܐ ܕܗܘܐ ܠܗܘܢ ܓܘܗ ܩܕ ܝܗܘܐ ܡܢܕܪܫ ܨܦܝܝ ܝܗܘܐ ܘܡܢܬܝܢܐ، ܣܒܒ ܗܡܘܢܐ ܝܘܢ ܩܕ ܠܐ ܝܗܘܐ ܪܒܐ ܫܢܬܐ ܚܪܒܐ ܥܠ ܟܠܢ، ܐܝܢܐ somehow ܦܪܩܐ ܝܠܗ ܐܗܐ ܫܢܬܐ ܒܬܚܪܘܢܝܐ ܫܦܝܪܐ ܡܝܪܐ، ܒܬ ܫܒܩܚ ܠܗ ܘܒܬ ܩܒܠܚ ܒܫܝܢܐ ܫܢܬܐ ܚܕܬܐ. ܐܢܬ ܕܐܟܝ ܝܘܬ ܡܪܝܡ؟ ܒܠܐ ܨܦܝܝ ܒܣܝܡܐ، ܗܠܒܬ ܐܢܐ ܙܐ ܚܕܝܬܢ ܩܕ ܐܗܐ ܫܢܬܐ ܦܪܩܐ ܘܒܣܒܪܐ ܝܘܢ ܩܕ ܫܢܬܐ ܕ2021، ܐܝ ܩܕܡܝܬܐ ܡܢ ܕܐܗܐ ܟܘܪܗܢܐ ܕكورونا ܦܪܩܐ، ܩܕ ܚܝܘܬܢ ܚܕܟܡܐ ܕܥܪܐ ܥܠ ܚܝܘܬܐ ܥܝܕܝܬܐ. ܐܦܢ ܫܢܬܐ ܕ2020 ܝܗܘܐ ܪܒܐ ܥܣܩܐ، ܝܗܘܐ ܦܪܝܫܬܐ، ܝܗܘܐ ܚܕ ܢܣܝܢܐ ܪܒܐ ܚܕܬܐ. ܐܢܐ ܚܕܟܡܐ ܐܡܪܢ ܗܘܐ ܥܕܢܐ ܕܦܠܫܐ، ܗܠܒܬ ܐܚܢܢ ܬܘܪܒܢܬܢ ܗܘܝܚ ܓܘ ܦܠܫܐ، ܐܬܪ̈ܘܬܐ ܕܩܕ ܒܪܝܚ ܓܘܗ ܦܠܝܫܐ ܝܢܐ ܘܐܚܢܢ ܙܐ ܗܘܝܚ ܕܒܚܐ ܓܘ ܕܐܗܐ ܦܠܫܐ ܚܕ ܦܨܠܐ، ܘܚܕܟܡܐ ܡܕܡܘܝܐ ܝܘܢ ܗܘܐ ܥܠ ܕܐܢܐ ܥܕܢܬ̈ܐ ܕܘܙܘܬܐ، ܒܣܒܪܐ ܝܘܢ ܒܓܠܕܘܬܐ ܦܪܩܐ. ܐܝܢܐ ܐܠܗܐ ܫܟܘܪܐ ܝܘܢ ܩܕ ܐܗܐ ܫܢܬܐ، ܐܦܢ ܕܐܝܬ ܗܘܐ ܠܗ ܚܕܟܡܐ ܥܣܩܘܝܬ̈ܐ، ܝܗܘܐ ܚܕܐ ܫܢܬܐ ܩܐ ܕܝܝ ܦܪܨܘܦܐܝܬ، ܝܗܘܐ ܚܕܐ ܫܢܬܐ ܕܩܕ ܡܨܝ ܠܝ ܒܘܫ ܙܘܕܐ ܥܕܢܐ ܡܬܢ ܡܢ ܐܒܗܝ ܘܕܘܣܬܝ ܘܚܙܡܢܝ ܘܗܕܡ̈ܐ ܕܒܝܬܐ. ܡܢ ܣܒܒ ܒܘܫ ܙܘܕܐ ܦܝܫܠܢ ܓܘ ܒܝܬܐ، ܒܘܫ ܙܘܕܐ ܒܪܚܫܐ ܒܐܬܝܐ ܝܘܚ ܗܘܐ ܡܢ ܐܘܕܠܐ، ܚܕ ܡܬܚܐ ܡܢ ܫܘܠܐ ܟܠܝܚ ܗܘܐ، ܐܗܐ ܡܥܒܘܕܐ ܗܘܐ ܩܕ ܒܘܫ ܙܘܕܐ ܡܬܚ ܥܕܢܐ ܩܐ ܐܘܕܠܐ. ܐܗܐ ܡܢܕܝ ܝܗܘܐ ܪܒܐ ܫܦܝܪܐ ܩܬܝ، ܡܢ ܣܒܒ، ܝܥܢܝ، ܐܒܗܝ، ܐܚܘܢܘ̈ܬܝ، ܒܢܬ̈ܐ ܕܐܚܘܢܝ ܘܒܪ ܙܘܓܐ ܕܐܚܘܢܝ، ܐܝܢܐ ܐܢܐ ܦܪܨܘܦܐ ܪܒܐ ܐܢܢܩܝܐ ܩܬܝ ܘܪܒܐ ܚܕܝ ܠܝ ܩܕ ܡܨܝ ܠܝ ܡܬܢ ܥܕܢܐ ܩܬܝ. ܗܪ ܒܗܝ ܥܕܢܐ ܫܒܘܥܐ ܕܥܒܪ ܙܐ ܡܘܕܟܪܝ ܩܕ ܐܦܢ 2020 ܚܕܟܡܐ ܥܣܩܐ ܗܘܐ ܠܗ ܩܐ ܕܝܢ ܐܝܟ ܝܘܕܥܐ ܕܫܡܝܪܡ ܬܦܩܝܬ̈ܐ ܠܐ ܝܘܚ ܡܨܝܐ ܥܒܕܚ ܗܘܐ ܘܫܪܟܐ، ܐܝܢܐ ܒܗܝܪܬܐ ܕܡܝܩܪܐ ܦܪܕܪܝܟ ܕܘܡܢ، ܦܬܚ ܠܗ ܚܕܟܡܐ ܬܪ̈ܥܢܐ ܚܕܬ̈ܐ ܩܬܢ، ܡܨܝ ܠܢ ܩܕ ܬܦܩܝܬ̈ܐ ܥܒܕܚ ܡܢ ܐܘܪܚܐ ܪܚܩܐ ܘܬܚܡܢܝܬ̈ܐ ܚܕܬ̈ܐ ܡܐܟ Wednesday Night Live ܒܪܝ ܠܗܘܢ. ܟܕ ܡܘܕܟܪܝ ܡܝܩܪܐ ܦܪܕܪܝܟ ܕܘܡܢ ܡܢ Cinnamon Production، ܒܥܝܢ ܛܥܢܢ ܡܢܬܐ ܡܢܗ ܚܕܐ ܓܗܐ ܐܚܪܬܐ، ܗܝܘܪܢ ܝܠܗ ܩܕ ܐܗܐ ܚܘܪܙܐ ܐܬܐ ܥܠ ܐܝܬܘܬܐ. ܗܪ ܒܗܝ ܥܕܢܐ ܒܛܥܢܢ ܡܢܬܐ ܡܢ Assyrian Foundation of America ܘܣܢܝܓܪܐ ܬܘܢܝ ܟܠܓܘܪܟܝܣ ܩܕ ܒܣܢܕܢ ܝܢܐ ܒܐܗܐ ܚܘܪܙܐ. ܐܕܝܠ ܦܩܕ. ܡܪܝܡ، ܡܓܕ ܡܘܕܟܪܚ ܚܕ ܡܢܕܝ ܩܕ ܪܒܐ ܫܦܝܪܐ ܝܗܘܐ ܩܕ ܒܕܐܢܝ ܟܠ ܥܣܩܘܝܬ̈ܐ ܘܐܢ ܥܓܙܝܬ̈ܐ ܕܗܘܐ ܠܗܘܢ ܓܘ ܕܐܗܐ ܫܢܬܐ، ܡܘܫܟܚ ܠܢ ܚܕ ܥܕܢܐ ܩܕ ܡܫܟܚܚ ܗܘܐ ܥܠ ܓܢܢ، ܡܚܒܚ ܗܘܐ ܝܢ ܥܒܕܚ ܗܘܐ ܐܢ ܡܢܕܝܢ̈ܐ ܕܒܠܟܐ ܠܐ ܡܨܚ ܗܘܐ ܝܢ ܠܝܬ ܗܘܐ ܠܢ ܥܕܢܐ ܡܠܝܢܬܐ ܩܕ ܥܒܕܚ ܗܘܐ ܠܗܘܢ. ܣܘܗܒܬ ܒܠܟܐ ܒܘܫ ܙܝܕ ܠܗ، ܐܣܘܪܐ ܒܘܫ ܫܘܦܪܢܐ ܒܝܗܒܠܬܐ ܫܩܠܬܐ ܒܐܘܪܚܐ ܕܬܠܝܦܘܢ، ܒܐܘܪܚܐ ܕZoom، ܒܐܘܪܚܐ ܕܡܢܕܝܢ̈ܐ ܐܚܪ̈ܢܐ ܓܘ social media. ܡܓܕ ܝܗܘܐ ܚܕܐ ܟܠܝܬܐ ܐܡܝܢܐܝܬ ܡܢ ܢܦܫܐ، ܐܘܦ ܙܐ ܡܢ ܟܠܦܬ، ܘܚܪܬܐ ܟܡܐ ܝܗܘܐ ܐܢܢܩܝܬܐ ܩܕ ܥܒܕܚ ܗܘܐ focus ܥܠ ܕܐܢܝ ܡܢܕܝܢ̈ܐ ܕܒܥܝܚ ܗܘܐ ܥܒܕܚ ܗܘܐ ܠܗܘܢ ܐܘܦܢ ܒܚܕ ܐܘܪ̈ܚܬܐ ܦܪ̈ܝܫܐ. ܩܐ ܒܘܬ ܗܕܟ ܡܢܕܪܫ ܒܣܒܪܐ ܝܘܚ ܩܕ 2021 ܒܬ ܗܘܝܐ ܚܕܐ ܫܢܬܐ ܦܪܝܫܬܐ ܡܠܝܬܐ ܒܚܘܠܡܢܐ ܛܒܐ، ܩܕ ܐܘܐ ܝܠܗ ܚܕ ܡܢܕܝ ܒܘܫ ܐܢܢܩܝܐ ܓܘ ܚܝܘܬܐ ܕܟܠܢ، ܣܒܒ ܐܢ ܐܝܬܠܟ ܚܘܠܡܢܐ، health، ܟܠ ܡܢܕܝ ܡܨܝܬ ܥܒܕܬ ܘܟܠ ܡܢܕܝ ܡܨܝܬ ܡܝܬ. ܩܐ ܒܘܬ ܗܕܟ ܡܢܕܪܫ ܒܬ ܚܙܚ ܐܗܐ ܫܢܬܐ ܚܕܬܐ ܡܘ ܒܬ ܡܝܬܝܐ ܩܐ ܕܝܢ. ܡܢܕܪܫ ܐܢܐ ܒܥܝܢ ܐܡܪܢ ܩܕ ܦܪܕܘܟ ܕܘܡܢ ܗܘܝܐ ܝܠܗ ܗܝܪܢܐ ܣܢܕܢܐ ܡܪܚܛܢܐ ܩܐ ܚܘܪܙܐ ܕܝܢ، ܘܝܕܥܢ ܩܕ ܟܡܐ ܥܕܢܬ̈ܐ ܒܫܩܠܐ ܝܠܗ ܘܟܡܐ ܫܪܫܘܝܐ ܝܠܗ ܡܢܢ ܒܕܐܢ ܚܘܪܙܐ live ܕܝܢ، ܐܝܢܐ ܡܓܕ ܐܝܬܠܗ ܕܘܢ ܘܣܢܕܢܐ ܕܚܘܪܙܐ ܕܝܢ ܐܡܝܢܐܝܬ ܡܢܝ ܕܗܘܝ، ܠܐ ܡܨܚ ܗܘܐ ܦܠܛܚ ܗܘܐ ܟܠ ܝܘܡܐ ܕܐܪܒܥܒܫܒܐ ܩܐ ܡܬܚܐ ܕܐܫܬܐ ܝܪ̈ܚܐ. ܐܚܢܢ ܫܘܪܝܐ ܝܘܚ ܡܢ، ܒܚܫܒܢ ܡܢ ܫܒܬܐ ܩܕܡܝܬܐ، ܫܒܬܐ ܕܬܪܝ ܡܢ ܝܪܚܐ ܕ7 ܘܗܠ ܐܕܝܘܡ. ܗܝܟ ܥܕܢܐ ܠܐ ܚܡܘܪܐ ܚܕ ܫܒܬܐ. ܗܐ. ܗܝܟ ܥܕܢܐ ܠܐ ܚܡܘܪܐ ܚܕ ܫܒܬܐ ܩܕ ܠܐ ܦܠܛܚ ܗܘܐ live. ܐܝܢܐ ܡܓܕ ܝܗܘܐ ܚܕ ܡܢܕܝ ܡܚܕܝܢܐ ܣܒܒ ܝܠܗ ܚܕ ܫܘܠܐ ܠܐ ܐܚܟܝ ܐܢܐ ܐܬܝܢ، ܐܝܢܐ behind the scenes ܘܣܢܕܢ̈ܐ ܘܦܪ̈ܓܢܐ ܩܕ ܗܘܝܐ ܝܢܐ ܥܡܢ ܘܒܕܗܘ ܚܘܒܐ ܘܚܝܠܐ ܕܝܗܒܐ ܝܢܐ ܩܐ ܕܝܢ، ܡܨܝ ܠܢ ܩܕ ܐܕܝܘܡ ܐܚܢܢ ܬܡܡܚ ܥܠ ܐܫܬܐ ܝܪ̈ܚܐ ܒܕܐܗܐ ܦܨܠܐ ܕܡܘܩܪܒ ܠܢ. ܡܪܝܡ، ܗܕܝܐ ܒܚܫܒܢ ܗܠܒܬ ܐܬܐ ܐܝܬ ܠܝ ܚܕܟܡܐ ܡܢܕܝܢ̈ܐ ܒܥܝܢ ܡܕܟܪܢ ܡܢ ܩܕܡ ܐܙܠܚ ܩܒܠܚ ܒܫܝܢܐ ܐܪܚܐ ܩܕܡܝܐ. ܗܠܒܬ ܐܗܐ ܝܠܗ ܚܠܩܬܐ ܕ26. ܐܚܢܢ ܐܝܬܠܢ ܬܠܬܐ ܐܪ̈ܚܐ ܒܬ ܗܘܝ ܥܡܢ، ܒܬ ܗܘܝ ܗܘܐ ܥܡܢ ܬܠܬܐ ܝܪ̈ܚܐ، ܬܠܬܐ ܐܪ̈ܚܐ ܦܚܠܬܐ. ܐܝܢܐ ܒܫܡܢ ܬܢܝܢܘܟܘܢ ܩܕ ܒܣܡ ܨܠܝܒܘ ܡܪܝܥܐ ܗܘܐ ܘܠܐ ܡܨܐ ܗܘܐ ܥܡܢ ܐܕܝܘܡ. ܐܝܢܐ ܫܢܬܐ ܕܝܠܗ ܒܐܬܝܐ ܒܚܝܠܐ ܕܐܠܗܐ ܒܬ ܩܒܠܚ ܠܗ ܒܫܝܢܐ ܓܘ ܚܘܪܙܐ ܕWednesday Night Live. ܒܥܝܢ ܐܙܠܚ ܚܙܚ ܥܠ sponsor ܕܝܢ ܘܕܥܪܚ ܘܩܒܠܚ ܒܫܝܢܐ ܐܪܚܢ ܩܕܡܝܐ. Assyrian Foundation of America was established in 1964 as a 501(c)(3) nonprofit in California to help needy Assyrians around the world, support Assyrian education, and preserve and promote the Assyrian language and culture. Since 1977, Nineveh Magazine has been published under the auspices of the Assyrian Foundation of America and distributed around the world. Every day since inception, Assyrian Foundation of America has been a window of hope to keep Assyria alive. For more info, please visit assyrianfoundation.org. ܐܝܡܢ ܗܘܝܐ ܝܠܗ accident، ܐܝܬܢ ܪܒܐ ܐܢܫ̈ܐ ܠܐ ܝܕܥܝ ܡܘܕܝ ܦܨܠܬܐ ܩܕ ܫܩܠܝ. ܐܝܬܠܢ ܢܣܝܢ̈ܐ ܒܕܐܢܝ cases ܕinjury law، ܘܒܐܠܦܝ̈ܐ ܩܪܝܡܚ. ܐܢ ܐܢܬ ܝܢ ܟܠܦܬܐ ܕܒܝܬܐ، ܚܙܡܘܟܘܢ، ܝܕܥܢ̈ܐ، ܐܝܬܠܘܟܘܢ ܒܘܩܪ̈ܐ، ܡܚܒܪܘܢ ܠܡܢܝܢܐ ܕܬܠܝܦܘܢ 847-982-9516، ܝܢ ܬܘܩܘܢ ܒܝܬ injuryrights.com. ܫܡܝ ܝܠܗ Tony Kalogerakis، ܟܐ ܗܡܙܡܢ ܠܫܢܐ ܚܠܝܐ ܕܝܡܐ. ܓܫܩܢ̈ܐ ܚܒܝܒ̈ܐ، ܐܢܐ ܡܚܒܢܘܟܘܢ ܐܕܝܠ ܓܢܣܘܢ، ܥܡ ܡܝܩܪܬܐ ܡܪܝܡ ܫܡܠܬܐ، ܗܘܝܐ ܝܘܚ ܥܡܘܟܘܢ ܒܫܟܠܐ ܘܒܩܠܐ ܚܝܐ، ܩܕ ܡܩܪܒܚ ܩܐ ܕܝܘܟܘܢ ܥܠ ܚܠܩܬܐ ܐܚܪܝܬܐ ܡܢ season ܩܕܡܝܐ ܕlive show ܕܝܢ. ܗܘܝ ܪܒܐ ܒܣܝܡܐ ܟܠ ܣܢܕܢ̈ܐ ܗܝܪܢ̈ܐ ܕܚܘܪܙܢ ܩܐ ܐܕܝܘܡ. ܡܪܝܡ، ܦܩܕ. ܒܥܝܢ ܩܒܠܢ ܒܫܝܢܐ ܥܠ ܟܠܘܟܘܢ ܚܕܐ ܓܗܐ ܐܚܪܬܐ، ܘܟܠܢ ܥܡܘܕܐ ܠܗ ܐܙܠܚ ܩܒܠܚ ܒܫܝܢܐ ܥܠ ܕܐܗܐ ܐܪܚܐ ܩܕܡܝܐ، ܩܕ ܒܬ ܡܚܕܝ ܠܢ ܒܙܡܪ̈ܝܬܗ ܦܪ̈ܝܫܐ ܘܩܠܗ ܪܒܐ ܫܦܝܪܐ. ܐܘܢ ܝܠܗ ܒܪܘܢܐ ܕܝܪܚ ܬܫܥܐ، ܚܘܪܙܝܐ ܕܝܪܠܝܫܐ، ܘܐܝܢܐ ܒܪܝܐ ܝܠܗ ܓܘ ܡܕܝܢܬܐ ܕܡܘܨܠ ܓܘ ܐܬܪܐ ܕܐܒܗ̈ܬܢ. ܟܕ ܐܘܢ ܝܗܘܐ ܙܥܘܪܐ ܒܫܢ̈ܐ ܚܝܫܐ ܝܠܗ ܠܐܬܪܐ ܕܠܒܢܢ ܘܒܡܕܝܢܬܐ ܕܒܝܪܘܬ، ܬܡܐ ܚܝܫܐ ܝܠܗ ܠܩܕܡܐ ܒܙܡܪܐ ܘܫܘܬܐܣܐ ܝܢܐ ܚܕ band، ܒܠܟܐ ܕܐܗܐ ܡܢܕܝ ܒܘܬ ܕܝܗ ܠܝܬܘܢ ܗܘܐ ܒܝܕܥܝܐ، ܐܗܐ ܡܝܩܪܐ ܡܚܝ ܗܘܐ drum ܓܘ ܕܐܗܐ band. ܘܝܠܝܦܐ ܝܠܗ ܙܡܪܐ ܕܪܘܐ ܒܚܕܐ ܐܘܪܚܐ ܪܒܐ ܫܦܝܪܬܐ ܟܐ ܙܡܪ ܠܗ ܡܢ ܣܒܘܢܗ. ܘܫܩܝܠܐ ܝܠܗ ܝܘܠܦܢܐ ܘܢܣܝܢܐ ܓܘ ܙܡܪܐ ܘܡܘܣܝܩܝ ܡܢ ܕܘܝܕ ܟܦܠܝܐ ܩܕ ܝܠܗ ܐܚܘܢܗ. ܬܝܡܘܢ ܟܠܢ ܡܘܕܠܐ ܩܒܠܚ ܒܫܝܢܐ ܪܘܡܝܘ ܚܘܫܒܐ. ܝܘܚܢܐ، ܦܚܠܬܐ. ܪܘܡܝܘ ܚܘܫܒܐ، ܕܘܣ ܡܪܝ، ܪܘܡܝܘ ܚܘܫܒܐ. ܚܘܫܒܐ، ܚܘܫܒܐ. ܚܘܫܒܐ، ܪܘܡܝܘ ܚܘܫܒܐ. ܦܚܠܬܐ، ܚܘܫܒܐ، ܦܚܠܬܐ. ܕܐܟܝ ܝܘܬ ܪܘܡܝܘ، ܒܫܝܢܐ ܐܬܝܬ. ܕܪܐ ܫܠܡܐ ܥܙܝܙܐ ܕܝܝ، ܥܙܝܙܬܐ ܡܪܝܡ، ܗܘܝܬܘܢ ܒܣܝܡ̈ܐ ܪܒܐ. ܩܐ ܝܘܡܬܝ ܒܥܝܢ ܐܡܪܢ ܕܘܟܘܢ ܗܘܝ ܒܪܝܟܐ ܘܪܫܬܘܟܘܢ ܗܘܝ ܒܪܝܟܬܐ. ܘܒܣܝܡ̈ܐ ܪܒܐ ܕܐܚܬܘܢ ܝܗܒܠܘܟܘܢ ܩܬܝ ܚܕ ܦܪܣܬ ܙܥܘܪܬܐ، ܚܕ ܣܗܡܐ ܙܥܘܪܐ، ܩܕ ܐܘܦ ܐܢܐ ܗܘܢ ܫܪܟܢܐ ܡܢܘܟܘܢ ܓܘ ܕܐܗܐ ܚܘܪܙܐ ܫܦܝܪܐ ܐܝܟ ܐܕܝܠ ܘܐܝܟ ܡܪܝܡ. ܥܙܝܙܝ، ܥܝܢܬܘܟ ܫܦܝܪܐ ܘܒܛܥܢܚ ܡܢܬܐ ܡܢܘܟ ܘܡܢ ܥܕܢܘܟ ܩܕ ܗܘܐ ܠܘܟ ܫܪܟܢܐ ܥܡܢ ܓܘ ܕܐܗܐ ܚܘܪܙܐ. ܪܘܡܝܘ، ܕܐܟܝ ܝܘܬ؟ ܐܚܘܠܬ̈ܐ ܕܐܟܝ ܝܢܐ؟ ܝܕܥܢ ܩܕ ܗܕܝܐ ܐܢܬ ܚܝܢܐ ܝܘܬ ܡܕܝܢܬܐ ܕܫܝܟܓܘ، ܐܝܢܐ ܐܝܬܠܘܟ ܡܫܬܘܬܐ ܒܚܝܠܐ ܕܐܠܗܐ ܒܬ ܗܘܝܐ ܡܢܬܝܢܬܐ ܩܐ ܩܘܕܡܐ ܓܘ ܐܘܚܕܢܐ ܕܐܪܝܙܘܢܐ. ܕܐܟܝ ܝܢܐ ܐܚܘܠܬ̈ܐ، ܕܐܟܝ ܝܢܐ ܟܠ ܡܢܕܝ ܡܢ ܓܘ ܚܝܘܬܐ ܕܪܘܡܝܘ؟ ܠܐ ܕܐܟܝ ܝܢܐ، ܗܪ ܡܚ ܫܝܟܓܘ، ܗܠܒܬ ܐܢܫ̈ܐ ܡܣܝܘܡܐ ܝܠܗ ܒܠܐ ܪܒܐ، ܡܣܟܐ ܘܠܐ ܡܨܐ ܥܒܪ، ܐܢܫ̈ܐ ܪܒܐ ܓܪܓ ܗܘܝ ܡܘܚܕܠܐ، ܓܪܓ ܗܘܝ ܚܕ ܦܪܫܬܢ ܒܝܠ ܒܪܢܫܐ ܩܕ ܠܐ ܗܘܝ ܩܘܪܒܐ ܠܚܕܕܐ. ܐܚܟܝ ܐܢܐ ܒܥܝܢ ܒܩܪܢ ܚܕ ܡܢܕܝ، ܐܝ ܡܝܩܪܬܐ ܡܪܝܡ، ܐܢܐ ܡܢܕܝܢ̈ܐ ܟܠܗ ܕܐܟܝ ܝܠܗ ܒܝ إنه ܐܢܐ ܐܝܟܢ ܘܡܢܝ ܘܡܘܕܝ ܗܘܝܐ؟ ܕܐܟܝ ܐܝܐ surprise ܝܗܘܐ ܩܬܝ ܒܠܐ. ܡܪܝܡ ܚܕܟܡܐ ܪܒܐ ܒܪܢܫܐ، ܗܐ، ܓܪܓ ܗܘܝܬܘܢ ܗܫܝܪ. ܚܕ ܡܢܕܝ ܡܘܢܫܝ ܠܗ ܡܪܝܡ. ܐܢܐ ܝܘܢ ܒܪܘܢ ܛܝܪܚ 9، ܚܘܪܙܐ 12، ܘܚܬܢܐ ܕܡܢܪܘܡܬܐ. ܩܕ ܟܡܠܬ ܠܗ ܝܐ ܒܝܫܬܐ ܗܝܟ. ܐܝܐ ܐܢܐ ܒܥܝܢ ܐܡܪܢ ܗܘܐ ܠܗ، ܐܝܢܐ ܐܡܝܪܐ ܠܘܟ ܐܢܬ ܗܕܝܐ. ܬܡܡܢ ܐܬܚ ܬܢܝܢ ܥܙܝܙܐ. ܕܐܟܝ ܕܗܘܝܐ، ܒܫܝܢܐ ܐܬܝܬ ܥܠ ܥܝܢܢ، ܚܘܪܙܢ ܫܘܦܪܢܘܬ ܘܪܒܐ ܒܚܕܝܐ ܝܘܚ ܩܕ ܓܘ ܕܐܗܐ ܚܠܩܬܐ ܐܚܪܝܬܐ ܡܢ ܚܘܪܙܐ ܕܐܗܐ Wednesday Night Live ܒܬ ܗܘܝܬ ܥܡܢ. ܐܕܝܠ ܦܩܕ. ܒܣܝܡܬܐ ܪܒܐ. ܐܝܩܪܐ ܩܬܝ ܩܕ ܐܢܐ ܗܘܢ ܥܡܘܟܘܢ. ܒܣܝܡܬܐ. ܒܣܝܡܬܐ. ܒܣܝܡܐ ܪܒܐ. ܪܘܡܝܘ، ܝܕܥܚ ܘܐܝܟ ܡܘܕܟܪܐ ܡܪܝܡ ܘܪܒܐ ܐܢܫ̈ܐ ܐܢܐ ܕܝܕܥܝ ܠܘܟ ܩܕ ܝܘܬ ܩܝܡܐ ܓܘ ܒܝܬܘܬܐ ܕܐܡܢ̈ܐ. ܐܘܦ ܙܐ ܡܢ ܒܝܬܘܬܘܟܘܢ ܦܠܝܛܐ ܝܢܐ ܐܡܢ̈ܐ. ܓܫܩܬܘܟ ܗܠ ܕܐܗܐ ܡܢܕܝ ܘܬܘܚܪܘܢܝܐ ܘܗܝܪܢܬܐ ܟܡܐ ܗܘܝܬܐ ܝܠܗ ܩܐ ܕܝܘܟ؟ ܒܬ ܗܩܚ ܒܘܬ ܕܝܗ. ܝܕܥܝ ܚܕܟܡܐ ܡܪܝ ܚܢܐ ܚܕܟܡܐ ܩܨܬ. ܝܕܥܚ ܐܚܪ ܐܢܫܐ ܕܗܘܐ ܡܚܒ ܠܗ ܙܡܪܐ، ܠܐ ܝܠܗ ܫܪܛ ܓܪܓ ܗܘܐ ܒܒܗ ܙܡܪܐ ܝܢ ܐܚܘܢܗ ܙܡܪܐ ܝܢ ܒܒܗ ܙܡܪܐ. ܐܚܟܝ ܐܢܐ ܪܒܐ ܡܪܝ ܐܩܒܠ ܝܢ ܗܘܐ ܕܝܢ ܩܝܡܐ ܓܘ ܚܕ family ܟܠܗ ܐܝܬܠܗ ܢܣܝܢܐ ܒܘܬ ܙܡܪܐ، ܒܘܬ music. ܪܒܐ lucky ܝܢ ܗܘܐ. ܡܢ ܗܕܟ ܐܘܦ ܐܢܐ ܡܨܐ ܐܡܪܢ ܝܥܢܝ ܒܒܝ ܟܐ ܙܡܪ ܗܘܐ ܡܚܐ ܗܘܐ accordion. ܝܡܝ ܩܠܗ ܪܒܐ ܒܣܝܡܐ ܝܠܗ. ܢܢܘܢܬܝ ܪܒܐ ܩܠܗ ܒܣܝܡܐ ܝܠܗ. ܢܢܘܢܬܝ ܐܚܪܬܐ، ܣܒܘܢܝ، ܟܠܗ ܐܢܐ ܙܡܪ̈ܐ ܝܢܐ. ܘܗܠ ܗܕܟ ܡܕܟܪܢ ܚܕܐ ܓܗܐ ܐܚܪܬܐ. ܠܐ ܝܠܗ ܫܪܛ ܝܢ ܐܢܐ ܝܥܢܝ ܟܠܗ ܙܡܪ̈ܐ ܡܕܟ ܐܚܢܝ ܡܚܒܚ ܙܡܪܐ. ܐܝܬ ܪܒܐ ܝܥܢܝ ܐܢܫ̈ܐ ܕܝܢܐ ܙܡܝܪ̈ܐ، ܠܝܬܠܗ مثلا ܒܒܐ ܙܡܪܐ ܝܢ ܐܚܘܢܐ ܙܡܪܐ، ܐܚܟܝ ܦܠܛܝ ܙܡܪ̈ܐ. ܐܚܟܝ ܐܢܐ ܡܪܝ ܐܩܒܠ ܝܢ ܕܝܢ ܗܘܝܐ، ܕܝܢ ܫܡܝܥܐ ܗܕܟܐ ܙܡܪ̈ܐ ܘܕܝܢ ܩܝܡܐ ܓܘ ܒܝܬܐ ܕܙܡܪ̈ܐ، ܐܘܦ ܐܢܐ ܐܝܐ ܐܬܝܬܐ ܝܠܗ ܓܘ ܚܝܪܝ ܘܡܘܚܒܢ ܪܒܐ، ܡܢ ܗܕܟ ܐܘܦ ܐܢܐ ܫܘܪܝܢ ܒܙܡܪܐ ܘܐܬܪܢ ܪܒܐ. ܡܝܩܪܐ ܪܘܡܝܘ، ܕܘܝܕ ܟܦܠܝܐ ܐܚܘܢܘܟ ܝܠܗ، ܗܘ ܓܘܪܐ؟ ܕܘܝܕ ܟܦܠܝܐ ܐܚܘܢܝ ܝܠܗ ܗܠܒܬ. ܘܗܡܘܢܐ ܝܘܢ ܩܕ ܗܘܝܐ ܝܠܗ ܗܝܪܢܐ ܩܐ ܕܝܘܟ. ܐܝܢܐ ܐܕܝܘܡ ܐܢܬ ܕܐܟܝ ܓܫܩܬ ܥܠ ܕܘܝܕ؟ ܕܘܝܕ ܟܦܠܝܐ، ܐܢܐ ܕܝܢ ܐܚܘܢܐ، ܚܒܪܐ، ܒܒܐ، ܚܪܬܐ ܡܠܦܢܐ. ܐܝܓܗ ܕܐܡܪܚ ܡܠܦܢܐ، ܠܐ ܐܚܟܝ ܒܘܬ ܕܝܠܗ ܡܘܠܦܐ ܙܡܪܐ، ܗܠܒܬ ܗܘ ܡܘܠܦܐ ܝܠܗ ܙܡܪܐ. ܐܚܟܝ ܡܘܠܦܐ ܝܠܗ ܒܘܬ ܚܝܘܬܐ ܕܐܟܝ ܥܒܕܢ ܘܕܐܟܝ ܐܙܠܢ ܘܕܐܟܝ ܐܬܢ ܘܕܐܟܝ ܥܒܕܢ ܡܢܕܝܢ̈ܐ. ܘܒܘܬ ܙܡܪܐ ܗܝܓܗ ܠܐ ܒܥܝ ܗܡܙܡܬܐ. ܝܥܢܝ ܐܢܐ ܝܥܢܝ ܐܡܪܢ ܚܕ ܡܢܕܝ ܒܠܟܐ ܐܢ ܠܐ ܗܘܐ ܐܚܘܢܝ ܐܢ ܐܬܪܢ ܒܝܗ ܒܠܟܐ ܗܪ ܙܡܪܐ ܠܐ ܙܡܪܢ ܗܘܐ. ܐܚܟܝ ܫܡܥܢ ܚܕ ܩܠܐ ܣܘܕܢܐ ܐܬܐ ܠܗ ܘܐܢܐ ܣܘܪܘܬܝ ܡܘܚܒܢ ܐܘܐ ܩܠܐ. ܘܗܠ ܗܕܝܐ، ܗܠܒܬ، ܗܠ ܗܕܝܐ ܟܡܐ ܕܙܡܪ ܝܥܢܝ ܐܢܐ بالنسبة ܩܐܠܝ ܡܐܟ ܕܐܡܪܬ ܐܢܐ ܪܒܐ ܐܬܪܢ ܒܝܗ، ܘܒܠܟܐ ܐܢ ܠܐ ܗܘܐ ܐܚܘܢܝ ܒܙܡܪܐ ܒܠܟܐ ܐܘܦ ܐܢܐ ܙܡܪܢ. ܐܚܟܝ ܐܚܘܢܝ ܩܡ ܥܒܕ ܠܝ ܩܕ ܥܒܕܢ ܗܘܐ ܡܛܢ ܗܘܐ ܐܝܐ message ܡܐܟ ܕܐܡܪܝ، ܟܡܠܢ ܗܘܐ message ܕܐܚܘܢܝ طبعا. ܘܐܝܬ ܠܝ ܐܝܩܪܐ ܒܝܗ ܘܗܡܫܐ ܐܝܩܪܐ ܓܘܪܐ ܝܠܗ ܩܐܠܝ. ܐܢܐ ܒܣ ܐܝܟ ܕܐܡܪܝ ܐܚܘܢܐ ܕܟܦܠܝܐ ܝܠܗ، ܐܝܐ ܩܐܠܝ ܡܠܝܢܬܐ ܝܠܗ ܒܣ. ܘܗܠܒܬ ܐܚܢܢ ܚܘܒܢ ܘܐܝܩܪܢ ܩܐ ܡܝܩܪܐ ܕܘܝܕ ܫܦܠܝܐ، ܣܒܒ ܡܓܕ ܒܐܘܡܢܘܬܗ ܘܒܬܫܥܝܬܗ ܓܢܒܪܬܐ ܫܦܝܪܬܐ، ܘܡܓܕ ܚܕܝܚ ܩܕ ܗܘܝܐ ܝܗܘܐ ܐܪܚܐ ܕܝܢ ܩܐ ܡܟܡܐ ܫܒ̈ܬܐ ܘܚܕ ܚܠܩܬܐ ܡܘܪܚ ܗܘܐ ܘܣܘܗܒܬ ܪܒܐ ܪܒܐ ܫܦܝܪܬܐ. ܗܠܐ ܡܢ ܒܝܬܘܟܘܢ ܦܠܝܛܐ ܝܠܗ ܚܕ ܐܡܢܐ ܐܚܪܢܐ. ܗܠܒܬ ܠܐ ܐܬܐ ܠܡܢܫܘܝܐ. ܒܪܘܢܐ ܕܚܬܝ، of course. ܐܘܦ ܐܘܢ ܗܘܐ ܠܗ ܓܘ ܣܪܓܘܢ ܝܘܚܢܢ. ܟܓܝ. ܗܠܒܬ. ܟܓܝ ܙܡܪܐ ܥܙܝܙܐ ܚܘܪܙܝܐ، ܗܠܒܬ. ܐܘܦ ܐܘܢ ܙܡܪܐ ܐܚܪܢܐ ܕܐܟܝ ܝܠܗ ܒܓܘ ܫܝܟܓܘ. ܪܒܐ ܩܐ ܠܗ ܣܘܕܢܐ، ܐܘܦ ܐܘܢ ܒܠܝܦܚ ܡܢܗ ܡܐܟ ܕܐܡܪܝ، ܒܠܝܦܚ ܟܠܢ ܡܐܘܚܕܪܐ ܒܠܝܦܚ. ܐܝܬ ܠܝ ܩܪܒ ܕܘܝܕ ܐܚܘܢܝ، ܐܝܬ ܠܝ ܩܪܒ ܚܘܪܙܝܐ ܕܝܘܚ ܡܡܛܘܝܐ ܐܝܐ message ܩܐ ܫܡܥܢ̈ܐ ܡܘܚܒ̈ܐ. ܒܣܡܐ ܓܢܘܟܘܢ، ܫܒܘ ܩܐ ܕܝܘܟܘܢ. ܗܠܒܬ ܐܢܐ ܡܝܩܪܐ ܟܓܝ، ܦܩܕ ܐܕܝܠ. ܦܩܕ ܡܪܝܡ، ܦܩܕ. ܐܢܐ ܚܠܛ ܠܝ ܫܡܘܟ ܐܚܪܝܐ، ܪܘܡܝܘ ܚܘܫܒܐ، ܘܣܪܓܘܢ ܝܘܚܢܢ ܡܘܬܒ ܠܝ ܓܘ ܐܘܕܠܐ ܘܚܠܛ ܠܝ، ܗܕܟ ܚܠܛ ܠܝ، ܒܘܬ ܗܕܟ ܒܥܝܢ ܗܘܐ ܒܘܬ ܕܐܘܢ ܙܐ ܡܕܟܪܢ ܗܘܐ، ܗܘ ܒܣܝܡܐ ܐܕܝܠ ܩܕ ܡܘܕܟܪܗ. ܚܘܒܢ ܐܝܩܪܢ ܩܐ ܕܝܘܝܕ ܣܝܡܘܢ ܘܣܪܓܘܢ ܝܘܚܢܢ. ܗܡܢܬ ܐܦ ܐܕܝܐ ܐܝܬܠܢ ܚܕ ܙܡܪܬܐ ܐܢܐ ܘܫܒܐ ܠܘܢܕܘ ܚܙܡܝܪܗ، ܫܒܐ ܠܘܢܕܘ ܐܢܐ ܒܙܡܝܪܐ ܚܕ ܙܡܪܬܐ ܡܘܚܕܠܐ. ܕܘܠܗ ܡܘܬܝ ܫܡܐ ܕالtape ܕܝܠܗ ܡܚܙܘܝܐ ܓܘ TV، ܪܘܡܝܘ ܝܘܚܢܢ. ܗܐ، ܡܘܝܬܐ ܝܠܗ ܩܡ ܥܕܢܐ، ܝܥܢܝ ܠܐ ܐܚܟܝ ܡܪܝܡ. ܕܘܣ، ܕܘܣ، yep. ܦܩܕ ܡܪܝܡ. ܒܚܫܒܢ ܙܡܪܢ ܚܕܐ ܙܡܪܬܐ ܪܘܡܝܘ، ܐܢܐ ܗܕܟܐ ܒܚܫܒܢ. ܫܪܚ ܙܡܪܚ، ܪܩܕܚ، ܫܘܪܚ. ܩܡܘ ܠܐ؟ ܡܪܝܡ ܐܕܝܘܡ ܬܝܪܝܢܐ ܠܐ ܙܡܪ ܪܒܐ ܣܒܒ ܕܘܢ ܪܚܝܩܐ ܡܢ ܒܝܬܐ ܟܠܗ ܙܡܪܬܐ ܚܫܢ̈ܐ ܒܬ ܗܘܝ ܐܕܝܘܡ. ܐܢܐ ܬܪܝ ܫܦܝܬ̈ܐ ܕܘܢ ܪܚܝܩܐ ܡܢ ܒܝܬܐ. ܠܐ، ܐܢܐ ܒܥܝܢ ܐܨܠܢ ܙܡܪܬ ܬܝܪܝܢܐ، ܐܝܐ ܣܘܕܢܬܐ ܝܠܗ. ܐܝܢܐ ܪܘܡܝܘ، ܐܚܢܢ ܡܘ ܒܙܡܪܬ ܠܢ، ܗܪ ܣܘܕܢܬܐ ܒܬ ܗܘܝܐ ܗܡܢ. ܚܫܢܐ ܡܚܕܝܢܐ، ܐܢܐ ܒܬ ܩܒܠܢ ܟܠ ܡܢܕܝ ܡܢܘܟ. يلا. ܩܛܝܠܐ ܒܟܝܐ ܡܝܢܚ ܫܛܪ̈ܢܐ، ܒܣܡܐ ܢܛܪ ܕܡܥ̈ܐ ܚܫܢ̈ܐ. ܩܛܝܠܐ ܒܟܝܐ ܡܝܢܚ ܫܛܪ̈ܢܐ، ܒܣܡܐ ܢܛܪ ܕܡܥ̈ܐ ܚܫܢ̈ܐ. ܡܘ ܡܨܢ ܥܒܕܢ ܙܝܕ ܠܗܘܢ ܟܪܒܢ̈ܐ، ܡܘ ܡܨܢ ܥܒܕܢ ܙܝܕ ܠܗܘܢ ܟܪܒܢ̈ܐ، ܬܐ ܩܪܒܢ ܩܘܪܒܝ، ܣܦܢܚ ܓܢܝ، ܝܗܒܢܚ ܠܒܝ، ܠܐ ܡܫܦܠ، ܠܐ، ܠܐ ܡܫܦܠ ܕܪܥܢܢܝ. ܟܠ ܝܘܡܐ ܕܥܒܪ ܠܝܠܐ ܚܫܢܐ، ܟܐ ܬܚܪܢ ܥܝܢܟ ܬܢܚܐ ܓܢܐ. ܟܠ ܝܘܡܐ ܕܥܒܪ ܠܝܠܐ ܚܫܢܐ، ܟܐ ܬܚܪܢ ܥܝܢܟ ܬܢܚܐ ܓܢܐ. ܩܐ ܡܢܝ ܬܢܝܢ ܠܝܬ ܚܕ ܫܡܥܢܐ، ܩܐ ܡܢܝ ܬܢܝܢ ܠܝܬ ܚܕ ܫܡܥܢܐ، ܬܐ ܩܪܒܢ ܩܘܪܒܝ، ܣܦܢܚ ܓܢܝ، ܝܗܒܢܚ ܠܒܝ، ܠܐ ܡܫܦܠ، ܠܐ، ܠܐ ܡܫܦܠ ܕܪܥܢܢܝ. الله، الله، ܪܘܡܝܘ، الله. Thank you, thank you. ܒܣܝܡܐ ܪܒܐ. ܒܣܝܡܐ ܪܒܐ. ܐܚܬܘܢ ܒܣܝܡܐ، thank you. ܒܣܝܡܐ ܪܒܐ، ܥܙܝܙܐ. ܗܠܒܬ ܟܠ ܓܫܩܢ̈ܐ ܡܘܚܒ̈ܐ ܩܕ ܝܬܘܢ ܥܡܢ ܓܘ ܝܘܕܥܐ ܕܫܡܝܪܡ ܝܘܚ live ܥܠ Facebook ܘYouTube channel ܕܝܢ. ܗܘܝܬܘܢ ܒܣܝܡ̈ܐ ܩܕ ܝܬܘܢ ܥܡܢ، ܒܚܙܝܐ ܝܘܚ comment ܕܝܘܟܘܢ، ܒܚܙܝܐ ܝܘܚ ܠܚܘܒܘܟܘܢ. ܐܢ ܡܚܘܒܘܬܘܢ ܚܘܪܙܢ، ܒܣܡܐ ܠܘܟܘܢ ܥܒܘܕܘܢ ܠshare ܩܕ ܕܘܣܬܘܟܘܢ ܘܚܙܡܢܘܟܘܢ ܥܠ Facebook ܙܐ ܚܙܝ ܠܗ ܐܗܐ ܚܘܪܙܐ. ܡܣܒܒ ܒܥܝܚ ܥܒܝܪ ܠܢ ܚܕܐ ܥܕܢܐ ܡܗܢܝܢܬܐ، ܒܝܕܥܝܢ ܩܕ ܪܒܐ ܡܢܢ ܒܐܗܐ ܫܢܬܐ ܠܐ ܡܨܚ ܐܙܠܚ ܥܠ ܡܫܬܘܝܬ̈ܐ، ܘܒܘܠܓܢܢ ܘܚܘܡܠܢܢ ܒܬ ܗܘܐ ܥܠ Facebook، ܥܠ social media، ܒܘܬ ܗܕܟ ܒܚܫܒܢ ܩܕ ܨܦܝܝ ܒܥܝܐ ܐܗܐ ܡܢܕܝ ܥܒܕܝܬܘܢ ܠܗ share ܥܡ ܕܘܣܬܘܟܘܢ ܚܙܡܢܘܟܘܢ. ܥܙܝܙܐ ܪܘܡܝܘ، ܐܝܬ ܠܝ ܚܕ ܒܘܩܪܐ ܩܬܘܟ. ܗܠܒܬ ܐܕܝܐ ܙܡܪܘܟ ܚܕܐ ܙܡܪܬܐ ܩܕ ܐܢܐ ܗܕܟܐ ܦܨܠܐ ܕܙܡܪܬܐ ܒܠܟܐ ܕܡܢܘܟ ܠܐ ܝܘܢ ܗܘܐ ܫܡܝܥܬܐ. ܝܗܘܐ ܪܒܐ ܦܪܝܫܬܐ ܡܢ ܕܗܘ ܡܢܕܝ ܩܕ ܟܠܢܐܝܬ ܒܫܡܥܐ ܝܘܚ ܓܘ ܚܠܘܠܢ̈ܐ، ܓܘ ܡܫܬܘܝܬ̈ܐ ܒܙܡܪܬ. ܡܨܝܬ̈ܐ ܕܩܠܘܟ ܪܒܐ ܝܢܐ ܘܡܨܝܬ ܕܙܡܪܬ ܒܝܠ ܙܝܫܐ. ܒܚܫܒܬ ܩܕ ܐܢ ܓܫܩܬ ܥܠ ܬܫܥܝܬܐ ܕܙܡܪ̈ܐ ܕܝܘܟ، ܒܚܫܒܬ ܩܕ ܡܛܝܬ ܥܠ ܕܗܘ ܫܘܦܐ ܕܩܕ ܒܥܝܬ ܗܘܐ ܡܛܬ ܗܘܐ، ܝܢ ܐܝܬܢ ܡܢܕܝܢ̈ܐ ܐܚܪ̈ܢܐ ܩܕ ܒܥܝܬ ܥܒܕܬ ܠܗܘܢ ܓܘ ܕܥܬܝܕ؟ ܝܕܥܚ ܐܝ ܙܐ ܡܪܝܡ، ܝܥܢܝ ܐܢ ܐܡܪܢܚ ܐܝܟ ܕܝܠܗ ܐܢܫܐ ܒܥܝ ܥܒܕ ܚܕ ܡܢܕܝ، ܐܝܟ ܕܝܘܚ ܒܐܡܪܐ ܡܛܝܐ ܝܠܗ، ܐܝܟ ܕܡܛܬ ܒܝܬ ܟܠܝܬ ܐܬܐ، ܗܪ ܐܡܪܚ ܡܛܝ ܠܝ، ܝܥܢܝ ܒܟܠܝܬ. ܐܝܓܗ ܐܢܐ ܠܐ ܒܪ ܐܡܪܢ ܡܛܝ ܩܕ ܗܪ ܬܡܐ ܒܣܩܐ ܡܐܟ ܕܐܡܪܝ. ܗܪ ܐܡܝܪܝ ܡܛܝ ܠܝ ܝܥܢܝ ܒܟܠܢ. ܐܝܢܐ ܗܠܒܬ ܓܘ ܐܘܪܚܐ ܕܝܘܢ ܥܒܝܕܐ ܐܢܐ ܙܡܪ̈ܝܬܝ، ܗܘܝ ܒܣܝܡܐ ܪܒܐ ܟܕ ܙܡܪܐ ܪܒܝ ܡܚܒܝ ܠܗ ܙܡܝܪܐ، ܪܒܐ ܡܚܒܝ ܠܗ ܩܠܝ، ܙܡܪ̈ܝܬܝ ܪܒܐ ܡܚܒܝ ܠܗ. ܐܝܓܗ ܠܐ ܡܨ ܐܡܪܢ ܡܛܝ ܠܝ. ܐܢ ܡܛܝ ܠܝ ܝܥܢܝ ܒܟܠܝܢ. ܐܝܓܗ ܐܢܐ ܡܘܕܝ ܐܡܪܢ ܗܡܫܐ ܒܣܩܢ. ܠܝܬ ܟܠܝܬܐ. ܗܪ ܐܡܝܪܝ ܡܛܝ ܠܝ ܒܟܠܝܢ، ܐܝܓܗ ܠܐ ܡܚܒܢ ܐܝܐ ܚܒܪܐ ܡܛܝ ܠܝ ܠܐ ܡܚܒܢ. ܗܪ ܒܣܩܢ ܝܥܢܝ ܫܟܝܪܐ ܝܠܗ. ܗܪ ܡܚܘܒܝ ܠܗ ܐܢܫ̈ܐ ܙܡܪ̈ܝܬܐ ܚܕܬ̈ܐ ܒܙܡܪܢ، ܒܙܡܪܢ ܬܝܪܝܢܐ، ܒܙܡܪܢ ܪܒܐ، ܒܙܡܪܢ ܙܡܪ̈ܝܬܐ ܐܚܪ̈ܢܐ. ܚܙܐ ܕܐܟܝ ܒܬ ܗܘܝܐ. ܐܝܢܐ ܗܪ ܒܬܣܩܢ، ܠܐ ܐܡܪܢ ܡܛܝ ܠܝ. ܣܒܒ ܡܛܝ ܠܝ ܐܢܐ ܠܐ ܡܚܒܢ ܚܒܪܐ ܕܡܛܝ ܠܝ ܠܐ ܡܚܒܢ ܠܗ. ܕܐܡܪܢ ܗܪ ܒܣܩܢ ܩܕ ܡܛܢ ܚܕ ܡܢܕܝ. ܪܘܡܝܘ، ܩܕ ܐܣܩܬ ܘܐܣܩܬ ܗܕܝܐ ܒܥܝܢ ܚܕ ܗܐ، ܐܚܪܢܐ ܗܡܪܢ ܗܘܐ ܩܕ ܐܣܩܬ ܘܐܣܩܬ ܒܙܘܕܐ، ܘܡܛܬ ܩܐ ܕܘܟܬܘܪ ܪܒܐ ܫܦܝܪܐ ܒܥܝܚ. ܙܡܪܢܝ ܚܕ ܬܠܬ ܙܡܪ̈ܝܬܐ ܐܪܒܥܐ ܚܪܬܐ. ܡܘܕܝ ܒܐܡܪܐ؟ ܐܝܢܐ، ܐܘܟܝ. ܐܘܟܝ. ܐܘܟܝ ܥܙܝܙܐ، ܩܡܘ ܠܐ؟ ܐܚܪܢܐ ܐܝܐ ܒܝܠܘܟ ܘܒܝܠ ܕܡܪܝܡ، ܐܚܪܢܐ ܐܢܐ ܦܠܛܢ ܡܢܗ. ܬܓܒܪܢܐ، ܬܓܒܪܢܐ. ܙܡܪܬܐ ܕܒܥܝܬ ܙܡܪܢ، ܙܡܪܬܐ ܪܘܡܝܘ. So، ܪܘܡܝܘ، ܝܕܥܚ ܩܕ ܡܨܝܬ̈ܐ ܕܩܠܘܟ ܪܒܐ ܝܢܐ ܘܫܦܝܪܐ ܝܢܐ، ܘܐܝܟ ܒܝܕܥܝܐ ܝܘܚ ܐܚܢܢ ܐܝܟ ܫܡܥܢ̈ܐ ܒܙܡܪܬ ܬܓܡ̈ܐ ܦܪ̈ܝܫܐ ܘܦܨܠ̈ܐ ܦܪ̈ܝܫܐ. ܐܝܢܐ ܐܢܬ ܐܝܟ ܪܘܡܝܘ، ܐܝܟ ܐܡܢܐ، ܐܢܬ ܒܝܠܘܟ ܒܝܠ ܕܓܢܘܟ، ܡܘ ܚܫܒܬ ܩܕ ܡܨܝܬܘܟ، ܝܢ ܗܝ ܪܘܚܐ ܕܝܘܟ، ܒܡܘܕܝ ܓܘܢܐ ܕܙܡܪܐ ܒܘܫ ܒܕܒܩܐ ܝܠܗ ܡܢܘܟ؟ ܝܥܢܝ ܐܢܬ ܬܘ ܡܨܚ ܐܡܪܚ ܩܕ ܡܘܪܕܝܬ ܚܝܠܘܟ ܘܓܢܘܟ، ܡܘܕܝ ܝܠܗ ܗܘ ܬܓܡܐ ܕܙܡܪܐ ܝܢ ܓܘܢܐ ܕܙܡܪܐ ܕܐܢܬ ܡܚܘܒܘܬ ܩܕ ܙܡܪܬ ܠܗ؟ ܚܙܝ، ܥܙܝܙܐ، ܐܕܝܐ ܡܘܕܟܪ ܗܘܐ ܠܗ ܥܙܝܙܬܐ ܡܪܝܡ ܒܘܬ ܫܘܪܝܐ ܕܐܟܝ ܫܘܪܝܐ، ܣܘܪܘܬܝ ܚܝܫܢ ܐܢܐ ܡܐܟ ܕܐܡܪ ܗܘܐ ܠܗ ܚܝܫ ܗܘܐ ܠܝ ܒܝܪܘܬ ܘܕܪܢ ܒܢ ܬܡܐ ܙܡܪܚ ܗܘܐ. ܫܘܪܚ ܒܙܡܪ̈ܝܬܝ، ܝܥܢܝ ܠܐ ܬܝܪܝܢܐ ܪܒܐ. ܙܡܪܬ ܩܘܪܐܝܐ. ܘܙܡܪܬܝ ܩܕܡܝܬܐ ܝܗܘܐ ܙܡܪܬܐ slow. ܚܕ ܡܢ ܙܡܪ̈ܬܐ ܕܝܗܒܝ ܐܚܘܢܝ ܡܢ ܩܕܡܬܐ، ܝܗܘܐ ܙܡܪܬܐ ܕܡܪܝ ܡܢ ܚܘܒܟ، ܙܡܝܪܘܢ ܪܒܐ ܪܒܐ ܐܢܫ̈ܐ ܡܘܚܒܘ ܠܗ. ܐܚܟܝ ܗܘܐ ܙܝܘ ܚܕ ܦܨܠܐ ܐܚܪܢܐ، ܘܠܐ ܗܘܐ ܡܚܕܐ ܗܘܐ ܕܝܠܗ ܙܡܝܪܐ ܐܚܘܢܝ. ܐܝܓܗ ܐܢܐ ܫܘܪܝ ܒslow ܕܐܢܝ ܡܢܕܝܢ̈ܐ، ܐܚܟܝ ܐܢܐ ܒܚܙܝܐ ܝܘܢ ܓܢܝ ܡܐܟ ܕܐܡܪܘܟ ܐܢܬ، ܓܘ ܬܝܪܝܢܐ ܘܐܢܐ ܗܠܐ ܒܘܫ ܒܥܝܢ ܙܡܪܢ ܬܝܪܝܢܐ ܒܘܫ ܡܬܚܝ. ܐܢܐ ܐܝܬܠܝ ܣܒܘܢܝ ܕܝܠܗ ܒܙܡܪܐ ܬܝܪܝܢܐ، ܐܝܬܢ ܒܙܡܪܐ ܐܢܐ ܠܐ ܬܝܪܝܢܐ ܗܠܐ ܪܒܐ. ܐܢܐ ܒܥܝܢ ܥܒܪܢ ܓܘ ܥܘܡܩܐ ܬܝܪܝܢܐ ܕܐܟܝ ܬܘܝܐ ܝܘܢ. ܐܢܐ ܡܐܟ ܕܐܡܪ ܬܝܪܝܢܐ ܚܕܟܐ رؤوس أقلام ܝܠܗ ܡܐܟ ܕܐܡܪ. ܐܝܢܐ ܐܢܐ ܒܥܝܢ ܥܒܪܢ ܓܘ ܥܘܡܩܐ ܬܝܪܝܢܐ ܦܠܛܢ ܠܗ ܗܘ تراث ܐܝܬܠܢ ܐܚܢܢ ܒܥܝܢ ܦܠܛܢ ܠܗ. ܣܒܒ ܐܝܬܠܝ CD ܓܘ ܒܝܬܐ ܡܘܫܟܚܢ ܕܝܗܘܐ ܙܡܝܪܐ ܣܒܘܢܝ، ܫܢܬܐ ܕ69 ܓܘ ܒܝܬܐ ܟܣܠܢ ܙܡܪܐ ܕܝܘܢܝ ܘܪܒܐ. ܐܢ ܙܡܪ̈ܝܬܐ ܒܥܝܢ ܦܠܛܢ ܠܗ ܩܕ ܙܡܪܢ ܠܗ ܩܕ ܐܢܐ ܒܘܫ ܝܬܝܪܝܢܝ، ܐܢܐ، ܝܥܢܝ ܐܢܐ ܡܢ ܟܠ ܕܠܒܝ ܘܚܠܡܝ ܚܝ̈ܝ ܘܦܬܬ̈ܐ، ܩܕ ܙܡܪܢ ܐܢ ܙܡܪ̈ܝܬܐ ܕܝܠܗ ܙܡܝܪܐ ܣܒܘܢܝ ܕܝܠܗ ܐܡܐ ܓܘ ܐܡܐ ܬܝܪܝܢܐ. ܗܠܒܬ ܐܝܬܠܝ ܙܡܪ̈ܝܬܐ ܕܚܠܐ ܚܘܪܙܐ، ܡܘܡܐ ܡܘܡܐ، ܐܦ ܐܢܐ ܬܝܪܝܢܐ ܝܠܗ، ܐܚܟܝ ܐܝܬܢ ܗܠܐ ܒܘܫ ܓܘ ܥܘܡܩܐ ܕܥܒܪܢ، ܐܢܐ ܠܕܐܢܝ ܒܥܝܢ ܡܛܢ. ܒܚܝܠܐ ܕܐܠܗܐ ܒܥܒܕܚ ܠܗ ܐܢ ܡܪܝܐ ܡܢܬܐ. ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ. ܗܡܐ ܪܘܡܝܘ ܗܕܝܐ ܗܘܐ ܠܗ ܥܕܢܐ ܩܕ ܫܡܥܚ ܚܕ ܡܢܕܝ ܐܢܬ ܦܪܫܬ ܠܗ ܩܐ ܕܝܢ. ܘܐܢ ܪܘܐ ܩܕ ܡܪܕܝܐ ܩܐ ܡܪܝܡ، ܬܘܬ ܪܒܐ ܒܣܝܡܐ. ܡܝܩܪܬܐ ܡܪܝܡ ܛܠܒ ܠܗ ܡܢܝ ܙܡܪܢ ܙܡܪܬܐ ܕܚܠܐ ܚܘܪܙܐ، ܚܪܬܐ ܒܕ ܕܪܚ ܪܘܐ ܚܕܐ ܓܗܐ ܐܚܪܬܐ. ܡܘܕܝ ܒܐܡܪܐ ܥܙܝܙܬܐ ܡܪܝܡ؟ ܝܠܐ. ܪܒܐ ܨܦܝܝ. ܐܟܠܬ ܠܘܟ ܗܫܡܝ ܚܠܐ ܘܫܝܠܐ ܗܟܘܡ ܩܡܐ، ܫܩܠܬܘ ܠܕܚܘܪܙܝܐ ܒܪܬ ܬܡܐ. ܗܫܡܝ ܚܠܐ ܘܫܝܠܐ ܗܟܘܡ ܩܡܐ، ܫܩܠܬܘ ܠܕܚܘܪܙܝܐ ܒܪܬ ܬܡܐ. ܘܢܘܪܐ ܓܘ ܠܒܐ ܠܗܠܐ ܘܠܐ ܬܡܐ، ܘܝܠܗ ܘܫܝܡܐ ܠܕܫܡܢ ܕܠܐ ܫܚܝܐ. ܗܝ ܫܡܥ ܠܗ ܚܠܐ ܘܫܐܠܗ ܗܟܘܡ ܩܡܗ، ܫܩܠ ܬܘܠܐ ܕܚܘܪܙܝܐ ܘܒܪܬ ܬܡܐ، ܨܕܪܗ ܕܪܦܐ ܕܓܘܪ̈ܐ ܓܢܒܪ̈ܐ، ܟܘܕ ܡܚܐ ܠܗ ܗܘܪܐ ܟܐ ܕܪܐ، ܨܕܪܗ ܕܪܦܐ ܕܓܘܪ̈ܐ ܓܢܒܪ̈ܐ، ܟܘܕ ܡܚܐ ܠܗ ܗܘܪܐ ܟܐ ܕܪܐ، ܘܠܐ ܡܬܒ ܠܗ ܡܟܘ ܐܢܫܐ ܐܢ ܒܪܐ، ܗܘܐ ܠܗ ܘܫܝܡܐ ܠܗ ܕܫܡܢ ܕܠܫܚܝܐ، ܗܝ ܫܡܥ ܠܗ ܚܠܐ ܘܫܐܠܗ ܗܟܘܡ ܩܡܗ، ܫܩܠ ܬܘܠܐ ܕܚܘܪܙܝܐ ܘܒܪܬ ܬܡܐ. الله، الله، يسلم هالصوت، يسلم هالصوت، ܒܣܝܡܐ ܪܒܐ. ܒܣܝܡܐ، ܒܣܝܡܐ. ܪܘܡܝܘ، ܩܠܘܟ ܡܓܕ ܡܪܘܝܢܐ ܝܠܗ، ܒܣܝܡܐ ܝܠܗ، ܣܘܕܢܐ ܝܠܗ، ܝܠܗ ܚܕ combination ܒܪܚܫܐ ܫܦܝܪܐ، ܠܐ ܝܕܥܢ، ܝܥܢܝ ܨܠܡܢܝܬܘܟ، ܚܒܪܢܐ ܕܝܘܟ، ܐܘܪܚܐ ܕܙܡܪܐ ܕܝܘܟ، ܝܢܐ ܪܒܐ ܪܗܬ، ܝܢܐ ܪܒܐ ܪܗܬ، ܘܐܗܐ ܡܢܕܝ ܫܪܪܐ ܩܕ ܡܕܟܪܚ ܠܗ. ܪܘܡܝܘ، ܗܕܝܐ ܕܝܪܚ ܠܡܪܝܡ ܩܕ ܒܩܪܐ ܒܘܩܪܐ، ܐܝܢܐ ܡܓܕ ܐܝܬ ܠܝ ܚܕ ܒܘܩܪܐ ܚܪܬܐ ܒܘܬ ܪܘܐ، ܐܝܡܢ ܚܪܬܐ ܒܘܫ ܩܠܘܟ ܒܬ ܫܚܢ، ܘܕܝܪܚ ܗܡܙܡܚ ܒܘܬ ܕܝܗ. ܡܪܝܡ ܦܩܕ. ܒܣܝܡܐ، ܒܣܝܡܐ ܥܕܝܠ. ܗܠܒܬ ܡܢ ܩܕܡ ܒܩܪܢ ܒܘܩܪܝ ܡܢ ܥܙܝܙܐ ܪܘܡܝܘ، ܒܥܝܢ ܛܥܢܢ ܡܢܬܐ ܡܢ ܪܦܝ ܡܢ Otter Networks ܡܢ ܡܕܝܢܬܐ ܕܐܪܝܙܘܢܐ، ܩܕ ܐܢܝ ܗܘܝܢܐ ܗܝܪܢܐ ܐܕܝܘܡ. ܪܘܡܝܘ ܝܠܗ ܓܘ ܣܬܘܕܝܘ ܕܝܗ، ܗܘܝܬܘܢ ܒܣܝܡ̈ܐ ܩܐ ܗܝܪܬܘܟܘܢ، ܘܡܝܩܪܐ ܪܦܝ ܪܒܐ ܚܕܝ ܠܢ ܐܕܝܘܡ ܚܙܐ ܠܢ ܩܬܘܟ ܥܠ ܫܫܬܐ ܙܐ. ܘܚܕ ܡܢܕܝ ܪܒܐ ܫܦܝܪܐ ܡܘܕܟܪܗ، ܐܡܝܪܗ ܩܕ ܐܚܢܢ ܝܘܚ Assyrian Media Family، ܘܓܪܓ ܗܝܪܚ ܩܐ ܐܘܕܠܐ. ܪܦܝ، ܗܘܝܬ ܪܒܐ ܒܣܝܡܐ، ܪܒܐ ܫܦܝܪܐ ܚܒܪܐ ܐܡܝܪܘܟ، ܘܒܚܕܝܐ ܝܘܚ ܩܕ ܐܕܝܘܡ ܝܘܬ ܥܡܢ ܓܘ background ܡܐܟ ܡܝܩܪܐ ܦܪܕܪܝܟ ܕܘܡܢ. ܥܙܝܙܐ ܪܘܡܝܘ، ܕܘܠܗ ܒܫܡܥܐ ܩܠܐ ܗܣܐ ܡܪܝܡ. ܐܕܝܘܡ ܩܐ ܓܗܐ ܩܕܡܝܬܐ ܐܗܐ ܐܝܩܪܐ. ܡܪܝܡ. ܐܚܟܝ ܠܐ ܡܢܫܝܚ ܡܝܩܪܐ ܢܝܢܘܣ ܡܠܟܝ ܐܢܐ، ܣܒܒ ܝܘܡ ܬܘܪܐ ܐܢܐ ܗܡܙܘܡܚ ܗܘܐ، ܝܗܒܚ ܗܘܐ ܫܩܠܚ ܗܘܐ، ܚܪܬܐ ܐܕܝܘܡ ܡܢ ܪܦܝ ܝܪܘ، ܩܐ ܒܘܬ ܗܕܟ ܬܪܘܢܬܝ ܗܘܝܬܘܢ ܪܒܐ ܒܣܝܡܐ ܩܐ ܗܝܪܬܘܟܘܢ ܠܪܘܡܝܘ ܩܕ ܦܠܛ ܗܘܐ ܥܠ ܫܫܬܐ ܥܡܢ. ܦܩܕ ܡܪܝܡ ܡܚܠܝܬܐ. ܕܘܙ، ܗܘܝܬܘܢ ܬܪܘܢܬܘܟܘܢ ܒܣܝܡܐ. ܗܠܒܬ، ܥܙܝܙܐ ܪܘܡܝܘ، ܐܬܢ ܚܕܐ ܒܥܝܬ ܦܪܣܬܐ. ܐܝܩܪܐ ܝܠܗ ܩܬܢ ܐܗܐ ܩܐ ܓܗܐ ܩܕܡܝܬܐ ܐܕܝܘܡ ܒܬ ܡܚܙܚ ܠܗ ܠܐܟܐ ܘܗܘܕܪܘܟ ܩܕ ܡܚܙܚ ܠܗ ܘܡܫܡܥܚ ܠܗ ܩܐ ܓܫܩܢ̈ܐ ܕܝܢܐ ܥܡܢ ܓܘ ܕܐܗܐ ܚܘܪܙܐ. ܐܝܢܐ ܡܢ ܩܕܡ ܐܙܠܚ ܫܡܥܚ ܠܗ ܒܥܝܢ ܚܕܟܡܐ ܝܗܒܬ ܢܘܗܪܐ ܒܘܬ ܚܒܪ̈ܢܐ، ܒܘܬ ܩܝܢܬ̈ܐ ܘarrangement ܘܫܪܟܐ، ܘܚܪܬܐ ܒܬ ܐܙܠܚ ܘܒܬ ܫܡܥܚ ܠܗ ܐܗܐ ܙܡܪܬܐ. ܦܩܕ. ܒܠܐ ܐܝ ܙܡܪܬܐ ܗܘܝܬܐ ܝܠܗ ܚܒܪܢܐ ܕܝܢ ܫܡܝܥܐ ܐܢܐ ܡܢ ܦܢܐ ܥܙܝܙܬܐ، ܦܢܐ ܟܟܘ ܝܠܗ ܓܘ ܢܡܣܐ ܒܚܫܒܢ ܗܕܝܐ. ܐܚܟܝ ܐܢܐ ܚܙܝܐ ܗܘܐ ܠܝ ܓܘ ܓܪܡܢ ܐܝܬ ܗܘܐ ܠܝ ܚܠܘܠܐ ܬܡܐ، ܒܬܪ ܨܠܝ ܡܢ stage ܒܙܡܪܐ ܗܘܐ ܙܡܪܬܐ ܐܝܢ ܒܙܡܪܐ ܗܘܐ. ܐܡܝܪܝ ܩܬܘ ܐܢܐ ܐܝ ܙܡܪܬܐ ܪܒܐ ܒܠܚܡܐ ܝܠܗ ܘܙܡܘܪܐ ܐܬܢ ܪܒܐ ܙܢܬܐ ܝܠܗ. ܐܚܟܝ ܐܢ ܠܐ ܝܘܬ ܡܚܘܒܐ ܥܒܕܬ ܠܗ CD ܒܙܡܪܬ ܠܗ، ܐܢܐ ܡܚܘܒܐ ܝܘܢ ܙܡܪܬܐ ܐܘ ܗܘܙ ܪܒܐ ܣܘܕܢܐ ܝܠܗ ܒܥܝܢ ܐܢܐ ܙܡܪܢ ܠܗ. ܗܠܒܬ ܐܝ ܙܡܪܐ ܘܚܒܪܢܐ ܒܪܬܐ ܩܐ ܐܘܪܙܐ، ܐܚܟܝ ܐܢܐ ܫܩܠ ܠܝ ܡܢ ܐܘ ܗܘܙ ܘܕܝܪܝ ܐܘܪܙܐ ܙܡܪܐ ܩܐ ܒܪܬܐ. ܚܒܪܢܐ ܝܠܗ ܕܦܢܐ ܥܙܝܙܬܐ، ܗܘܙܐ ܝܠܗ ܚܬܢܝ ܥܙܝܙܐ دكتور سميح برشم ܡܢ ܫܝܟܓܘ، ܘmusic ܕܝܗ ܗܘܝܬܐ ܝܠܗ arrange ܝܠܗ ܡܢ ܚܒܪܐ ܥܙܝܙܐ ܘܐܚܘܢܝ ܥܙܝܙܐ ܝܠܗ ܢܝܢܘܣ ܦܛܪܘܣ ܡܢ ܡܘܕܣܬܘ. ܒܣܝܡܐ، ܒܣܝܡܐ. ܢܝܢܘܣ ܦܛܪܘܣ ܗܠܒܬ، ܐܘܢ ܝܠܗ ܪܒܐ ܗܘܝܪܢ ܝܠܗ ܓܘ ܕܥܒܪ ܓܘ ܝܘܕܥܐ ܕܫܡܝܪܡ ܒܚܕܟܡܐ ܚܘܪܙܐ. ܢܝܢܘܣ، ܩܐ ܕܝܘܟ ܒܕܪܝܚ ܫܠܡܐ، ܐܬܢ ܕܡܓܕ ܝܘܬ ܚܒܪܐ ܥܙܝܙܐ، ܗܘܝܬ ܒܣܝܡܐ ܩܐ ܟܠ ܗܝܪܬܘܟ. ܒܚܕܝܐ ܝܘܢ ܩܕ ܪܘܡܝܘ ܙܐ ܩܐ ܕܝܘܟ ܡܘܕܟܪܗ. ܡܝܩܪܐ ܦܪܕܪܝܟ، ܐܢ ܗܙܪ ܝܘܬ، ܐܙܠܚ ܡܫܡܥܚ ܠܗ ܠܐܗܐ ܙܡܪܬܐ ܘܕܥܪܚ ܘܡܟܡܠܚ ܬܦܩܬܢ. ܕܝܠܗ ܒܥܝܢܐ ܟܘܡܐ، ܝܘܡܐ ܕܚܙܝܐ ܠܝ ܒܙܘܡܐ، ܚܪܫܬܐ ܝܠܗ ܒܥܝܢܐ ܟܘܡܐ. ܫܝܩܐ ܝܘܢ ܘܠܝܬ ܠܝ ܠܘܡܐ، ܘܪܘܐ ܒܝܢ ܡܠܚܘܡܐ. ܫܝܩܐ ܝܘܢ ܘܠܝܬ ܠܝ ܠܘܡܐ، ܘܪܘܐ ܒܝܢ ܡܠܚܘܡܐ، ܘܪܘܐ ܒܝܢ ܡܠܚܘܡܐ. ܐܟ ܘܝܠܝ ܘܝܠܝ ܘܝܠܝ، ܒܢܘܪܐ ܕܚܘܒܐ ܡܕܘܪܕܐ ܠܝ. ܐܟ ܘܝܠܝ ܘܝܠܝ ܘܝܠܝ، ܪܫ ܓܘܡܪܐ ܥܒܪܐ ܠܝܠܝ. ܚܡܬܐ ܝܠܗ ܘܠܝܬ ܠܗ ܚܘܪܐ، ܘܡܐܟ ܫܡܫܐ ܙܪܩܐ ܠܛܘܪܐ. ܚܡܬܐ ܝܠܗ ܘܠܝܬ ܠܗ ܚܘܪܐ، ܡܐܟ ܫܡܫܐ ܙܪܩܐ ܠܛܘܪܐ. ܓܒܝܢܐ ܘܓܝܪܬܐ ܠܦܦܐ، ܩܛܝܠܬܐ ܝܠܗ ܒܐܠܦ̈ܐ ܕܓܘܪ̈ܐ. ܓܒܝܢܐ ܘܓܝܪܬܐ ܠܦܦܐ، ܩܛܝܠܬܐ ܝܠܗ ܒܐܠܦ̈ܐ ܕܓܘܪ̈ܐ، ܩܛܝܠܬܐ ܝܠܗ ܒܐܠܦ̈ܐ ܕܓܘܪ̈ܐ. ܐܟ ܘܝܠܝ ܘܝܠܝ ܘܝܠܝ، ܡܐܟ ܕܐܢ ܥܝܢ̈ܐ ܠܐ ܚܙܐ ܠܝ. ܐܟ ܘܝܠܝ ܘܝܠܝ ܘܝܠܝ، ܠܡܨܝܐ ܕܡܚܐ ܠܝܠܝ. ܐܪܝܐ ܝܗܘܐ ܡܠܟܐ ܠܡܝܫܐ، ܠܐܠܦ̈ܐ ܕܠܒܒ̈ܐ ܕܝܫܐ. ܐܪܝܐ ܝܗܘܐ ܡܠܟܐ ܠܡܝܫܐ، ܐܠܦ̈ܐ ܕܠܒܒ̈ܐ ܕܝܫܐ. ܚܕ ܝܘܢܐ ܙܥܘܪܬܐ ܘܚܠܝܫܐ، ܠܒܝ ܒܛܘܦܢܐ ܚܝܫܐ. ܚܕ ܝܘܢܐ ܙܥܘܪܬܐ ܘܚܠܝܫܐ، ܠܒܝ ܒܛܘܦܢܐ ܚܝܫܐ، ܠܒܝ ܒܛܘܦܢܐ ܚܝܫܐ. ܐܟ ܘܝܠܝ ܘܝܠܝ ܘܝܠܝ، ܓܘ ܝܡܐ ܕܚܘܒܐ ܕܒܝܠܝ. ܐܟ ܘܝܠܝ ܘܝܠܝ ܘܝܠܝ، ܫܒܘܩ ܡܢܗ ܠܐ ܦܪܩܝ ܠܝ. ܐܟ ܘܝܠܝ ܘܝܠܝ ܘܝܠܝ. ܒܪܝܟܬܐ ܗܘܝܐ ܙܡܪܬܐ ܚܕܬܐ ܕܝܘܟ، ܘܗܘܬ ܪܒܐ ܒܣܝܡܐ ܡܝܩܪܐ ܪܘܡܝܘ ܩܕ ܐܗܐ ܙܡܪܬܐ ܒܬ ܦܝܫܐ ܡܘܚܙܝܬܐ ܓܗܐ ܩܕܡܝܬܐ ܠܐܟܐ ܓܘ ܐܝܕܥܐ ܕܫܡܥܝܪܢ ܘܦܪܝܫܐܝܬ ܓܘ ܚܘܪܙܐ ܕܝܢ ܩܐ ܪܡܫܢ ܩܐ ܐܕܝܘܡ. ܡܪܝܡ ܦܩܕ. ܥܙܝܙܐ ܪܘܡܝܘ، ܒܕܝܪܢ ܥܠ، ܝܥܢܝ، ܙܡܪܐ ܕܪܘܐ. ܝܠܗ ܚܕ ܬܓܡܐ ܕܙܡܪܐ ܩܕ ܝܠܗ ܪܒܐ ܦܪܝܫܐ، ܠܐ ܟܠ ܚܕ ܦܪܨܘܦܐ ܡܨܐ ܙܡܪ ܠܗ. ܐܘܦܢ ܓܪܘܣܬ ܓܘ ܚܕܐ ܒܝܬܘܬܐ ܩܕ ܛܘܦܣܐ ܣܒܘܢܘܟ ܗܘܐ ܠܗ ܒܙܡܪܐ ܪܘܐ ܘܝܠܝܦܐ ܕܡܢܗ، ܒܠܟܐ ܚܕܟܡܐ ܦܪ̈ܨܘܦܐ ܠܐ ܡܨܝ ܝܠܦܝ ܠܗ ܐܗܐ. ܡܘܕܝ ܕܝܠܝܬ̈ܐ ܩܐܠܘܟ ܓܪܓ ܗܘܝ ܠܗ ܩܕ ܡܨܬ ܙܡܪܬ ܙܡܪܐ ܕܪܘܐ؟ ܙܡܪܐ ܕܪܘܐ ܡܚܙܝ ܡܐ ܪܒܐ ܙܚܡܬ ܝܠܗ ܚܕ ܐܢܫܐ ܝܠܦ ܠܗ. ܐܠܐ ܗܘ ܕܥܒܝܪܐ ܓܘܗ ܡܣܐܠܘܬܐ ܘܚܫܡܝܐ ܘܩܝܡܐ ܡܢܗ ܠܐ ܡܨܐ ܙܡܪܬ ܠܗ، ܪܒܐ ܙܚܡܬ ܝܠܗ. ܣܒܒ ܐܘܐ ܝܠܗ ܚܕ ܦܨܠܐ ܕܙܡܪܐ ܠܝܬ ܠܗ ܣܟܝܠ، ܠܝܬ ܠܗ ܚܕ طبقة ܕܡܨܬ ܙܡܪܬ ܠܗ. ܓܪܓ ܝܠܦܬ ܠܗ ܥܒܕ practice ܒܝܗ ܪܒܐ. ܗܘ ܕܩܝܡܐ ܡܢܗ ܩܕ ܥܒܕܬ ܠܗ ܗܘ ܫܘܠܐ. ܝܥܢܝ ܝܠܦܬ ܙܡܪܬܐ ܐܚܪܬܐ ܡܨܬ ܙܡܪܬ ܠܗ. ܐܚܟܝ ܓܪܓ ܗܘܬ ܩܝܡܐ ܡܢܗ، ܩܝܡܐ ܓܘ ܕܗܝ ܢܩܒܝ ܩܕ ܗܘܐ ܩܠܘܟ ܬܝܪܝܢܐ، ܕܢܓܘܟ ܓܪܓ ܗܘܐ ܬܝܪܝܢܐ. ܐܢ ܕܢܓܘܟ ܩܠܘܟ ܠܐ ܗܘܐ ܬܝܪܝܢܐ ܙܚܡܬ ܝܠܗ. ܟܠ ܟܬܒܐ ܡܨܐ ܟܬܒ ܙܡܪܬܐ ܬܝܪܝܢܐ، ܡܨܐ ܟܬܒ ܠܗ ܬܝܪܝܢܐ. ܐܝܢܐ ܐܢ ܕܢܓܘܟ ܠܐ ܗܘܐ ܬܝܪܝܢܐ ܪܒܐ ܙܚܡܬ ܝܠܗ. ܘܗܠ ܗܕܟ ܐܘܦ ܪܘܝ ܐܢ ܗܘܐ ܕܢܓܘܟ ܛܝܪܢ ܠܐ ܡܨܬ ܙܡܪܬ ܠܗ. ܓܪܓ ܗܘܐ ܕܢܓܘܟ ܩܝܡܐ، ܥܒܝܪܐ ܓܘ ܩܝܡܐ ܡܢ ܙܡܪ̈ܝܬܐ ܩܕ ܡܨܬ ܙܡܪܬ ܠܗ ܐܘܐ ܙܡܪܬܐ، ܣܒܒ ܐܘܐ ܙܡܪܬܐ، ܐܝܐ ܙܡܪܬܐ ܠܝܬ ܠܗ scale، ܠܐ ܡܨܬ ܥܒܕܬ ܠܗ scale. ܡܢ ܗܕܟ ܝܠܗ ܪܒܐ ܙܚܡܬ، ܓܪܓ ܝܠܦܬ ܠܗ ܪܒܐ، practice ܥܒܕܬ ܪܒܐ ܥܠܗ. ܘܐܢܐ ܟܝܚܢ ܕܝܢ ܝܠܦܬ ܥܠܗ. ܚܕ ܡܢܕܝ ܐܚܪܢܐ ܡܕܥܢ ܥܙܝܙܬܐ ܡܪܝܡ. ܪܘܝ ܝܠܗ ܪܒܐ ܪܢܓܐ ܐܝܬ ܠܗ ܪܘܝ، ܠܐ ܝܠܗ ܚܕ ܪܢܓܐ ܒܣ. ܐܝܬ ܠܗ ܣܘܪܝܐ ܙܡܪ ܠܗ ܚܕ ܬܚܡܐ، ܚܕ ܦܨܠܐ ܐܚܪܢܐ ܡܢ شمال عراق. شمال عراق ܙܡܪ ܪܒܐ ܐܢ ܕܝܠܗ ܚܝܐ ܓܘ ܒܓܕܕ ܘܕܘܟܢ̈ܐ ܐܚܪ̈ܢܐ. ܐܝܓܗ ܐܢܐ ܐܝ ܪܘܝ ܕܝܢ ܝܠܝܦܐ ܐܢܐ، ܝܠܗ ܛܝܪܐ ܠܝܫܐ. ܘܫܡܐ ܕܐܘܐ ܙܡܪܐ ܕܝܠܝܦܐ ܡܢܗ ܝܠܗ ܓܝܘܪܓܝܣ ܣܠܡܘ. ܐܝܬܢ ܦܨܠܐ ܦܨܠܐ، ܐܝܬܢ ܓܦܝ، ܓܒܘܝ، ܐܝܐ ܛܝܪܐ ܠܝܫܐ ܐܢܐ ܝܠܝܦܢ ܐܬܝ ܕܝܢ ܐܢܐ ܙܡܪܗ، ܝܠܗ ܪܘܝ ܛܝܪܐ ܠܝܫܐ. ܐܢܐ ܐܝܢ ܝܠܝܦܐ. ܡܝܩܪܐ ܪܘܡܝܘ، ܐܝܡܢ ܗܡܙܘܡܐ ܝܘܚ ܐܚܢܢ ܒܘܬ ܪܘܝ، ܐܝܬܢ ܚܒܪ̈ܢܐ ܒܠܟܐ ܐܚܢܢ ܠܐ ܝܘܚ ܦܪܡܘܝܐ، ܐܝܢܐ ܟܡܐ ܝܠܗ ܐܢܢܩܝܬܐ ܩܕ ܙܡܪܐ ܓܪܓ ܝܕܥ ܠܗܘܢ ܐܢܐ ܚܒܪ̈ܢܐ ܩܕ ܙܡܪ ܠܗܘܢ. So ܐܝܡܢ ܐܢܬ ܒܙܡܪܐ ܝܘܬ ܥܠ ܪܘܝ، ܦܪܡܘܝܐ ܝܘܬ ܟܠ ܚܒܪܐ ܒܐܡܪܐ ܝܘܬ؟ ܡܪܐ ܚܡܬܐ ܝܠܗ ܘܠܝܬ ܠܗ ܚܘܪܐ، ܘܡܚ ܫܡܫܐ ܙܪܩܐ ܠܛܘܪܐ ܡܦܪܕܐ ܫܢܬܐ ܕܡܩܘܠܐ. ܡܪܐ ܓܘ ܛܘܪܐ ܫܡܥ ܠܝ ܩܠܐ، ܘܐܝܕܐ ܐܠܝ ܫܝܫܠܐ ܘܟܠܝܦܘܟ ܕܚܙܝܢ ܡܠܐ. ܡܪܐ ܚܕ ܝܘܡܐ ܒܠܝܠܐ ܫܝܠܐ، ܕܡܝܟܬܐ ܘܦܬܝ ܡܓܘܠܝܠܐ، ܟܦܠܐ ܘܢܫܩ ܠܝ ܒܣܡܒܝܠܐ. ܡܪܐ ܓܘ ܒܕܠܐ ܩܛܝܬܐ ܢܝܬܐ، ܬܪܥܐ ܦܬܝܚ ܠܗ ܒܨܢܝܬܐ، ܢܫܝܩܢܗ ܘܐܢܐ ܛܠܝܬܐ. ܡܪܐ ܒܣܝܡ ܙܘܡܐ ܘܙܘܙܢܐ، ܟܘܬܬܐ ܡܬܡܐ ܡܬܢܐ ܘܫܕ ܠܗ ܦܝܫܐ ܪܝܚܢܐ. ܡܪܐ ܕܪܗܝܘܡܐ ܬܘܒܠܐ، ܘܡܬܦܬ ܚܒܪܘܬܐ ܕܩܕܠܐ، ܬܠܓܬ ܒܪܘܪܝ ܒܠܐ. ܘܐܢ ܝܠܗ ܚܡܬܐ ܪܒܐ، ܐܢ ܝܠܗ ܚܡܬܐ ܪܒܐ، ܓܢܐ ܠܐ ܫܬܘ ܪܒܐ، ܚܒܪܬܝ ܗܘܐ ܡܒܝܫܐ ܕܒܒܐ. الله، الله، الله. ܐܝܢܐ ܕܝܢ ܒܥܝܚ ܫܡܥܚ ܠܗ ܒܪܘܝ ܕܐܟܝ ܒܙܡܪܬ ܠܗ ܩܐ ܕܝܢ. ܗܝ ܒܣܝܡ ܙܘܡܐ ܘܙܘܙܢܐ، ܐܝܢܐ ܟܘܬܬܐ ܘܒܠܐ، ܟܘܬܬܐ ܡܬܡܐ، ܗܝ ܡܬܢܐ. ܘܫܕ ܠܗ ܦܝܫܚ ܒܣܡܐ ܓܢܘܟ، ܒܣܡܐ ܓܢܘܟ، ܡܓܕ ܟܝܒܘ، ܟܝܒܘ، ܟܝܒܘ. ܐܢܐ ܐܝܬ ܗܘܐ ܠܝ ܕܒܘܢܓܐ ܗܕܝܐ ܓܪܓ ܡܚܢ ܗܘܐ ܩܘܪܡܐ، ܗܐ. ܐܝܢܐ ܒܣܡܐ ܓܢܘܟ، ܒܣܡܐ ܓܢܘܟ. ܐܘܪܝܘ ܡܢ ܒܝܬ. ܒܣܝܡܐ، ܒܣܝܡܐ ܝܐ ܒܣܡܐ ܓܢܘܟ. ܒܣܡܐ ܓܢܘܟ. ܪܘܡܝܘ، ܗܕܝܐ ܝܥܢܝ ܪܒܐ ܐܢܫ̈ܐ، ܐܢܐ ܕܦܪ̈ܓܢܐ ܗܕܝܐ comments ܕܝܗ ܪܒܐ ܫܦܝܪܐ ܝܢܐ، ܐܢ ܝܢܐ ܒܚܩܪܐ ܒܩܠܘܟ ܝܢ ܒܪܘܝܐ ܕܝܘܟ، ܝܢ ܒܐܡܪܐ ܝܢܐ ܟܝܒܘ، ܒܪܘܟܐ ܝܢܐ ܫܢܬܐ ܚܕܬܐ، ܒܪܘܟܐ ܝܢܐ ܫܢܬܐ ܕܝܢ ܚܕܬܐ. ܡܓܕ ܐܚܢܢ ܡܛܝܐ ܠܢ ܡܢܬܐ ܡܢܘܟܘܢ ܟܠܘܟܘܢ، ܠܐ ܡܨܚ ܫܩܠܚ ܒܠܟܐ ܐܢܐ ܟܠܗ comments ܩܪܚ ܠܗܘܢ، ܐܝܢܐ ܒܝܠ ܥܕܢܐ ܘܥܕܢܐ ܐܢܐ ܓܫܘܩܢ ܒܚܙܝܐ ܝܘܢ ܐܢ ܒܟܬܒܐ ܝܢܐ ܐܢ ܐܝܬܢ ܒܘܩܪ̈ܐ. ܚܕ ܒܘܩܪܐ ܐܢܢܩܝܐ ܝܠܗ ܩܕ ܟܡܐ ܝܠܗ ܣܙܓܪܬܐ ܗܘܝܐ ܝܠܗ ܡܢ ܐܡܢܐ ܘܩܠܡܐ ܕܟܬܒܐ. ܐܕܝܘܡ ܪܘܡܝܘ ܚܘܫܒܐ، ܐܢܬ ܡܢ ܡܢܝ ܫܩܠܬ ܘܡܢ ܡܢܝ ܫܩܝܠܬ ܘܩܡܘ ܒܬ ܫܩܠܬ ܡܢ ܕܐܢܐ ܐܢܫ̈ܐ ܫܥܝܪ̈ܐ، ܟܬܒ̈ܐ، ܡܚܘܪ̈ܐ؟ ܐܝܬ ܠܝ ܐܝܩܪܐ ܒܟܠܗ ܕܐܢܐ ܕܝܢܐ ܟܬܝܒܐ ܙܡܪ̈ܝܬܐ ܕܝܝ، ܐܚܟܝ ܝܕܥܚ ܐܝܟ ܕܝܢܐ ܗܕܝܐ ܫܘܪܝܐ ܥܒܕܐ CD ܩܐ ܙܡܪܐ، ܐܝܟ ܕܝܠܗ ܚܕ ܫܥܝܪܐ ܟܬܒܝ ܚܕ ܙܡܪܬܐ ܘܒܥܝ ܫܚܠܦܢ ܚܕܟܡܐ ܡܢܗ، ܝܥܢܝ ܚܕܟܡܐ ܠܐ ܪܒܐ، ܗܠܒܬ ܙܡܪܬܐ ܕܗܘ ܝܠܗ، ܚܒܪ̈ܢܐ ܕܗܘ ܝܠܗ، ܐܚܟܝ ܕܝܠܗ ܒܐܬܝܐ ܩܕ ܫܚܠܦܢ ܚܕܟܡܐ، ܓܪܓ ܩܪܬ ܠܗ ܩܐ ܕܗܘ ܫܥܝܪܐ ܩܕ ܐܡܪܬ ܠܗ ܝܐ ܒܒܐ ܐܝܐ ܗܕܟܐ ܡܨܢ ܥܒܕܢ، ܐܘܐ ܚܒܪܐ ܡܨܢ ܫܚܠܦܢ ܠܗ ܡܬܢ ܠܗ، ܩܕ ܠܐ ܗܘܐ سوء تفاهم ܐܝܟ ܕܐܡܪܝ ܒܝܠܗ ܒܝܠܢܐ. ܐܚܟܝ ܐܝܩܪܐ ܝܠܗ ܩܐܠܝ، ܐܢܐ ܦܠܝܚܢ ܡܢ ܡܝܩܪܐ ܐܡܝܪ ܝܘܢܢ ܥܙܝܙܐ، ܦܠܝܚܢ ܡܢ ܡܝܩܪܐ ܡܩܨܘܕ ܐܚܘܢܐ ܥܙܝܙܐ ܩܐܠܝ، ܕܝܠܗ ܗܝܪܝ ܪܒܐ، ܡܩܨܘܕ ܡܢ ܫܝܟܓܘ، ܦܠܝܚܐ ܡܢ ܘܝܠܝܡ ܕܢܚܐ، ܙܡܪܬܐ ܕܚܠܘܟ ܘܪܙܐ ܡܢ ܘܝܠܝܡ ܕܢܚܐ طويل ܓܘ ܦܪܢܣܐ، ܘܓܪܘܒܢ ܦܠܚܢ ܐܘܦ ܐܢ ܪܒܐ ܡܚܒܢ ܩܕ ܦܠܚܢ ܐܢܐ ܘܕܘܕܘ ܥܙܝܙܐ. ܪܒܐ ܡܚܘܒܢ ܐܘ ܡܢܕܝ، ܪܒܐ. ܘܒܫܩܠܢ ܙܡܪ̈ܬܐ ܡܢ ܐܝܩܪܐ ܝܠܗ ܩܐܠܝ ܩܕ ܐܢܐ ܩܕ ܫܩܠܢ ܡܢ ܥܙܝܙܐ ܕܘܕܘ. ܐܢ ܡܪܝܐ ܡܢܕܝ. ܡܝܩܪܐ ܪܘܡܝܘ، ܡܘ ܛܒܬ ܐܢܬ ܐܝܡܢ ܒܥܝܬ ܡܨܝܬ ܚܕܐ ܙܡܪܬܐ ܚܕܬܐ، ܡܘ ܒܬ ܛܒܬ ܡܢ ܓܒܐ ܕܚܒܪ̈ܢܐ ܝܢ ܡܢ ܡܠܘܐܐ، subject ܕܝܗ؟ ܕܐܟܝ ܦܪܫܬ ܠܗ، ܝܥܢܝ ܠܐ ܦܪܫܬ ܙܡܪܬܐ because ܐܢܬ ܒܥܝܬ ܙܡܪܬ، ܐܝܢܐ ܥܠ ܡܘܕܝ ܛܒܘܝܬ ܒܕܐܗܐ ܙܡܪܬܐ ܩܡ ܙܡܪܬ ܠܗ؟ ܝܥܢܝ ܗܠܒܬ ܦܪ̈ܝܫܐ ܦܪ̈ܝܫܐ ܡܢܕܝܢ̈ܐ ܐܝܬܢ، ܝܥܢܝ ܐܝܬ ܗܘܐ ܚܕܐ ܩܨܬ ܐܢܐ ܬܝܒܚ ܗܘܐ ܐܢܐ ܘܡܩܨܘܕ، ܘܠܘ ܚܕܟܡܐ ܡܪܝܚܢܐ ܕܝܠܗ ܥܙܝܙܐ. ܐܢܐ ܘܡܩܨܘܕ ܬܝܒܚ ܗܘܐ ܟܣܢ ܓܘ ܒܝܬܐ، ܫܬܝܚ ܗܘܐ ܓܘ ܒܝܬܐ، ܐܡܝܪܝ ܩܐܠܝ ܐܝܬ ܚܕܐ ܩܨܬ ܠܒܠܝ، ܚܙܘ ܡܘ ܬܚܡܘܢܐ ܬܚܡܢܬܘܟ ܐܢܬ. ܐܡܝܪܗ ܡܘ ܝܠܗ ܩܨܬ، ܡܘ ܝܠܗ ܗܝ ܩܨܬ ܕܐܢܬ ܬܚܡܘܢܐ ܒܣ؟ ܐܡܝܪܝ ܩܐܠܗ ܚܕ ܒܪܬܐ ܐܘܪܙܐ ܓܘ ܚܕ ܕܘܟܬܐ ܝܠܗ، ܓܘ ܚܕ، ܡܐܟ ܕܐܡܪܚ مثلا ܓܘ ܚܕ منطقة، ܓܘ ܚܕ ܡܕܝܢܬܐ، ܫܒܒ̈ܐ ܝܢܐ. ܐܝ ܓܫܩܝ ܒܐܘܚܕܕܐ ܪܒܐ، ܓܫܩܝ ܒܐܘܚܕܕܐ، ܗܝܟ ܚܕ ܠܐ ܐܡܝܪܗ ܚܕ ܩܐ ܕܗܘ ܐܚܪܢܐ ܐܢܐ ܒܥܝܢܟ ܝܢ ܐܢܐ ܒܥܝܢ ܠܘܟ. ܐܢܐ ܒܪܚܩܐ ܝܢܐ ܡܐܘܚܕܕܐ. ܬܦܩܐ ܝܢܐ ܒܬܪ ܟܡܐ ܫܢ̈ܐ ܝܢܐ ܐܢܝ ܓܒܝܪ̈ܐ. ܐܝܓܗ ܗܝ ܥܕܢܐ ܬܡܪܐ ܝܢܐ ܩܐ ܐܘܚܕܕܐ إنه ܐܚܢܢ ܕܝܘܚ ܗܘܐ ܙܥܘܪ̈ܐ، ܐܝ ܡܚܒܢ ܗܘܐ ܠܘܟ ܐܘܦ ܐܝ ܡܪܐ ܡܚܒܢ ܗܘܐ ܠܘܟ، ܐܚܟܝ ܗܕܝܐ ܡܐܟ ܕܐܡܪܝ too late ܝܠܗ، ܠܐ ܡܨܚ ܡܛܚ. ܗܡܢܬ ܒܪܘܒܥ ܣܥܬ ܝܘܚ ܫܬܝܐ ܟܐܝ، ܟܬܒ ܠܗ ܚܕܐ ܙܡܪܬܐ ܩܐܠܝ ܡܩܨܘܕ ܪܒܐ ܙܘܢܬܐ. ܪܒܐ ܪܒܐ ܙܘܢܬܐ. ܘܟܬܝܒܐ ܠܗ ܦܪܩ ܠܝ ܓܘܫܩ ܠܗ ܒܝܗ، ܐܡܝܪܗ ܐܢܫܐ، ܐܡܝܪܗ أهم شي ܩܐ ܫܥܝܪܐ ܟܡܐ ܕܐܡܪܬ ܠܗ، ܐܢ ܐܡܪܬ ܩܨܬ ܕܡܘ ܝܠܗ ܒܘܫ ܐܘܢ ܝܕܥ ܡܘܕܝ ܟܬܒ. ܐܢ ܐܡܪܬ ܠܗ ܡܘܕܝ ܩܨܬ، ܡܘܕܝ subject ܐܝܬ ܓܘ ܚܝܠܘܟ ܒܥܝܬ ܥܒܕܬ ܠܗ، ܘܐܡܪܬ ܠܗ ܩܐܠܝ ܕܐܟܝ ܝܠܗ، ܒܘܫ ܣܢܝܐ ܒܬ ܗܘܝ ܩܐܠܟ ܩܕ ܟܬܒ ܠܗ ܙܡܪܬܐ. ܡܪܘܟ 10 دقايق، ܪܘܒܥ ܣܥܬ ܕܒܩ ܠܗ ܚܕܐ ܙܡܪܬܐ ܪܒܐ ܫܦܝܪܬܐ، ܟܬܒ ܠܗ ܩܐܕܝ ܪܒܐ ܫܦܝܪܬܐ. ܗܡܘܢܐ ܝܘܢ ܩܕ ܚܒܪ̈ܢܐ ܗܕܝܐ ܒܐܬܝܐ ܝܢܐ ܠܒܠܘܟ. ܐܡܪܐ ܝܠܗ ܚܘܒܟ ܩܬܝ ܦܝܫܐ ܫܪܝܐ. ܚܘܒܟ ܩܬܝ ܒܚܫܟܐ ܕܠܝܠܝ ܕܐܝܡ ܠܗܝܐ. ܡܒܪܙ ܕܡܥ̈ܐ ܡܢ ܥܝܢܝ ܓܪܝܐ، ܕܝܗܘܐ ܕܪܚܩܐ ܡܢܝ ܚܝܐ. ܐܡܪܐ ܐܝܟ ܙܒܢܐ ܕܩܡ ܦܪܫ ܠܢ، ܓܘ ܣܝܒܘܬܢ ܩܡ ܡܬܦܩ ܠܢ. ܠܐ ܝܢܐ ܨܘܡܝܐ ܓܡܪ̈ܐ ܕܚܘܒܢ، ܡܢܕܪܫ ܠܒܚ ܠܗܘܢ ܘܩܡ ܡܩܕ ܠܢ. ܝܥܢܝ، ܠܐ ܝܕܥܢ ܡܘ ܐܡܪ ܒܠܐ، ܠܐ ܝܕܥܢ. ܝܥܢܝ، ܪܒܐ ܫܦܝܪܬܐ، ܪܒܐ ܙܘܢܬܐ، ܪܒܐ. ܝܕܥܬ ܥܙܝܙܐ ܐܕܝܐ ܡܘ ܝܠܗ ܓܘܡܪܐ، ܠܐ؟ ܓܘܡܪܐ. ܗܐ، ܗܐ، ܗܠܒܬ. ܒܝܕܥܬ ܡܘ ܝܠܗ ܓܘܡܪܐ؟ ܐܢܐ ܠܐ ܝܘܢ ܒܝܕܥܝܐ. ܐܝܓܗ ܕܥܒܕܚ barbecue ܥܙܝܙܬܐ ܡܪܝܡ، ܢܘܪܐ ܐܙܠ ܢܘܪܐ ܦܝܫܝ ܓܘܡܪܐ، ܒܣ ܐܢ ܚܕ ܟܘܡܐ ܓܘ ܦܝܫ ܓܘܡܪܐ. ܐܝܓܗ ܦܝܫܐ ܩܕ ܠܘܟ 3، 4 ܣܥܬ̈ܐ، 4، 5 ܣܥܬ̈ܐ، ܒܬ ܐܬܐ ܕܘܬ ܚܕ ܟܘܐ ܥܒܕܬ ܠܗ ܡܢܕܪܫ ܒܠܘ ܚܕ ܓܗܐ ܐܚܪܬܐ. ܐܝܓܗ ܐܡܪ ܠܗ ܐܝܟ ܙܒܢܐ ܕܩܡ ܦܪܫ ܠܢ، ܓܘ ܣܝܒܘܬܢ ܩܡ ܡܬܦܩ ܠܢ، ܠܐ ܝܢܐ ܨܘܡܝܐ ܓܡܪ̈ܐ ܕܚܘܒܢ، ܡܢܕܪܫ ܠܒܚ ܠܗܘܢ ܘܩܡ ܡܩܕ ܠܢ. ܝܥܢܝ، ܗܡܙܡܬܐ ܐܡܪܐ ܒܓܢܗ ܕܐܟܝ ܝܠܗ ܙܡܪܬܐ، ܗܝ ܒܠܐ. ܘܠܐܟܐ ܪܒܐ ܝܠܗ ܐܢܢܩܝܬܐ ܩܕ ܐܝܡܢ شاعر ܝܢ ܟܬܒܐ ܡܢ ܙܡܪܐ، ܣܙܓܘܪܐ ܝܢܐ ܘܦܠܚܐ ܝܢܐ ܥܠ ܚܕ ܢܝܫܐ ܩܕ ܒܪܝܐ ܠܙܡܪܬܐ. ܓܪܓ ܗܘܝܐ ܣܙܓܪܬܐ، ܓܪܓ ܗܘܝܐ ܣܙܓܪܬܐ. ܪܒܐ ܓܗ̈ܐ ܫܕܪܝ ܙܡܪ̈ܝܬܐ ܡܢܕܝܢ̈ܐ، ܗܘܝ ܒܣܝܡ̈ܐ ܟܠܗ شاعري ܐܡܪܝ ܩܐܠܘܟ، ܐܝܐ ܙܡܪܬܐ ܒܫܕܪܢܗ ܩܐܠܘܟ. ܐܝܢܐ ܠܝܬ ܡܚܘܒܐ، ܠܐ ܝܠܗ ܡܢܝ ܓܪܓ ܫܩܠܬ ܠܗ ܡܢܝ، ܫܡܥ ܠܗ ܕܐܟܝ ܒܥܝܬ ܠܗ، ܐܝܢܐ ܠܝܬ ܡܚܘܒܐ، ܗܠܐ ܩܐܠܝ ܒܢܘ ܩܐ ܚܕ ܐܚܪܢܐ ܒܠܟܐ ܡܚܒ ܠܗ. ܐܘܐ تفاهم ܪܒܐ ܐܝܬ ܒܝܠ ܙܡܪܐ ܫܥܝܪܐ ܘܓܪܓ ܗܕܟܐ ܗܘܝܐ. ܩܕ ܠܐ ܦܝܫ ܠܒܐ ܕܐܘܚܕܕܐ، ܩܕ ܠܐ ܦܝܫ ܠܒܐ، ܐܘ ܡܐ ܦܝܫ ܠܒܝ ܝܢ ܚܕ ܡܢܕܝ، ܕܐܡܪ ܫܡܥ ܠܗ، ܐܝܢܐ ܠܝܬ ܡܚܘܒܐ، it's okay، ܒܥܒܕܐ ܚܕ ܙܡܪܬܐ ܐܚܪܬܐ ܐܢܐ. ܘܗܘܝ ܒܣܝܡ̈ܐ ܟܠܗ ܐܢܐ، ܝܥܢܝ ܐܢܐ ܚܕ ܒܓܢܝ ܪܒܐ ܡܚܒܢ، ܐܢܐ ܕܡܝܪܝ ܠܝ ܫܡܢ̈ܐ ܪܒܐ ܡܚܒܢ، ܘܪܒܐ ܡܚܒܢ ܦܠܚܢ ܡܢܗ. ܡܪܝܡ؟ ܥܙܝܙܐ ܪܘܡܝܘ، ܒܚܫܒܢ ܥܕܢܐ ܡܛܝܬܐ ܠܟ ܕܐܗܐ ܙܡܪܬܐ ܐܚܪܬܐ ܫܡܥܚ ܡܢܗ. ܙܡܪܬܝ ܚܕܬܐ ܙܡܪܢ، ܗܠ ܒܙܡܝܪܢ ܓܘ ܚܘܠܡܢ̈ܐ ܪܒܐ، ܐܚܟܝ ܠܐ ܝܠܗ ܦܪܩܬܐ، ܐܝܢܐ ܗܪ ܒܙܡܪܢ ܩܐܠܘܟܘܢ، ܐܦ ܐܝܢ ܬܝܪܝܢܐ ܝܠܗ، ܐܚܟܝ ܐܡܪܐ ܝܠܗ. ܨܠܗ ܓܠܘܐ ܢܡܬܡܐ، ܘܫܘܩ ܫܡܝ ܒܢܘܢ̈ܐ ܕܡܡܐ. ܨܠܗ ܓܠܘܐ ܢܡܬܡܐ، ܘܫܘܩ ܫܡܝ ܒܢܘܢ̈ܐ ܕܡܡܐ. ܘܠܐ ܬܘܪܐ ܐܢܝ ܐܢܐ، ܐܦܢ ܐܬܐ ܚܘܢܬܐ. ܘܠܐ ܬܘܪܐ ܐܢܝ ܐܢܐ، ܐܦܢ ܐܬܐ ܚܘܢܬܐ. ܘܐܕܝ ܝܠܗ ܓܘܪܐ ܐܕܝ، ܕܐܬܐ ܨܠ ܕܨܕܝ، ܘܝܢܝ ܐܣܩܝ ܫܘܐ ܫܡܝܐ، ܩܫܬܝ ܠܐ ܡܨܝܢ ܢܕܝ، ܐܕܝ ܠܐ ܓܘܪܐ ܐܕܝ، ܫܒܥܐ ܝܡܬܐ ܫܘܪܝ، ܘܫܒܥܐ ܡܫܘܪ̈ܐ ܥܒܪܝ، ܫܒܥܐ ܝܡܬܐ ܫܘܪܝ، ܘܫܒܥܐ ܡܫܘܪ̈ܐ ܥܒܪܝ، ܠܫܒܥܐ ܐܚܘܢܬܐ ܨܒܝܪܝ، ܐܒܢ ܕܝܬܐ ܡܣܛܠܝ، ܠܫܒܥܐ ܐܚܘܢܬܐ ܨܒܝܪܝ، ܐܒܢ ܕܝܬܐ ܡܣܛܠܝ، ܘܐܕܝ ܠܐ ܓܘܪܐ ܐܕܝ، ܕܐܬܐ ܨܝܕ ܕܨܕܝ، ܘܝܢܝ ܐܣܩܝ ܫܘܐ ܫܡܝܐ، ܩܫܬܝ ܠܐ ܡܨܝܢ ܢܕܝ، ܘܐܕܝ ܠܐ ܓܘܪܐ ܐܕܝ. الله، الله، ܒܣܝܡܐ ܪܒܐ، ܒܣܝܡܐ ܪܒܐ ܝܐ ܪܘܡܝܘ. ܪܒ ܫܝܢܐ، ܪܒ ܫܝܢܐ ܙܝܕ. ܪܘܡܝܘ، ܒܥܝܢ ܝܕܥܢ ܡܢܘܟ ܒܓܠܕܘܬܐ ܩܕ ܡܘܕܝ ܝܢܐ ܐܢ ܦܣܘܥܝܬ̈ܐ ܐܝܡܢ ܒܓܡܥܐ ܝܢܐ ܓܘ ܚܕ ܙܡܪܬܐ، ܡܢܬܘܝܐ ܝܠܗ ܐܗܐ ܙܡܪܬܐ. ܐܝܐ ܓܪܓ ܦܫܛܚ ܠܗ ܚܕܟܐ، ܣܒܒ ܬܚܡܢܝܬ̈ܐ ܦܪ̈ܝܫܐ ܗܘܝܐ ܝܢܐ. ܗܐ، ܐܝ ܙܡܪܬܐ ܗܘܝܐ ܡܢܬܝܢܬܐ ܐܢܐ ܒܚܫܒܬܝ، ܓܪܓ ܐܢܬ ܡܚܒܬ، ܡܢܕܝ ܩܕܡܝܐ ܓܪܓ ܡܚܒܬ ܠܗ ܙܡܪܬܐ. ܙܡܪܐ ܓܪܓ ܡܚܒ ܠܗ ܙܡܪܬܐ. ܠܐ ܫܡܥ ܚܕ ܐܚܪܢܐ ܙܡܪܐ ܒܙܡܪܐ ܚܕ ܙܡܪܬܐ، ܐܝ ܬܡܪ ܐܝ ܪܒܐ ܙܡܪܬܐ ܒܣܝܡܬܐ ܝܠܗ، ܐܦ ܐܢܐ ܒܙܡܪܢ ܠܗ. ܐܝ ܪܒܐ ܙܚܡܬ ܝܠܗ. ܓܪܓ ܐܢܬ ܡܚܒܬ ܠܗ ܙܡܪܬܐ ܕܒܙܡܪܐ. ܓܪܓ ܫܡܥܬ ܠܗ. ܓܪܓ ܝܗܒܬ ܠܗ ܪܘܚܐ ܕܙܡܪܬܐ، ܓܪܓ ܝܗܒܬ ܠܗ ܚܒܪܢܐ، ܓܪܓ ܐܡܪܬ ܠܗ ܕܘܙ. ܝܥܢܝ ܙܡܪܬܐ لازم ܐܝܬ ܠܗ فتحة وضمة وكسرة ܠܐ ܗܘܝܐ. مثلا ܐܢܐ ܙܡܪܢ ܙܡܪܬܐ ܐܝ ܡܘܡܐ، ܡܘܡܐ، ܡܘܡܐ. ܫܡܥܬ ܠܗ ܙܡܪܬܐ. ܚܡܬܢ ܒܕܠܐ ܝܘܡܐ، ܚܕܪܢܐ ܟܠܗ ܙܘܡܐ، ܟܠܐ ܐܢܐ ܟܘܡܐ. ܐܝܓܗ ܐܝ ܚܙܝ ܠܐܟܐ ܐܡܪܢ ܐܢܐ ܟܘܡܐ. ܐܝܓܗ ܕܝܢ ܗܘܐ ܙܡܘܪܐ ܓܗ ܩܕܡܝܐ ܬܡܪ ܗܘܐ ܠܝ ܐܢܐ، ܙܐ فرق. ܐܢܐ ܟܘܡܐ. ܐܝܟܐ ܐܢܐ ܟܘܡܐ. ܩܡ ܩܪܝ ܠܝ ܗܠ ܓܘ ܣܬܘܕܝܘ ܕܐܘܪܘܦ ܓܘ ܐܘܬܚ ܒܙܡܪܬ ܠܗ ܙܡܪܬܐ. ܐܡܪܗ ܩܐܠܝ ܩܡܘܕܝ ܪܘܡܝܘ ܐܡܪܐ ܗܪ ܙܡܪ ܡܘܡܐ ܡܘܡܐ ܬܝܪܝܢ ܚܪܬܐ ܐܡܪܬ ܐܢܐ ܟܘܡܐ. ܐܡܪܝ ܡܘ ܒܬ ܐܡܪܢ؟ ܐܡܪܗ ܩܐܠܝ ܡܘܪ ܐܢܐ ܟܘܡܐ. ܙܐ ܕܝ ܟܐ ܝܠܗ فرق ܐܕܝܠ ܥܙܝܙܐ. ܙܐ فرق ܠܝܬ ܪܒܐ فرق. ܐܝܢܐ ܐܝܬ ܠܗ ܕܘܙ، ܙܡܪܬܐ ܒܘܫ ܡܚܒ ܠܗ ܐܢܫܐ ܕܝܠܗ ܒܫܡܥܐ ܘܕܝܠܗ ܐܡܪܐ ܙܡܪܬܐ ܙܘܕܢܬܐ ܝܠܗ، ܓܪܓ ܗܘܝܐ ܡܢ ܟܠ ܡܢܕܝ ܣܘܕܢܐ، ܡܢ ܗܘܙܐ ܘܡܢ ܚܒܪܐ ܕܥܒܕܬ ܠܗ لفظ، ܙܡܪܬܐ ܪܬܡܬ ܠܗ ܗܘ ܚܒܪܐ. ܓܪܓ ܗܘܝ ܕܘܙ. ܩܕ ܗܘܝܐ ܙܡܪܬܐ ܡܢܬܝܢܬܐ ܘܪܫܬ ܒܝܗ ܙܡܪܬܐ ܘܝܗܒܬ ܠܗ ܟܠܗ ܡܚܒܝ ܠܗ ܐܢܫ̈ܐ. ܘܝܠܗ ܚܕ ܡܢܕܝ ܫܪܪܐ ܐܡܪܘܟ ܩܕ ܪܬܡܬܐ ܕܚܒܪ̈ܢܐ ܓܪܓ ܗܘܝ ܕܘܙ، ܩܕ ܗܘ ܡܥܢܝܐ ܕܚܒܪܐ ܠܐ ܬܠܩ ܘܗܘܝ ܚܕ ܒܝܬܐ ܐܚܪܬܐ. ܘܠܐ ܒܣ ܕܝܪܝܢܐ، ܐܘܦ ܗܕܝ مثلا ܪܒܐ ܐܢܫ̈ܐ ܙܡܪܝ ܕܐܡܪܝ ܐܝܢܬܘ. ܐܝ ܠܐ ܝܠܗ ܐܝܢܬܘ، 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 ܠܐ ܐܝܢܬܘ. مثلا ܚܢܓܪܝ، ܠܐ ܝܠܗ ܚܢܓܪܝ، ܝܠܗ ܚܢܓܪܝ، ܠܐ ܝܠܗ ܚܢܓܪܝ. ܐܢܐ ܡܢܕܝ ܡܘܣܝܡ ܒܠ، ܗܠܒܬ ܠܐ ܐܢܐ، ܐܢ ܕܝܗܘܐ ܡܢܝ، ܐܢ ܕܝܠܗ ܟܬܝܒܐ ܙܡܪ̈ܝܬܐ، ܐܢܝ ܗܡܫܐ ܥܒܕܝ ܠܝ ܩܐܠܝ، ܗܡܫܐ ܕܝ ܙܡܪܬܐ ܐܢܝ ܒܐܡܪܝ ܠܗ ܩܐܠܝ ܕܐܟܝ ܝܠܗ. ܩܕ ܫܡܥܢ ܐܢܐ exact ܕܐܟܝ ܝܠܗ ܐܘܢ ܐܡܝܪܗ ܩܕ ܥܒܕܢ ܐܘܦ ܐܢܐ. ܘܐܢ ܐܝܬ ܚܕ ܚܒܪܐ ܙܥܘܪܐ ܒܩܪܢ ܬܠܐ ܘܕܡ ܝܐ ܒܐ ܗܡܙܡܬ ܗܕܟܐ ܝܠܗ، ܗܕܟܐ ܝܠܗ، ܕܐܟܝ ܒܥܝܬ ܠܗ، ܡܓܕ ܒܥܝ ܠܗ ܩܕ ܗܘܝܐ ܬܝܪܝܢܐ ܐܡܐ ܓܘ ܡܐ ܩܕ لفظ ܕܝܢ ܗܘܐ ܕܘܙ. ܓܪܓ ܡܣܝܡ ܒܠ ܐܢܫܐ، ܪܬܡܬܐ ܕܚܒܪܐ ܪܒܐ ܪܒܐ ܝܠܗ ܐܢܢܩܝܐ ܩܕ ܐܢܫܐ ܙܡܪ ܙܡܪܬܐ ܗܘܝܐ ܕܘܙ. ܒܣܝܡܐ ܪܒܐ، ܡܪܝܡ ܦܩܕ. ܒܣܝܡܐ. ܗܠܒܬ، ܥܙܝܙܐ ܪܘܡܝܘ، ܩܘܕܡܐ، ܝܥܢܝ ܝܘܡܐ ܕܝܠܗ ܒܐܬܝܐ، 31 ܒܝܪܚܐ ܐܝܬܠܘܟ ܚܕܐ ܡܫܬܘܬܐ ܓܘ ܐܘܚܕܢܐ ܕܐܪܝܙܘܢܐ. ܗܠܒܬ ܐܗܐ ܫܢܬܐ ܪܒܐ ܡܢ ܡܫܬܘܬܝܬ̈ܐ ܦܝܫܐ ܡܘܟܠܝܐ، ܒܚܕܝܐ ܝܘܚ ܩܕ ܩܘܕܡܐ ܚܕ ܣܗܡܐ ܡܢ ܒܢܝ̈ ܐܘܡܬܐ ܕܝܢ ܒܙܝܚܝ ܠܗ ܫܢܬܐ ܚܕܬܐ، ܫܪܝܬܐ ܫܢܬܐ ܚܕܬܐ ܒܙܡܪ̈ܐ ܕܝܘܟ ܘܫܪܟܐ. ܕܐܟܝ ܗܘܝܬ ܠܗ ܒܝܡܐ ܩܬܘܟ ܫܢܬܐ ܕ2020؟ ܒܠ ܐܘܦ ܐܢܐ ܡܟ ܕܝܢܐ ܟܠ ܙܡܪ̈ܐ ܓܪܝܢܝ، ܦܠܛܬܐ ܠܝܬܢ، ܥܒܪܬܐ ܠܝܬܢ، ܚܘܠܡܢ̈ܐ ܪܒܐ ܒܨܘܪܐ ܝܗܘܐ، ܦܪܬܝܐ ܪܒܐ ܒܨܘܪܐ ܝܢܐ، ܐܚܟܝ ܠܐ ܝܘܚ ܬܚܡܘܢܐ ܒܬ ܙܡܪܐ ܘܚܘܠܡܢ̈ܐ، ܐܚܟܝ ܒܥܝܚ ܐܘܐ ܚܫܐ، ܐܝܘܐ ܟܘܡܐ ܕܝܠܗ ܒܪܝܫܐ ܩܕ ܐܙܠ ܚܘܠܡܢ̈ܐ ܒܬ ܗܘܝ، حفلات ܒܬ ܗܘܝ، ܒܓܡܥ ܩܘܕܪܐ ܚܕܐ ܓܗܐ ܐܚܪܬܐ، ܘܡܢ ܝܠܗ ܐܘܐ ܩܕ ܓܡܥ ܚܕܐ ܓܗܐ ܐܚܪܬܐ ܚܡܠܚ ܡܢܕܪܫ ܚܕܐ ܓܗܐ ܐܚܪܬܐ. ܐܝܢܐ ܗܠܒܬ ܐܫܝܬܐ ܪܒܐ ܪܒܐ ܠܐ ܝܗܘܐ ܨܦܝܝ، ܘܒܛܠܒܐ ܡܢ ܡܪܝܐ ܐܠܗܐ ܩܕ ܗܘܝܐ ܩܐ ܟܠܢ ܐܫܝܬܐ ܕܝܠܗ ܒܬ ܗܘܝܐ ܨܦܝܝ، ܩܕ ܟܠܢ ܗܘܚ ܚܕܝܐ ܚܕܐ ܓܗܐ ܐܚܪܬܐ، ܘܥܒܕܚ ܦܪܬܝ، ܥܒܕܚ ܡܪܝܬܐ ܚܕܬܐ ܩܕ ܡܨܚ ܚܡܠܚ ܒܝܗ. ܘܪܒܐ ܒܚܕܝܐ ܝܘܢ، ܘܪܒܐ ܒܚܕܝܐ ܝܘܢ ܙܡܪܐ ܐܢܐ ܘܥܙܝܙܐ ܦܚܠܬܐ ܓܢܢ ܣܒܐ ܘܐܢܐ ܒܙܡܪܚ ܓܘ حفلة ܓܘ ܪܫ ܫܢܬܐ ܕܬܡܠ ܒܙܡܪܚ ܐܢܐ ܘܐܝܩܪܐ ܝܠܗ ܩܬܝ ܐܢܐ ܕܡܨܝ ܠܗ ܘܗܘܐ ܠܢ ܚܕ ܦܪܝ ܡܘܚܕܐ ܐܢܐ ܘܓܢܢ، ܐܝܩܪܐ ܩܐ ܕܝܝ ܐܢܐ ܙܡܪܢ ܡܢ ܓܢܢ. ܘܐܢܐ ܗܡܘܢܐ ܝܘܢ ܒܬ ܗܘܝܐ ܚܕܐ ܡܫܬܘܬܐ ܡܢܬܝܢܬܐ، ܒܬ ܡܥܒܪܝܬܘܢ ܥܕܢܐ ܣܘܕܢܬܐ ܘܒܬ ܒܗܪܢܝܬܘܢ ܥܠ ܒܝܡܐ، ܐܢܬ ܘܡܝܩܪܐ ܐܡܢܐ ܡܘܚܒܐ ܓܢܢ ܣܒܐ. ܒܥܝܢ ܝܕܥܢ ܩܕ ܫܢܬܐ ܕ2020 ܐܚܢܢ ܗܘܡܙܡ ܠܢ ܘܟܡܐ ܥܒܕܬܐ ܝܠܗ ܟܪ ܥܠܢ ܘܟܡܐ ܫܘܚܠܦܬܐ ܝܠܗ ܡܢ ܚܝܘܬܢ ܥܝܕܝܬܐ. 2020 ܐܝܟ ܫܢܬܐ، ܡܘ ܝܠܦ ܠܘܟ ܡܢܗ؟ ܐܘܦ ܙܐ ܡܘܕܝ ܝܠܗ ܐܢ ܡܢܕܝܢ̈ܐ ܕܫܘܚܠܦ ܠܗܘܢ ܓܘ ܪܘܡܝܘ؟ ܕܐܟܝ ܝܥܢܝ، 2020 ܕܚܫ ܠܗ ܪܒܐ ܝܗܘܐ ܙܚܡܬ ܗܠܒܬ. ܐܝܢܐ ܓܫܩܚ ܒܝܗ ܒܚܕܐ ܐܘܪܚܐ ܐܚܪܬܐ، ܪܒܐ ܦܡܠܝ̈ܐ ܠܐ ܐܟܠܝ ܗܘܘ ܐܟܠܬܐ ܡܘܚܕܪܐ، ܠܐ ܐܬܝ ܗܘܘ ܡܘܚܕܪܐ، ܠܐ ܩܝܡܝ ܡܘܚܕܪܐ. ܐܚܟܝ ܗܕܝܐ ܕܗܘܐ ܠܗ أول مرة، ܚܣ ܟܠܗ ܦܡܠܝ̈ܐ، ܒܪܘܢܐ، ܝܠܐ، ܒܪܬܐ، ܬܘ ܟܠܗ ܡܘܚܕܪܐ ܒܚܕ ܪܡܫܐ، ܒܚܕ ܟܘܬܪܐ ܡܘܚܕܪܐ. ܡܢ ܐܢ ܓܫܩܚ ܒܝܗ ܚܕ ܦܨܠܐ، ܝܗܘܐ ܩܬܢ ܪܒܐ ܒܨܦܝܝ ܗܕܟܐ ܝܢܐ. ܓܡܝܥ ܠܢ ܚܕ ܓܗܐ ܐܚܪܬܐ ܣܒܒ ܝܠܢ ܟܠ ܐܝܬ ܗܘܐ ܠܗ ܫܘܠܢ̈ܐ، ܡܕܪܣܐ ܐܝܬ ܗܘܐ ܠܗ، ܝܠܗ ܠܗ ܒܟܠܝܐ ܡܕܪܣܐ ܘܫܘܠܢ̈ܐ، ܡܢܕܪܫ ܒܓܡܥܝܐ ܚܕ ܓܗܐ ܐܚܪܬܐ. ܐܢܐ ܒܚܙܝܢ ܐܘ ܡܢܕܝ ܪܒܐ ܪܒܐ ܣܘܕܢܐ ܝܠܗ ܗܘܝܐ. ܠܐ ܒܣ ܐܚܟܝ ܓܘ ܒܝܬܝ، ܓܘ ܒܝܬ ܟܠܗ ܒܢܝ̈ ܐܘܡܬܝ ܗܠܒܬ ܒܚܙܝܐ ܝܠܗ ܐܘ ܡܢܕܝ ܕܝܢܐ ܬܘܐ ܡܘܚܕܪܐ، ܒܫܬܝܐ ܡܘܚܕܪܐ ܩܕ ܩܝܡܚ ܡܐܟ family ܡܐܟ ܕܝܘܚ ܗܘܐ ܩܕܡܬܐ، ܠܐ ܦܠܚ ܐܘܚܕܪܐ، ܗܡܙܡܚ ܡܘܚܕܪܐ، ܐܡܪܚ problem ܕܝܢ ܕܐܟܝ ܝܠܗ ܩܕ ܩܝܡܚ ܚܕ ܒܝܬܐ ܣܘܕܢܐ ܩܕ ܡܨܚ ܟܡܠܚ ܠܗ ܐܗܐ ܥܒܕܘܬܐ ܝܠܗ ܐܬܝܬܐ ܒܝܢ. ܐܘ ܚܕ ܕܪܣ ܪܒܐ ܣܘܕܢܐ ܝܠܦ ܠܝ ܐܢܐ ܒܝܗ ܩܕ ܗܘܢ ܓܘ ܒܝܬܐ ܡܢ ܝܠܝ، ܘܝܠܝ ܗܘܝ ܡܢܝ ܩܝܡܐ ܡܘܚܕܪܐ، ܐܝ ܚܕ ܡܢܕܝ ܪܒܐ ܫܦܝܪܐ ܝܗܘܐ. ܪܒܐ ܕܘܙ ܝܬ، ܪܒܐ ܕܘܙ ܝܬ. ܐܝܬܢ ܚܕ ܡܢ ܕܐܢܝ comments ܒܛܠܒܐ ܝܢܐ ܚܕܐ ܙܡܪܬܐ ܩܕ ܫܡܫܐ ܙܪܩ ܠܗ. ܠܐ ܝܘܢ ܒܝܕܥܝܐ ܐܢ ܡܨܚ ܫܡܥܚ ܚܕܟܡܐ ܡܢܗ. ܫܡܫܐ ܙܪܩ ܠܗ ܝܠܗ ܙܡܝܪܗ ܐܘܫܥܢܐ ܝܘܐܝܠ ܡܝܪܙܐ. ܐܚܟܝ ܐܢܐ ܕܐܡܝܪܝ ܩܬܝܗܝ ܝܡܝ ܡܚܒܠܐ ܐܝܐ ܙܡܪܬܐ، ܟܠܗ ܚܫܝܒܢ ܐܝܐ ܙܡܪܬܐ ܝܡܝ ܝܠܗ ܝܗܒܠܬܗ ܩܬܝ. ܐܝܐ ܙܡܪܬܐ ܠܐ ܝܠܗ ܝܡܝ ܝܗܒܠܬܗ ܩܬܝ، ܐܝܢ ܡܚܒܘܐ ܝܠܗ ܐܝܐ ܙܡܪܬܐ ܪܒܐ، ܐܡܝܪܬܐ ܝܗܘܐ ܩܬܝ ܐܢ ܙܡܪܚ ܥܒܕܚ CD، ܐܝܐ ܙܡܪܬܐ ܓܪܓ ܙܡܪܬ ܠܗ. ܘܐܝܢ ܡܚܒܘܐ ܝܠܗ ܙܡܪܬܐ ܘܐܝܩܪܐ ܝܠܗ ܩܕ ܐܢܐ ܙܡܪܢ ܩܡ ܡܝܩܪܐ ܥܙܝܙܐ ܕܝܢ ܗܡܫܐ ܩܝܡܐ ܘܝܠܝܦܐ ܡܢ ܐܘܫܥܢܐ ܝܘܐܝܠ ܡܝܪܙܐ ܙܡܪ̈ܝܬܐ ܕܝܢ ܩܝܡܐ ܣܘܪܘܬܝ ܠܕܐܘܐ ܩܠܐ ܒܣܝܡܐ ܕܝܗ ܘܕܝܢ ܡܨܝܐ ܡܡܛܝܐ ܚܕ message ܩܐ ܕܐܝܐ ܙܡܪܬܐ. ܘܐܢܐ ܗܠܒܬ ܙܡܪܐ ܙܡܪ ܪܒܐ ܙܡܪ̈ܝܬܐ ܙܡܪ، ܚܓܐ ܝܩܘܪܐ، ܫܝܚܢܝ، ܬܗܪܝܢ، ܟܡܐ ܐܚܟܝ ܗܡܫܐ ܐܝܬ ܚܕܟܡܐ ܙܡܪ̈ܝܬܐ ܒܘܫ ܐܝܩܪܬܝ ܠܙܡܪܐ، ܒܘܫ ܐܝ ܙܡܪ ܠܗ ܗܕܟܐ ܒܚܕ ܦܨܠܐ ܐܚܪܢܐ ܙܐ ܒܘܫ ܐܝ ܡܚܒ ܠܗ ܝܥܢܝ. ܘܐܝܐ ܝܠܗ ܚܕ ܡܢ ܕܙܡܪ̈ܝܬܐ ܐܢܐ ܡܚܒܢܗ ܪܒܐ، ܗܠܒܬ ܐܝܬ ܠܝ ܬܚܪܘܢܝܐ ܓܘܗ ܪܒܐ ܪܒܐ. ܗܠܒܬ ܙܡܪܢܗ، ܒܣ ܙܡܪܢ ܗܕܝܐ. ܦܩܕ، ܙܚܡܬ ܠܐ ܗܘܝܐ. ܫܡܫܐ ܙܪܩ ܠܗ ܩܕܡܬܐ، ܦܠܛ ܠܗ ܡܢ ܒܝܬܐ ܚܟܡܬܐ، ܥܝܢܘܗ ܟܘܡܐ ܝܠܗ ܚܘܡܬܐ، ܩܘܡܬܐ ܒܫܛܪܢܬܐ. ܝܐ ܚܡܬܐ ܠܟܣܠܝ ܬܠܚ، ܗܡܙܡ ܫܡܥܢܝ ܩܠܟܝ، ܬܢܝ ܠܝ ܚܙܢ ܡܠܟܝ، ܒܫܡܬܐ ܚܒܝܛܐ ܚܝܠܟܝ، ܬܢܝ ܠܝ ܚܙܢ ܡܠܟܝ، ܒܫܡܬܐ ܚܒܝܛܐ ܚܝܠܟܝ. ܚܕܝܪܢ ܪܒܐ ܡܕܝܢܬ̈ܐ، ܚܙܝܢ ܪܒܐ ܚܡܬ̈ܐ، ܚܕܝܪܢ ܪܒܐ ܡܕܝܢܬ̈ܐ، ܚܙܝܢ ܪܒܐ ܚܡܬ̈ܐ، ܐܝܟ ܕܝܟܝ ܒܪܬܐ ܕܡܬܘܬ̈ܐ، ܕܡܟ ܫܘܦܪܟܝ ܓܘ ܒܢܬ̈ܐ، ܕܝܟܝ ܒܪܬܐ ܕܡܬܘܬ̈ܐ، ܕܐܝܟ ܫܘܦܪܟܝ ܓܘ ܒܢܬ̈ܐ. ܝܐ ܚܡܬܐ ܠܟܣܠܝ ܬܠܚ، ܗܡܙܡ ܫܡܥܢܝ ܩܠܟܝ، ܬܢܝ ܠܝ ܚܙܢ ܡܠܟܝ، ܒܫܡܬܐ ܚܒܝܛܐ ܚܝܠܟܝ. ܗܠܒܬ ܐܗܐ ܙܡܪܬܐ ܝܗܘܐ ܦܝܫܬܐ ܝܠܗ ܛܠܝܒܬܐ ܡܢ ܡܝܩܪܬܐ ܘܪܕܝܐ، ܐܘܦ ܙܐ ܢܢܣܝ ܩܐ ܥܡܬܗ ܘܪܕܝܐ، ܩܐ ܒܘܬ ܗܕܟ ܩܐ ܡܝܩܪܬܐ ܘܪܕܝܐ ܘܩܐ ܡܝܩܪܬܐ ܢܢܣܝ، ܐܗܐ ܙܡܪܬܐ ܝܗܘܐ ܡܢ ܪܘܡܝܘ ܚܘܫܒܐ ܐܝܟ ܛܠܒ ܠܘܟܘܢ. ܐܝܬܢ ܚܕ ܒܛܠܒܐ ܐܚܪܢܐ ܒܓܠܕܘܬܐ ܐܢ ܡܨܚ ܥܒܪܚ ܒܚܕ ܒܢܕ ܕܪܘܐ، ܐܝܢܐ ܚܕ ܦܨܠܐ ܐܚܪܢܐ ܒܠܟܐ. ܚܕ ܓܗܐ ܐܚܪܬܐ ܩܡܘ ܠܐ؟ ܗܐ، ܒܛܠܒܐ ܝܢܐ ܡܢܢ. ܪܒܐ ܝܬܘܢ ܡܫܟܘܚܐ ܒܟܠܦܐ ܠܘܟܘܢ ܬܪܝ ܚܕ ܬܡܙܡܚ ܐܢܐ ܘܕܚܪܬܐ، ܗܐ. ولا يهمك، ܩܪܝ ܠܝ تليفون، ܐܢܐ ܒܝܗܒܢ تليفون ܕܡܪܝܡ. ܐܝ ܨܘܪܐ ܫܡܝܢܐ، ܩܠܐ ܐܝܢܐ ܘܐܝܕܗ ܒܠܐ. ܐܝܕܗ ܘܝ ܠܝܚ ܫܝܫܠܐ، ܐܝܢܐ ܟܠܝܦܐ ܘܚܘܒܠܐ، ܟܠܝܦܐ ܘܚܚ ܕܚܙܝܢ ܗܝ ܡܠܐ. ܚܝܐ ܓܢܘܟ، ܚܝܐ ܓܢܘܟ ܥܙܝܙܐ ܪܘܡܝܘ. ܗܠܒܬ ܐܝܬܢ ܚܕ ܡܛܠܒܐ ܐܚܪܬܐ، ܠܐ ܝܕܥܢ ܒܥܝܬ ܚܕܟܡܐ دقيقة ܫܩܠܬ ܡܢܝܚܬܐ، ܒܛܠܒܐ ܝܘܢ ܩܐ ܓܗܐ ܬܪܝ، ܗܠܒܬ ܦܚܠܬܐ ܒܛܠܒܐ ܝܘܢ ܡܢ ܕܐܗܐ ܓܫܩܢܐ ܡܘܚܒܐ ܩܕ ܩܐ ܓܗܐ ܬܪܝ ܛܠܝܒܐ ܠܗ ܕܝܐ، ܕܝܐ، ܕܝܐ. ܙܡܪܬܐ ܕܥܙܝܙܐ، ܫܥܝܪܐ ܣܘܕܢܐ ܡܚܒܢܐ ܪܒܐ ܝܘܩܪܐ ܐܡܝܪ ܝܘܢܢ. ܕܝܐ ܕܝܐ ܐܗܐ ܝܘ ܕܝܐ، ܘܠܐ ܬܠܝ ܫܘܫܘܠܐ ܐܒܝܐ، ܐܚܘܢܘ̈ܬܟ ܒܢܘܢ̈ܐ ܕܡܡܟ، ܡܚܝ ܠܗ ܠܓܘ ܕܪܫܝܐ. ܕܝܐ ܕܝܐ ܐܗܐ ܝܘ ܕܝܐ، ܘܠܐ ܬܠܝ ܫܘܫܘܠܐ ܐܒܝܐ، ܐܚܘܢܘ̈ܬܟ ܒܢܘܢ̈ܐ ܕܡܡܟ، ܡܚܝ ܠܗ ܠܓܘ ܕܪܫܝܐ. ܝܘܡܝ ܒܪܐ ܝܠܗ ܟܪܝ، ܒܪܝܢ ܒܒܝ ܘܨܠܝܢ ܒܛܝܪܐ، ܐܓܠܢ ܕܪܝ ܠܗ ܓܘ ܪܫ، ܘܐܢ ܕܪܢ ܐܚܙܐ ܡܘܒܪܐ. ܝܘܡܝ ܒܪܐ ܝܠܗ ܟܪܝ، ܒܪܝܢ ܒܒܝ ܘܨܠܝܢ ܒܛܝܪܐ، ܐܓܠܢ ܕܪܝ ܠܗ ܓܘ ܪܫ، ܘܐܢ ܕܪܢ ܐܚܙܐ ܡܘܒܪܐ. ܕܝܐ ܕܝܐ ܐܗܐ ܝܘ ܕܝܐ، ܘܠܐ ܬܠܝ ܫܘܫܘܠܐ ܐܒܝܐ، ܐܚܘܢܘ̈ܬܟ ܒܢܘܢ̈ܐ ܕܡܡܟ، ܡܚܝ ܠܗ ܠܓܘ ܕܪܫܝܐ. ܘܫܒܘܩ ܡܚܝ ܪܫܝܗܝ ܥܠ ܓܘܕܐ، ܡܢܝ ܕܠܐ ܣܙܓܪ ܡܢܢ ܐܕܝܘܡ ܠܐ، ܐܝܢܐ ܡܓܕ ܩܐ ܡܢܕܝ ܪܒܐ. ܐܚܢܝ ܐܬܝܚ ܫܩܠܚ ܘܐܙܠܚ، ܠܐ ܗܡܙܡܚ. ܫܩܠܬܐ ܘܪܚܫܬܐ ܝܠܗ، that's it. ܟܡܐ ܕܥܒܕ ܝܥܢܝ، ܐܚܢܝ ܫܩܠܚ ܘܒܬ ܐܙܠܚ. ܐܝܢܐ ܚܕ ܡܢܕܝ ܪܒܐ ܫܦܝܪܐ ܝܠܗ ܩܕ ܪܒܐ ܡܢ ܕܐܢܐ ܫܟܠ̈ܐ، ܓܫܩܢ̈ܐ ܕܗܘܝܐ ܝܢܐ ܥܡܢ ܒܪܩܕܐ ܝܢܐ، ܡܒܣܘܡܐ ܝܢܐ، private messages ܪܒܐ ܒܐܬܝܐ ܝܢܐ، ܐܡܪܐ ܝܢܐ ܩܕ ܣܘܗܒܬ ܪܒܐ ܫܦܝܪܬܐ ܝܠܗ، ܗܘܝܬܘܢ ܪܒܐ ܒܣܝܡܐ. ܡܪܝܡ؟ Okay. ܥܙܝܙܐ ܢܝܢܘܣ، ܫܠܡܐ ܠܘܟ، ܝܠܗ ܥܡܢ ܢܝܢܘܣ ܦܛܪܘܣ ܡܢ ܡܘܕܣܬܘ، ܘܒܛܠܒܐ ܝܠܗ ܙܡܪܬܐ ܕܒܪܝ ܡܢܗ، ܒܪܝ ܡܢܗ. ܒܪܝ ܡܢܗ. ܒܪܝ ܡܢܗ. ܐܝ ܙܡܪܬܝ ܚܕܬܐ، ܙܡܪܢ ܐܦ ܡܘ ܝܠܗ ܒܐܡܪܐ ܢܝܢܘܣ؟ ܒܪܝ ܡܢܗ. ܡܪܝܡ ܬܢܝ ܩܐ ܪܘܡܝܘ ܙܡܪ ܒܪܝ ܡܢܗ. ܒܪܝ ܡܢܗ، ܙܡܪܬܝ ܚܕܬܐ ܝܠܗ، ܒܙܡܪܢ، it's okay، ܐܡܝܪܗ، ܡܕܡ ܐܡܝܪܗ ܐܘ okay، ܐܢܐ ܡܢܝ okay ܝܠܗ، ܐܚܟܝ ܒܚܙܢ ܐܝܟܐ ܝܠܗ، ܒܣ ܛܥܘܢ ܒܬܪܗ. ܣܒܒ ܙܡܪܬܝ ܚܕܬܐ ܝܠܗ، ܗܐ، ܒܪܝ ܡܢܗ ܕܝ ܒܪܝ ܡܢܗ، ܙܡܪܬܝ ܚܕܬܐ. ܐܘܢ ܝܠܗ ܥܒܝܕܘ music arrange، ܐܘܢ ܝܠܗ ܥܒܝܕܘ. ܚܙܚ ܡܫܟܚܢ ܠܗ ܠܐ ܚܝܢ ܠܗ. ܐܢ ܡܘܫܟܚܐ ܠܝ ܒܙܡܪܢ ܠܗ ܒܠܐ. ܡܕܡ ܢܝܢܘܣ ܙܡܪܗ ܒܙܡܪܢ ܠܗ، ܒܙܡܪܢ ܠܗ. ܐܚܟܝ ܚܙܢ ܐܝܟܐ ܝܠܗ ܒܣ. Okay، ܥܙܝܙܐ. ܕܘܢ ܛܘܝܐ ܒܬܪ ܡܨܚ ܗܡܙܡܚ ܚܕ ܡܢܕܝ، ܚܕ ܫܩܠܚ ܚܕ break، ܚܕ ܡܢܕܝ ܚܠܝ ܛܥܝܢ ܚܙܢ ܐܝܟܐ ܝܠܗ. ܗܠܒܬ ܡܨܚ ܫܩܠܚ break، ܐܙܠܚ ܚܙܚ ܠ sponsor ܕܝܢ. ܐܙܠܚ ܚܙܚ ܠ sponsor ܕܝܢ، ܩܕ ܝܢܐ Assyrian Foundation of America ܘܣܢܗܪܬܘܢܝ ܟܠܓܘܪܟܝܣ، ܘܒܬ ܕܥܪܚ ܗܠ ܕܥܪܢܬܐ ܪܘܡܝܘ ܒܥܒܝ ܠܗ ܥܕܢܐ ܩܕ ܡܫܟܚ ܠܗ ܙܡܪܬܐ. ܦܘܫܘܢ ܥܡܢ ܓܫܩܢ̈ܐ ܡܘܚܒ̈ܐ. Assyrian Foundation of America was established in 1964 as a 501(c)(3) nonprofit in California to help needy Assyrians around the world, support Assyrian education, and preserve and promote the Assyrian language and culture. Since 1977, Nineveh Magazine has been published under the auspices of the Assyrian Foundation of America and distributed around the world. Every day since inception, Assyrian Foundation of America has been a window of hope to keep Assyria alive. For more info, please visit assyrianfoundation.org. ܐܝܡܢ ܗܘܝܐ ܝܠܗ accident، ܐܝܬܢ ܪܒܐ ܐܢܫ̈ܐ ܠܐ ܝܕܥܝ ܡܘܕܝ ܦܣܘܥܬܐ ܩܕ ܫܩܠܝ. ܐܝܬܠܢ ܢܣܝܢ̈ܐ ܒܕܐܢܝ cases ܕ injury law، ܘܒܐܠܦܝ̈ܐ ܩܪܝܡܚ. ܐܢ ܐܢܬ ܝܢ ܟܠܦܬܐ ܕܒܝܬܐ، ܚܙܡܘܟܘܢ، ܝܕܥܢ̈ܐ، ܐܝܬܠܘܟܘܢ ܒܘܩܪ̈ܐ، ܡܚܒܪܘܢ ܠܡܢܝܢܐ ܕܬܠܦܘܢ 847-982-9516، ܝܢ ܦܬܘܚܘܢ ܒܝܬ injuryrights.com. ܫܡܝ ܝܠܗ ܬܘܢܝ ܟܠܘܓܪܟܝܣ، ܟܐ ܗܡܙܡܢ ܠܫܢܐ ܚܠܝܐ ܕܝܡܐ. ܓܫܩܢ̈ܐ ܡܘܚܒ̈ܐ، ܗܠܐ ܝܘܚ ܥܡܘܟܘܢ ܒܫܟܠܐ ܘܒܩܠܐ ܚܝܐ. ܐܕܝܘܡ ܝܠܗ 30 ܒܝܪܚܐ ܕ12، ܚܕ ܝܘܡܐ ܐܚܪܢܐ ܦܝܫܐ ܘܒܬ ܦܪܩܐ ܫܢܬܐ ܕ2020. ܥܡܘܟܘܢ ܡܝܩܪܐ ܪܘܡܝܘ، ܥܡ ܡܝܩܪܬܐ ܡܪܝܡ ܫܡܠܬܐ. ܗܡܘܢܐ ܝܘܢ ܩܕ ܗܕܝܐ ܙܡܪܬܐ ܝܠܗ ܗܙܪ ܩܕ ܫܡܥܚ ܠܗ ܒܩܠܐ ܡܗܢܝܢܐ ܕܡܝܩܪܐ ܪܘܡܝܘ ܚܘܫܒܐ. ܗܕܝܐ ܐܝܐ ܙܡܪܬܐ ܠܐ ܝܠܗ ܡܢܝ ܓܘ ܟܬܒܐ، ܠܐܟܐ ܠܐ ܡܘܝܐ ܒܫܢܕܘ ܝܠܗ ܓܘ ܒܝܬܐ، ܡܘܫܝ ܐܚܟܝ ܙܘܢ ܚܕ ܡܢܕܝ ܙܥܘܪܐ ܒܣ. ܣܒܒ ܝܢ ܠܐ ܦܢ ܘܠܐ ܒܘܫ ܪܒܐ ܘܪܩܐ ܦܘܠܛܢ ܐܚܟܝ ܡܢܗ. ܡܪܐ ܒܪܝ ܡܢܗ ܕܗ ܒܪܝ ܡܢܗ، ܝܐ ܠܒܝ ܕܗ ܦܨܝ ܡܢܗ، ܗܝ ܒܪܝ ܡܢܗ ܕܗ ܒܪܝ ܡܢܗ، ܝܐ ܠܒܝ ܕܗ ܦܨܝ ܡܢܗ، ܝܐ ܘܢܕܘܠܢܬܐ ܝܠܗ ܗܘܢܐ ܐܚܟܝ ܦܫܐ ܠܩܢܐ، ܐܟ ܘܝܠܝ ܓܪܐ ܠܒܝ، ܘܝܠܝ ܘܫܡܠܝ ܡܢܗ، ܒܪܝ ܡܢܗ ܘܡܠܘܟ ܡܢܗ. ܘܒܪܝ ܡܢܗ، ܒܪܝ ܡܢܗ. ܩܨܬ ܕܐܝܐ ܙܡܪܬܐ، ܗܩܢ ܩܐ ܚܕ ܡܢܕܝ ܙܥܘܪܐ. ܩܨܬ ܕܐܝܐ ܙܡܪܬܐ ܝܠܗ ܐܢ ܕܐܡܪܝܟܐ ܝܠܗ، ܚܫܐ ܝܠܗ ܒܓܘܪܐ ܚܕ ܥܕܢܐ ܡܢ عراق، ܡܢ شمال ܡܝܘܝ ܠܗ ܠܐܟܐ ܡܢܝ. ܐܝܟ ܕܝܠܗ ܒܐܬܝܐ ܠܐܟܐ ܚܙܝܐ ܘܐܝܢ، ܡܪܐ ܐܝܓܗ ܗܘ ܗܠ ܝܘܡ ܬܗܘܢ ܕܚ، ܐܝܓܗ ܡܪܐ ܡܪܐ ܒܪܝ ܡܢܗ ܘܡܠܘܟ ܡܢܗ. ܐܝܢܐ ܙܡܪܬܐ ܚܒܪ̈ܢܐ ܪܒܐ ܣܘܕܢ̈ܐ ܝܢܐ، ܝܠܗ ܒܘܬ ܕܐܟܝ ܝܠܗ ܚܙܝܐ ܘܐܝܢ ܚܫܐ parties ܘܡܐ parties، ܐܘ ܒܐܬܝܐ ܝܠܗ ܡܢ ܫܘܠܐ، ܐܝ ܦܠܛܐ ܝܠܗ ܚܫܐ ܚܕܪܐ. ܪܒܐ ܚܒܪ̈ܢܐ ܣܘܕܢ̈ܐ ܝܢܐ، ܐܝܐ ܩܨܬ ܝܠܗ ܚܬܐ ܡܘ ܝܠܗ؟ ܚܕ ܕܘܢܝܐ ܐܚܪܬܐ ܝܠܗ ܐܝܐ ܠܐܟܐ. ܐܝܓܗ ܚܪܬܐ ܡܘ ܝܠܗ؟ ܐܝܓܗ ܙܡܪܢ ܒܝܕܥܬ ܡܘ ܝܠܗ ܚܪܬܐ، ܐܝܓܗ ܙܡܪܢ ܙܡܪܬܐ ܒܚܪܬܐ ܒܝܕܥܬ ܡܘ ܝܢܐ، ܡܘܕܝ ܝܠܗ ܗܘܝܐ ܩܨܬ. ܐܘܟ. ܐܢܐ ܒܬ ܣܦܪܢ ܠܗ. ܣܦܪܚ ܘܚܙܚ. ܚܘܒܝ ܘܐܝܩܪܝ ܩܐ ܡܝܩܪܐ. ܒܥܝܢ ܚܕܟܡܐ ܡܙܝܕܢ ܠܗ ܒܣ ܐܢ ܠܐ ܙܚܡܬ. ܢܝܢܘܣ ܥܙܝܙܐ ܝܠܗ ܚܕ ܚܒܪܐ ܩܬܝ. ܡܐܝܟ ܕܙܡܝܪܐ ܐܢܐ ܘܪܒܐ ܐܝܬ ܠܝ ܐܝܩܪܐ ܕܝܘܢ ܐܕܝܘܡ ܦܠܛܐ ܓܘ ܗܘܐ ܡܪܐ، ܩܕ ܐܢܐ ܝܘܢ ܚܕ ܐܚܘܢܐ ܙܥܘܪܐ ܩܐ ܢܝܢܘܣ. ܢܝܢܘܣ ܝܠܗ ܚܕ ܓܘܢܩܐ ܓܢܒܪܐ، ܓܢܒܪܐ ܒܨܦܝܘܬܐ، ܒܚܘܫܢܫܘܬܐ، ܒܨܦܝܘܬܐ. ܐܢܐ ܐܝܩܪܐ ܝܠܗ ܩܬܝ ܕܝܘܢ ܙܡܝܪܐ ܘܝܕܝܥܐ ܗܕܟܐ ܐܢܫ̈ܐ. ܘܐܝܓܗ ܕܚܙܢ ܐܢܫ̈ܐ ܡܐܟ ܢܝܢܘܣ ܒܥܒܕܐ ܗܝܘܪܐ ܩܐ ܐܢܫ̈ܐ ܘܒܚܙܝܐ ܥܒܪܐ ܓܘ ܚܝܘܬܝ، ܐܢܐ ܐܝܩܪܐ ܪܒܐ ܪܒܐ ܐܝܬ ܠܝ ܒܢܝܢܘܣ، ܪܒܐ ܗܝܪܝ ܝܠܗ ܒܟܠ ܡܢܕܝ. ܘܐܝܓܗ ܕܚܙܢ ܐܢܫ̈ܐ ܡܐܟ ܢܝܢܘܣ ܚܫܒܢ ܐܝܐ ܕܘܢܝܐ ܝܠܗ ܗܠܐ ܐܝܬ خير ܓܘܗ، ܗܠܐ ܐܝܬ ܨܦܝܘܬܐ ܐܢܫ̈ܐ ܓܘܗ. ܡܐܟ ܢܝܢܘܣ. ܐܝܩܪܐ ܝܠܗ ܩܐ ܢܝܢܘܣ، ܢܝܢܘܣ، I love you. ܥܙܝܙܐ، ܗܠܒܬ ܚܘܒܢ ܐܝܩܪܢ ܩܐ ܢܝܢܘܣ، ܐܝܟ ܡܘܕܟܪܝ ܢܝܢܘܣ ܩܐ ܕܝܢ ܙܐ ܓܘ ܝܘܕܥܐ ܕܫܡܝܪܡ، ܪܒܐ ܗܘܝܪܐ ܝܠܗ ܥܒܕ ܠܢ ܚܕ ܚܘܪܙܐ، ܚܘܪܙܐ ܕ Christmas، ܥܐܕܐ ܕܡܘܠܕܐ ܕܡܪܢ، ܫܢܬܐ ܕܥܒܪ ܥܒܝܕܘܟ ܗܘܐ، ܘܡܝܩܪܐ ܢܝܢܘܣ ܡܘܝܗܒܐ ܙܡܪܐ ܡܢܗ، ܡܘܝܗܒܐ keyboard، ܘܡܘܝܗܒܐ sound system، ܟܠܗ ܗܝܪܬܐ، ܝܗܘܐ ܚܕ ܗܝܪܬܐ ܪܒܐ ܓܘܪܬܐ ܩܬܢ. ܘܢܝܢܘܣ ܝܠܗ ܪܒܐ ܗܝܪܢܐ، ܘܚܕ ܡܢܕܝ ܕܗܡܘܢܐ ܝܠܗ ܒܝܗ، ܠܐ ܬܢܐ ܩܬܗ. ܕܡܓܕ ܝܠܗ ܪܒܐ ܪܒܐ ܗܝܪܢܐ. ܗܠܒܬ ܐܝܬܢ ܪܒܐ ܒܢܝ̈ ܐܘܡܬܢ ܩܕ ܓܫܘܩܐ ܝܢܐ ܥܡܢ ܓܘ ܕܐܗܐ ܚܘܪܙܐ. ܗܘܝܬܘܢ ܪܒܐ ܪܒܐ ܒܣܝܡܐ. ܐܝܬܢ ܚܕ comment ܠܐܟܐ ܒܚܙܝܐ ܝܘܢ ܡܢ ܕܠܡܘܢܐ، ܒܣܡܬܐ ܕܠܡܘܢܐ، ܫܠܡܐ ܠܟܝ، wonderful program. Can you please tell us who sings the song you sang, ܠܐ ܡܫܦܠ ܕܪܢܝ? I've been looking for that song for such a long time. All right. ܠܐ ܡܫܦܠ. ܠܐ ܡܫܦܠ ܕܪܢܢܝ. ܠܐ ܡܫܦܠ ܕܪܢܢܝ. ܐܝܐ ܙܡܝܪܬܐ ܝܠܗ ܦܠܛܬܐ ܫܢܬܐ 70، 78، 79، ܐܚܢܝ ܓܘ ܒܝܪܘܬ ܝܘܚ ܗܘܐ. ܬܝܒܐ ܠܗ ܡܛܝܒܐ ܠܗ ܩܬܢ ܙܡܪܐ ܝܠܗ ܥܙܝܙܐ ܫܠܝܡܘܢ ܒܘܬ ܫܡܘܐܝܠ. ܡܢ ܫܝܟܓܘ ܗܕܝܐ ܒܚܝܐ ܝܠܗ ܓܘ ܐܪܝܙܘܢܐ ܐܢ ܠܐ ܝܘܢ ܓܠܝܛܐ. ܘܐܝܐ ܙܡܝܪܬܐ ܪܒܐ ܚܕ ܡܘܚܒ band ܐܝܓܗ ܕܝܠܗ ܡܛܝܠܗ ܐܝܐ ܙܡܝܪܬܐ ܩܬܢ ܪܒܐ ܡܚܒܚ ܗܘܐ ܠܗ. ܘܐܚܢܝ ܝܘܚ ܗܘܐ ܬܠܬܐ ܓܗ̈ܐ ܐܪܒܥܐ ܓܢܬ̈ܐ ܓܘ band ܘܟܠܢ ܙܡܪܚ ܗܘܐ. ܐܝܓܗ ܕܡܛܝܠܗ ܐܝܐ ܙܡܝܪܬܐ، ܐܡܝܪܗ ܡܢܝ ܒܙܡܪ، ܡܢܝ ܒܙܡܪ، ܐܡܝܪܗ ܝܐ ܒܒܐ ܕܐܟܝ ܬܠܬܐ مقاطع ܝܠܗ، ܟܠ ܚܕ ܒܙܡܪ ܚܕ مقطع. ܝܥܢܝ ܚܕ ܡܢܕܝ ܪܒܐ ܫܦܝܪܐ ܥܒܕ ܠܢ ܩܕ ܐܢܐ ܙܡܝܪܝ ܚܕ مقطع. ܣܪܓܘܢ ܥܙܝܙ ܕܘܠܗ ܠܐܟܐ ܡܢܝ ܦܢ ܓܘ ܐܪܝܙܘܢܐ، ܬܦܩ ܠܢ ܚܕܟܡܐ ܒܐܘܚܕܕܐ، ܣܪܓܘܢ ܡܘܪܐ ܕܘܠܗ ܡܢܝ ܠܐܟܐ ܓܘ ܐܪܝܙܘܢܐ، ܦܢ ܙܡܝܪܗ ܚܕ مقطع، ܘܥܙܝܙܐ ܥܡܪ، ܡܝܩܪܐ ܥܡܪ ܓܘ ܫܝܟܓܘ، ܦܢ ܙܡܝܪܗ ܚܕ مقطع. ܪܒܐ ܡܘܚܒܘ ܐܝܐ ܙܡܝܪܬܐ، ܘܐܝܐ ܙܡܝܪܬܐ ܪܒܐ ܪܒܐ ܣܘܙܢܬܐ ܝܠܗ. ܪܒܐ. ܫܡܥܚ ܚܕ ܡܢܕܝ ܡܢܗ ܒܣ ܥܠ ܐܝܩܪܐ ܕܦܪܓܢܐ ܘܥܠ ܐܝܩܪܐ ܕܡܝܩܪܐ ܫܠܝܡܘܢ ܒܝܬ ܫܡܘܐܝܠ. ܒܝܬ ܫܡܘܐܝܠ. ܒܚܫܒܢ ܙܡܝܪܐ ܠܝ ܩܡܬܐ ܙܡܝܪܐ ܗܘܐ ܠܝ، ܐܕܝܐ ܠܐ ܓܕ ܗܕܝ ܫܘܠܐ ܠܝ ܚܘܪܙܐ ܙܡܝܪܬܐ ܩܡܬܐ ܐܝܐ ܙܡܝܪ ܗܘܐ ܠܝ. ܗܐ، ܐܝܢܐ ܡܢܕܪܫ ܕܝܪܚ ܫܡܥܚ ܠܗ ܐܢ ܙܚܡܬ ܠܐ ܗܘܝܐ. ܐܬܢ ܫܝܟܓܘ ܐܝܬ ܠܝ ܫܘܠܐ ܡܢܘܟ ܐܬܢ ܒܚܫܒܢ. ܕܚܠܬ ܒܚܬܐ. ܐܝܡܢ ܒܥܝܬ. ܐܝܡܢ ܒܥܝܬ. ܝܘܡܐ ܛܒܪ ܠܝܠܐ ܚܫܢܐ، ܟܐ ܬܚܪܢ ܥܝܢܟ ܬܢܚܐ ܓܢܐ. ܟܠ ܝܘܡܐ ܛܒܪ ܠܝܠܐ ܚܫܢܐ، ܟܐ ܬܚܪܢ ܥܝܢܟ ܬܢܚܐ ܓܢܐ. ܩܐ ܡܢܝ ܬܢܝܢ ܠܝܬ ܚܕ ܫܡܥܢܐ، ܩܐ ܡܢܝ ܬܢܝܢ ܠܝܬ ܚܕ ܫܡܥܢܐ، ܬܐ ܩܪܒܢ ܩܘܪܒܝ، ܣܦܢܟ ܓܢܝ، ܝܗܒܢܟ ܠܒܝ، ܠܐ ܡܫܦܠ، ܠܐ، ܠܐ ܡܫܦܠ ܕܪܥܢܢܝ، ܩܛܝܠܐ ܒܟܝܐ، ܡܝܢܟ ܫܛܪܢܐ، ܒܣܡܐ ܢܛܪ ܕܡܥ̈ܐ ܚܫܢ̈ܐ، ܩܛܝܠܐ ܒܟܝܐ، ܡܝܢܟ ܫܛܪܢܐ، ܒܣܡܐ ܢܛܪ ܕܡܥ̈ܐ ܚܫܢ̈ܐ، ܡܡܢܝ ܬܢܝܢ ܠܝܬ ܚܕ ܫܡܥܢܐ، ܩܐ ܡܢܝ ܬܢܝܢ ܠܝܬ ܚܕ ܫܡܥܢܐ، ܬܐ ܩܪܒܢ ܩܘܪܒܝ، ܣܦܢܟ ܓܢܝ، ܝܗܒܢܟ ܠܒܝ، ܠܐ ܡܫܦܠ، ܠܐ، ܠܐ ܡܫܦܠ ܕܪܥܢܢܝ. ܚܡܠܘܟ. ܒܣܝܡܐ ܪܒܐ، ܒܣܝܡܐ ܪܒܐ. ܒܣܝܡܐ ܪܒܐ. ܗܠܒܬ ܒܥܝܢ ܕܪܝܢ ܫܠܡܝ ܘܚܘܒܝ ܘܐܝܩܪܝ ܩܐ ܒܝܬ ܩܪܝܢ ܪܒܝ ܫܠܝܡܘܢ ܒܝܬ ܫܡܘܐܝܠ، ܡܢ ܣܒܒ ܝܠܗ ܕܡܓܕ ܪܒܝ ܘܡܠܦܢܐ، ܘܗܘܝܐ ܝܠܗ ܚܕܐ ܡܥܒܕܢܘܬܐ ܪܒܐ ܓܘܪܬܐ ܥܠ ܙܡܪܐ، ܥܠ ܡܘܣܝܩܝ ܓܘ ܐܘܡܬܐ ܐܬܘܪܝܬܐ، ܥܡ ܚܘܒܢ ܘܐܝܩܪܢ ܩܬܘ. ܗܠܒܬ ܒܚܙܝܐ ܝܘܚ ܟܠ ܥܡܢ ܦܩܕ. ܐܚܢܢ ܠܐ ܝܘܚ ܚܙܝܐ ܙܡܪ̈ܐ ܡܚܫܝܢ ܒܘܬ ܫܡܘܐܝܠ، ܡܐܟ ܐܚܘܢܝ ܟܦܠܝܐ، ܡܐܟ ܣܪܓܘܢ ܓܒܪܝܠ، ܡܐܟ ܐܫܘܪ ܒܝܬ ܣܪܓܝܣ، ܕܝܘܚ ܡܘܚܒ̈ܐ ܐܘ ܡܢܕܝ ܡܐ ܕܝܘܚ ܝܠܝܦܚ ܩܕ ܥܒܕܚ ܠܗ ܐܘܐ ܫܘܠܐ. ܡܐܟ ܕܐܢܐ ܙܡܪ̈ܐ ܓܢܒܪ̈ܐ ܕܝܢܐ ܩܝܡܐ ܩܕܡ ܡܢܢ، ܩܕ ܡܡܛܝ ܚܕ ܡܢܕܝ ܙܥܘܪܐ ܐܚܢܝ ܕܝܘܚ ܐܬܝܐ ܒܬܪ ܕܝܗ. ܥܙܝܙܐ، ܥܙܝܙܐ. ܗܠܒܬ ܐܘܦ ܒܥܝܢ ܡܕܟܪܢ ܩܕ ܟܠ ܓܫܩܢ̈ܐ ܗܘܝܬܘܢ ܒܣܝܡ̈ܐ ܩܕ ܝܬܘܢ ܥܡܢ. ܝܠܗ ܥܡܢ ܙܡܪܐ ܡܘܚܒܐ ܦܝܪܣ ܝܘܢܕܡ، ܐܘܢ ܙܐ ܒܕܪܝܐ ܝܠܗ ܫܠܡܐ ܘܥܠ ܕܝܘܟ ܒܩܪܝܘܟ ܝܠܗ ܙܡܪܐ ܓܢܒܪܐ. ܒܕܪܝܐ ܫܠܡܐ ܥܠ ܟܠܘܟܘܢ ܘܥܠ ܙܡܪܐ ܡܘܚܒܐ ܦܝܪܣ. ܘܒܚܙܝܐ ܝܘܢ ܩܕ ܚܕܟܡܐ ܡܢܘܟܘܢ ܫܘܪܝܐ ܝܬܘܢ ܫܕܘܪܐ ܟܘܟܒ̈ܐ ܩܬܢ. ܗܠܒܬ ܐܢܝ ܟܘܟܒ̈ܐ ܡܨܝܬܘܢ ܙܒܢܝܬܘܢ ܠܗܘܢ ܡܢ Facebook ܘܫܕܪܝܬܘܢ ܠܗܘܢ ܩܐ ܝܘܕܥܐ ܕܫܡܝܪܡ. ܩܐ ܟܠ ܟܘܟܒܐ ܕܩܕ ܐܚܬܘܢ ܒܙܒܢܐ ܝܬܘܢ، Facebook ܝܐ ܦܪܝܐ ܝܠܗ ܚܕ ܡܢܝܢܐ ܪܒܐ ܪܒܐ ܙܥܘܪܐ ܩܐ ܝܘܕܥܐ ܕܫܡܝܪܡ. ܐܝܢܐ ܐܗܐ ܗܝܘܪܐ ܝܠܗ ܩܐ ܕܝܢ ܩܕ ܚܘܪܙܢ ܠܒܠܚ ܠܗܘܢ ܠܩܕܡܐ. ܐܢ ܚܘܪܙܐ ܕܝܢ ܡܚܘܒܘܬܘܢ، ܟܐ ܡܨܝܬܘܢ ܙܒܢܝܬܘܢ ܟܘܟܒ̈ܐ ܘܫܕܪܝܬܘܢ ܟܘܟܒ̈ܐ ܩܬܢ ܩܕ ܚܘܪܙܢ ܐܙܠ ܠܩܕܡܐ ܒܫܢܬܐ ܕܝܠܗ ܒܐܬܝܐ. ܥܕܝܠ، ܦܩܕ. ܗܠܒܬ ܐܢܐ ܐܚܟܝ ܒܥܝܢ ܐܡܪܢ ܩܕ ܗܘܝ ܪܒܐ ܒܣܝܡ̈ܐ ܟܠ ܓܫܩܢ̈ܐ ܕܝܢܐ ܥܡܢ. ܡܝܩܪܐ ܣܪܓܘܢ ܘܪܕ ܝܘܕܥܝܐ ܦܝܫܐ ܝܠܗ ܝܕܝܥܐ ܓܘ ܐܬܪܐ ܕNew Zealand، ܫܥܪܬܐ ܡܘܚܒܬܐ ܓܟܠܝܢ ܒܝܬܝܘ ܡܢ ܐܬܪܐ ܕܐܘܣܬܪܠܝܐ، ܓܘܢ ܡܠܟ ܐܡܢܢ ܫܦܝܪܐ ܡܢ ܫܝܟܓܘ، ܘܗܠܒܬ ܐܢ ܦܪ̈ܨܘܦܐ ܕܗܘܝܐ ܝܢܐ ܐܡܝܢܐܝܬ ܟܠ ܫܒܘܥܐ، ܟܠ ܝܘܡܐ ܕܐܪܒܥܒܫܒܐ ܡܢܢ، ܡܝܩܪܬܐ ܦܝܙܐ، ܡܝܩܪܬܐ ܡܪܝܢܐ، ܡܝܩܪܬܐ ܘܪܕܝܐ، ܕܘܝܕ ܒܪܟܘ. ܟܠ ܕܘܝܕ ܒܪܟܘ، ܘܗܠܒܬ ܐܚܢܢ ܒܛܥܢܐ ܝܘܚ ܡܢܬܐ ܡܢ ܟܠܘܟܘܢ ܘܡܢ ܫܪܟܬܘܟܘܢ ܫܦܝܪܬܐ. ܪܘܡܝܘ، ܒܥܝܢ ܝܕܥܢ ܩܕ ܦܘܠܚܢܘܟ ܩܐ ܕܥܬܝܕ ܡܘܕܝ ܝܠܗ، ܒܝܕܥܝܢ ܩܕ ܐܝܬܠܘܟ ܙܡܪ̈ܝܬܐ ܗܠܐ ܒܫܘܠܝܬ، ܗܠܐ ܠܝܬ ܦܪܝܣܐ، ܐܝܢܐ ܫܒܘܩ ܡܢ ܕܐܢܝ ܡܘ ܐܝܬܠܘܟ ܡܢ ܓܒܐ ܕܡܫܬܘܝܬ̈ܐ، ܦܬܚܐ ܝܠܗ ܕܘܢܝܐ ܢܝܚܐ ܢܝܚܐ، ܠܐ؟ ܗܠܒܬ، ܐܢ ܕܝܠܗ ܥܒܝܕܐ cancel، ܐܢ ܚܡܛܝ ܝܢܐ ܓܘ 2020 ܥܒܝܕܐ ܝܢܐ cancel، ܗܪ ܟܠ ܩܡ ܫܚܠܦ، ܠܐ ܟܠܗ، ܚܕܟܡܐ ܡܢ ܩܡ ܥܒܕܝ ܠܗ ܩܐ 21، ܡܪܝܐ ܡܢܬܐ ܒܥܒܕܚ ܠܗ ܦܢܝ. ܚܘܠܢ̈ܐ ܦܪܕܝܣ ܐܝܬܠܝ، ܙܡܪ̈ܝܬܐ ܚܕܬ̈ܐ ܐܝܬܠܝ، ܒܬܦܩܢ ܒܬ ܫܥܝܪ̈ܐ ܚܕܬ̈ܐ، ܒܥܒܕܢ ܙܡܪ̈ܝܬܐ ܚܕܬ̈ܐ، ܘܒܓܪܒ ܥܒܕܢ ܚܕ ܦܨܠܐ ܐܚܪܢܐ ܡܢ ܙܡܪܐ، ܠܐ ܒܣ ܬܝܪܝܢܐ. ܘܐܢܐ ܚܘܢܝ ܝܠܗ ܒܬܝ ܩܕ I hope ܬܗܘܝ ܗܪ ܗܕܟ، ܠܐ ܫܚܠܦܝ ܠܗ ܚܕ. ܐܚܪܬܐ، ܘܐܢܐ part ܝܠܗ ܒܐܬܝܐ. ܘܗܡܫܐ ܓܪܒܚ ܥܒܕܚ ܡܢ ܕܐܢܝ ܨܦܝܝ، ܟܡܐ ܕܐܢܐ ܫܡܥܢ ܩܕ إنه ܫܡܥܢ̈ܐ ܡܘܚܒ̈ܐ ܒܐܬܝܐ ܝܢܐ ܣܘܕܐ ܡܢ ܕܐܘܐ ܙܡܪܐ، ܡܢ ܕܐܘܐ ܢܒܪܐ ܕܩܠܐ ܕܝܠܗ ܒܙܡܪܐ، ܘܒܫܡܥܝ ܐܢܐ ܒܚܕܘܬܐ ܥܒܕܢ ܒܘܫ ܙܡܝܪ̈ܬܐ ܪܒܐ، ܒܘܫ ܥܒܕܢ، ܒܘܫ ܐܬܘܬ ܩܕ ܥܒܕܢ ܙܡܝܪ̈ܬܐ ܐܚܪ̈ܢܐ ܩܕ ܡܨܘܝܢ ܚܝܠܐ ܟܠܗ. ܒܡܢܬܝܬܐ، ܘܐܚܢܢ ܒܬ ܣܦܪܚ ܥܠ ܟܠ ܡܢܕܝ ܚܕܬܐ ܫܦܝܪܐ ܒܬ ܡܩܪܒܬ ܠܗ. ܩܡ ܐܙܠܚ ܥܠ ܗܡܙܡܬܐ ܐܚܪܝܬܐ، ܡܓܕ ܡܛܠܒ̈ܐ ܪܒܐ ܒܐܬܝܐ ܝܢܐ ܩܐ ܒܢܕ ܕܪܘܐ ܡܢܕܪܫ، ܐܕܝܘܡ ܐܚܢܢ ܡܣܩܕܚ ܠܘܟ ܒܘܫܪܘ ܕܡܟܬ ܪܒܐ ܨܦܝܝ ܣܒܒ ܒܬ ܫܪܫܝܬ ܐܕܝܘܡ. ܐܝܢܐ، ܝܥܢܝ ܒܛܠܒܚ ܡܢܕܪܫ ܩܕ ܚܕ ܒܢܕ ܕܪܘܐ ܙܚܡܬ ܠܐ ܗܘܝܐ، ܠܐ ܐܚܟܝ ܩܐ ܕܝܢ، ܐܝܢܐ ܡܛܠܒ̈ܐ ܕܦܪ̈ܓܢܐ ܘܡܚܒܢ̈ܐ ܕܪܘܡܝܘ ܕܗܘܝܐ ܝܢܐ ܥܡܢ ܗܕܝܐ. ܡܢ ܩܕܡ ܙܡܪ ܪܘܐ ܒܥܝܢ ܡܕܟܪܢ ܚܕ ܡܢܕܝ، ܒܣ ܡܨܢ ܡܕܟܪܢ ܚܕ ܡܢܕܝ ܙܥܘܪܐ؟ ܦܩܕ، ܩܡܘ ܠܐ، ܦܩܕ. ܦܩܕ ܗܠܒܬ. ܐܝܬ ܗܘܐ ܚܕܟܡܐ ܚܙܢ̈ܐ، ܠܐ ܒܥܝܢ ܐܡܪܢ ܒܟܬܝ، ܣܒܒ ܒܟܬܝ ܝܠܗ ܚܕ ܡܢܕܝ ܪܒܐ ܝܩܘܪܬܐ، ܠܐ ܒܥܝܢ ܐܡܪܢ ܫܪܝܟܬܐ ܕܚܝ̈ܝ، ܒܘܫ ܙܢܬܐ ܒܬ ܗܘܝܐ، ܡܘܕܝ ܒܐܡܪܐ ܡܪܝܡ؟ ܐܢ ܐܡܪܢ ܫܪܝܟܬܐ ܕܚܝ̈ܝ، ܠܐ ܒܣ ܒܥܝܢ ܐܡܪܢ ܒܟܬܝ، ܣܙܓܘܪܐ ܡܢܝ ܡܪܝܡ. ܐܡܐ ܓܘ ܐܡܐ، ܐܡܐ ܓܘ ܐܡܐ. ܫܪܝܟܬܐ ܕܚܝ̈ܝ ܝܠܗ ܥܙܝܙܐ. ܐܝܢ ܫܪܝܟܬܐ ܕܚܝ̈ܝ ܝܠܗ ܡܢ ܡܢܪܘܡܬܐ. ܘܓܘ ܡܢܪܘܡܬܐ ܐܝܬܢ ܫܗܪܐ ܕܡܪܝ ܣܒܐ ܕܝܠܗ ܪܒܐ ܡܫܗܘܪܐ ܝܠܗ، ܐܘܐ ܥܘܡܪܐ ܕܡܪܝ ܣܒܐ ܝܠܗ ܬܡܐ. ܗܝܓܗ ܐܢܐ ܚܒܪ̈ܢܐ ܐܢܝ ܟܬܝܒܐ، ܡܙܡܪܢ ܩܬܘ، ܐܝܢ ܓܘ ܫܝܟܓܘ ܐܢܐ ܠܐܟܐ. ܚܕ ܡܢܕܝ ܙܥܘܪܐ ܒܣ. ܦܩܕ. ܒܐܡܪܐ ܝܠܗ: ܦܩܕ ܐܬܝ، ܡܚܡܠܐ ܓܘܠܐ ܕܚܘܡܠܐ ܘܬܣܩܐ ܠܫܗܪܐ ܕܡܪܝ ܣܒܐ، ܡܚܡܠܐ ܓܘܠܐ ܕܚܘܡܠܐ ܘܬܣܩܐ ܠܫܗܪܐ ܕܡܪܝ ܣܒܐ، ܘܚܙܢ ܡܪܬܐ ܬܡܐ، ܗܝܓܗ ܡܫܪܢ ܒܙܡܪܐ، ܚܙܢ ܡܪܬܐ ܬܡܐ، ܗܝܓܗ ܡܫܪܢ ܒܙܡܪܐ. ܩܘܪܐ ܐܕܝ ܠܐ ܓܘܠܐ ܐܕܝ، ܕܐܬܐ ܨܝܕܐ ܨܝܕܝ، ܘܝܢ ܝܣܩܝ ܫܒܥܐ ܫܡܝܐ، ܩܫܬܝ ܠܐ ܡܨܝ ܘܐܕܝ ܠܐ ܓܘܠܐ ܐܕܝ. ܒܣܝܡܐ ܪܒܐ، ܒܣܝܡܐ ܪܒܐ. ܗܠܒܬ ܒܚܙܝܐ ܝܢܐ ܕܝܠܗ ܠܐܟܐ ܡܝܩܪܐ ܓܢܢ ܣܒܐ ܥܒܪܗ ܡܢܢ، ܐܘܦ ܙܐ ܫܒܐ ܠܘܢܕܘ. ܐܚܢܢ ܒܕܪܝܐ ܚܕ ܫܠܡܐ ܪܒܐ ܫܦܝܪܐ ܥܠ ܟܠܗ ܦܪ̈ܓܢܐ ܘܠܐܡܢ̈ܐ ܕܥܒܪܐ ܝܢܐ ܥܡܢ. ܡܝܩܪܐ ܓܢܢ، ܗܘܝܬ ܪܒܐ ܒܣܝܡܐ ܩܕ ܒܚܙܝܐ ܕܚܘܪܙܐ ܕܝܢ، ܐܘܦ ܙܐ ܡܝܩܪܐ ܫܒܐ ܠܘܢܕܘ. ܫܒܐ ܠܘܢܕܘ، by the way، ܝܠܗ ܚܬܢܝ ܥܙܝܙܐ، ܚܬܢܝ ܓܘܝܠܗ ܒܪܬ ܚܬܝ ܫܒܐ ܠܘܢܕܘ. ܚܘܒܝ ܘܐܝܩܪܝ ܩܐ ܫܒܐ ܠܘܢܕܘ. ܡܝܩܪܐ ܐܢܐ ܙܐ ܒܕܪܝܢ ܫܠܡܐ ܥܠ ܟܠܗ. ܚܠܬܐ ܐܝܬܢ ܪܒܐ delay ܓܘ ܩܠܐ ܕܝܝ، ܦܩܕ ܐܕܝܠ، ܦܩܕ. ܦܚܠܬܐ، ܐܝ ܐܢܐ ܒܥܝܢ ܗܘܐ ܕܪܝܢ ܗܘܐ ܫܠܡܐ ܗܠܒܬ ܥܠ ܓܢܢ ܣܒܐ ܫܒܐ ܠܘܢܕܘ، ܘܒܥܝܢ ܗܘܐ ܫܕܪܢ ܗܘܐ ܚܘܒܝ ܘܐܝܩܪܝ ܩܐ ܫܪܝܟܬܐ ܕܚܝܘܬܘܟ ܥܙܝܙܐ ܪܘܡܝܘ، ܩܕ ܙܡܪܘܟ ܩܬܘ، ܩܕ ܐܝܢ ܙܐ ܒܥܝܚ ܫܕܪܚ ܚܘܒܢ ܘܐܝܩܪܢ، ܩܕ ܝܠܗ ܥܡܢ ܒܠܟܐ ܕܡܢ ܫܝܟܓܘ ܦܪܘܓܐ ܝܠܗ ܚܘܪܙܐ. ܒܣܡܬܐ، thank you، ܒܣܡܬܐ ܪܒܐ. ܡܝܩܪܐ ܪܘܡܝܘ، ܗܕܝܐ ܩܘܪܒܐ ܕܚܘܬܡܐ ܕܬܦܩܬܐ ܕܝܢ، ܨܠܡܢܝܬܘܟ، ܬܚܡܢܝܬܘܟ ܩܐ ܫܢܬܐ ܚܕܬܐ، ܘܐܘܦ ܙܐ ܗܡܙܡܬܐ ܐܚܪܝܬܐ ܡܘ ܒܬ ܐܡܪܬ؟ ܒܥܝܢ ܐܡܪܢ ܫܠܡܝ ܘܚܘܒܝ ܩܐ ܒܢܝ̈ ܐܘܡܬܝ ܟܠܗ، ܗܘܝܬ ܒܣܝܡܐ ܪܒܐ ܕܗܘܐ ܠܗ ܩܐܠܝ ܚܕ ܣܗܡܐ ܦܢ ܓܘ ܕܐܘܐ ܚܘܪܙܐ. ܩܐ ܫܢܬܐ 21 ܒܓܪܒܢ ܥܒܕܢ ܙܡܪ̈ܝܬܐ ܚܕܬ̈ܐ، ܒܓܪܒܢ ܥܒܕܢ ܚܕ ܦܨܠܐ ܐܚܪܢܐ ܒܙܡܪ̈ܝܬܐ، ܒܓܪܒܢ ܥܒܕܢ ܙܡܪ̈ܝܬܐ ܒܘܫ ܪܒܐ، ܫܚܠܦܢ ܚܕܟܡܐ ܒܙܡܪ̈ܝܬܝ، ܒܙܡܪܢ ܪܘܐ ܒܘܫ ܪܒܐ ܩܐ ܡܝܩܪܐ ܐܕܝܠ. ܘܐܚܢܢ ܒܬ ܣܦܪܚ ܘܒܬ ܚܕܚ ܪܒܐ، ܗܠܒܬ، ܗܠܒܬ. ܡܪܝܡ ܦܩܕ. ܒܣܝܡܐ ܪܒܐ ܥܙܝܙܐ ܪܘܡܝܘ، ܕܡܓܕ ܒܛܥܢܚ ܡܢܬܐ ܡܢܘܟ ܩܕ ܗܘܐ ܠܘܟ ܥܡܢ ܓܘ ܕܐܗܐ ܚܠܩܬܐ ܐܚܪܝܬܐ ܕܫܢܬܐ ܕ2020 ܚܘܪܙܐ ܕWednesday Night Live. ܗܘܐ ܠܘܟ ܥܡ ܓܫܩܢ̈ܐ ܕܝܘܕܥܐ ܕܫܡܝܪܡ. ܒܝܕܥܝܐ ܝܘܢ ܩܕ ܐܢܬ ܗܠܒܬ ܠܝܬ ܗܘܐ ܓܘ ܒܝܬܐ ܕܓܢܘܟ، ܝܘܬ ܓܘ ܐܘܚܕܢܐ ܕܐܪܝܙܘܢܐ ܐܝܟ ܡܘܕܟܪܢ، ܝܘܬ ܬܡܐ ܩܐ ܡܫܬܘܬܐ ܕܪܫ ܫܢܬܐ ܚܕܬܐ، ܘܐܝܢܐ ܡܘܬܒ ܠܘܟ ܐܗܐ ܥܕܢܐ ܩܕ ܥܒܕܬ ܗܘܐ ܥܡܢ ܐܕܝܘܡ ܘܚܘܪܙܢ ܫܘܦܪܢܘܟ ܒܙܡܪ̈ܝܬܘܟ ܫܦܝܪ̈ܐ ܦܪ̈ܝܫܐ ܘܩܠܘܟ ܡܗܢܝܢܐ. ܐܝܩܪܐ ܝܗܘܐ ܩܬܢ ܥܒܕܬ ܗܘܐ ܥܡܢ، ܫܢܬܘܟ ܚܕܬܐ ܗܘܝܐ ܒܪܝܟܬܐ، ܒܣܒܪܐ ܝܘܚ ܗܘܝܐ ܚܕܐ ܫܢܬܐ ܡܠܝܬܐ ܡܢ ܩܕܡܝܬܐ ܣܠܡܬܘܬܐ، ܘܕܬܪܝ ܡܢܬܝܬܐ ܩܐ ܦܘܠܚܢܘܟ، ܘܒܣܒܪܐ ܝܘܚ ܚܕܐ ܓܗܐ ܐܚܪܬܐ ܚܙܚ ܠܘܟ ܥܠ ܫܫܬܐ ܕܝܘܕܥܐ ܕܫܡܝܪܡ. ܥܒܕ ܪܒܐ ܒܣܝܡܐ ܕܗܘܐ ܠܘܟ ܥܡܢ، ܐܝܩܪܐ ܝܗܘܐ ܩܬܢ. ܢܗܪ ܕܡܢܬܐ ܡܢܘܟܘܢ ܟܠܘܟܘܢ، ܘܗܘܝ ܒܣܝܡܐ ܪܒܐ ܡܩܪܦܝ ܡܩܪܐ ܢܝܢܘܣ ܐܘܦ ܟܚܐ ܪܒܐ ܕܥܒܕܢ ܐܝܐ، ܐܝܩܪܐ ܝܗܘܐ ܩܕ ܐܬܢ ܗܘܐ ܚܕ ܣܗܡܐ ܙܥܘܪܐ ܥܒܕܢ ܐܬܢ ܗܘܐ ܡܢܘܟܘܢ ܙܡܪܚ ܗܘܐ، ܘܪܒܐ ܚܕܝܪ̈ܐ ܒܬܦܩܬܘܟܘܢ ܗܘܝܬܘܢ ܪܒܐ ܪܒܐ ܒܣܝܡܐ، ܘHappy New Year، ܒܚܙܢܘܟܘܢ ܡܪܝܐ ܡܢܬܝ ܩܡ ܕܝܢܐ ܐܚܪܢܐ. Thank you، ܒܣܝܡܐ ܪܒܐ. ܒܣܝܡܐ ܥܙܝܙܐ. ܗܘܝܬ ܪܒܐ ܒܣܝܡܐ، ܡܢܬܝܬܐ ܩܐ ܕܝܘܟ، ܚܙܚ ܠܘܟ ܐܡܝܢܐܝܬ ܡܢܬܝܐ. ܒܣܝܡܐ ܪܒܐ، ܒܣܝܡܐ ܪܒܐ. ܒܣܝܡܐ. Thank you، ܒܣܝܡܐ. Bye. ܡܪܝܡ، ܡܓܕ ܝܠܗ ܚܕ ܡܢܕܝ ܪܒܐ ܡܚܕܝܢܐ ܝܠܗ، ܐܝܡܢ ܐܚܢܢ ܒܚܙܝܐ ܝܘܚ ܐܡܢ̈ܐ ܕܝܢ ܟܡܐ ܫܦܪܘܢܐ ܝܢܐ ܥܠ ܝܘܕܥܐ. ܒܚܫܒܢ ܐܝܬܢ ܪܒܐ delay ܒܝܠܝ ܘܒܝܠܟܝ، ܐܝܢܐ ܐܡܪܢ ܗܘܐ ܩܕ ܚܕ ܡܢܕܝ ܪܒܐ ܡܚܕܝܢܐ ܝܠܗ ܩܕ ܒܚܙܝܐ ܝܘܚ ܐܚܢܢ ܐܡܢ̈ܐ ܕܝܢ ܦܠܛܐ ܝܢܐ ܥܠ ܫܫܬܐ، ܒܗܪܘܢܐ ܝܢܐ ܥܠ ܫܫܬܐ، ܡܚܕܘܝܐ ܝܢܐ ܥܠ ܐܢܫ̈ܐ ܒܐܘܪܚܐ ܕܐܘܡܢܘܬܐ ܕܝܗ. ܗܡܘܢܐ ܝܘܢ ܗܕܝܐ ܐܚܢܢ ܒܫܩܠܚ ܒܠܟܐ ܚܕ ܡܢܝܚܬܐ ܝܢ ܫܪܚ ܒܚܕ ܙܡܪܬܐ، ܡܘ ܡܚܫܚܬ ܐܢܬ؟ ܡܘ ܒܥܝܬ ܥܒܕܚ؟ ܐܝ، ܐܢܐ ܒܚܫܒܢ، ܠܐ، ܐܢܐ ܒܚܫܒܢ ܫܩܠܚ ܚܕܐ ܡܢܝܚܬܐ، ܘܐܙܠܚ ܡܫܡܥܚ ܥܠ ܚܕܐ ܙܡܪܬܐ ܡܢ ܕܐܗܐ ܐܪܚܐ ܩܕ ܒܬ ܗܘܝܐ ܥܡܢ ܓܘ ܣܗܡܐ ܬܪܝܢܐ ܕܐܗܐ ܚܘܪܙܐ، ܘܓܘ ܕܐܗܐ ܡܬܚܐ ܒܣܒܪܐ ܝܘܚ ܩܕ ܐܚܢܢ log in ܘlog out ܘlog in ܒܬ ܥܒܕܚ، ܒܠܟܐ ܕܩܠܐ ܚܕܟܡܐ ܙܪܙ ܘܒܬ ܕܥܪܚ ܒܬ ܗܘܚ ܥܡ ܓܫܩܢ̈ܐ. ܦܝܫܝܬܘܢ ܥܡܢ، ܠܐ ܡܢܫܝܬܘܢ ܥܒܕܝܬܘܢ share ܥܠ ܚܘܪܙܢ، ܠܐ ܡܢܫܝܬܘܢ ܫܪܝܬܘܢ ܠܢ ܟܘܟܒ̈ܐ. ܘܐܕܝܘܡ ܝܠܗ ܚܘܪܙܐ ܐܚܪܝܐ ܕܫܢܬܐ 2020 ܡܢ ܥܠ ܝܘܕܥܐ ܕܫܡܝܪܡ. ܒܣܦܪܚ ܥܠ share ܒܬܘܟܘܢ، like، comment، ܟܘܟܒ̈ܐ، ܘܗܠܒܬ ܩܕ ܝܬܘܢ ܥܡܢ ܝܠܗ ܚܕ ܚܘܒܐ ܪܒܐ ܓܘܪܐ ܩܬܢ. ܦܘܫܘܢ ܥܡܢ. ܐܢܐ ܩܬܘܟ ܪܒܐ ܟܒܥܝܢ، ܒܚܕ ܚܘܒܐ ܪܒܐ ܓܘܪܐ، ܚܕ ܦܘܡܩܘܬܐ ܕܟܠ ܝܡܬܐ، ܘܫܪܡܐ ܡܩܘܡܬܐ ܕܟܠ ܚܛܘܪܐ. ܐܚܢ ܪܝ ܟܠ ܬܠܓܐ، ܡܒܫܪܢܘܢ ܒܐܝܕܐ ܢܘܪܐ، ܢܘܪܐ ܕܪܝ ܠܘܟ ܒܗܝܟܠܐ ܕܠܒܝ، ܠܐ ܝܠܗ ܛܥܡܝܐ ܗܝܟ ܚܕ ܕܪܐ. ܢܘܪܐ ܕܪܝ ܠܘܟ ܒܗܝܟܠܐ ܕܠܒܝ، ܠܐ ܝܠܗ ܛܥܡܝܐ ܗܝܟ ܚܕ ܕܪܐ. ܐܢܐ ܠܐ ܝܘܢ ܡܢ ܕܐܗܐ ܕܘܢܝܐ، ܐܢܬ ܠܐ ܝܘܬ ܕܐܗܐ ܡܕܝܢܬܐ، ܐܬܝܬܢ ܕܢܒܠܢ ܩܬܘܟ ܒܣܦܪ، ܥܠ ܕܗܝ ܕܘܢܝܐ ܕܓܢܢ ܒܪܝܬܐ. ܐܢܬ ܫܘܦܘܟ ܝܠܗ ܓܘ ܠܒܝ، ܡܢܘܟ ܪܒܢ ܡܘܚܢܝܬܐ، ܩܬܘܟ ܟܦܬܚܢ ܘܛܥܡܢ ܥܝܢܝ، ܦܪܕܐ ܕܒܗܪܐ ܘܛܠܢܝܬܐ. ܐܢܬ ܝܘܬ ܡܘܠܟܐ ܕܝܝ، ܡܢ ܐܠܦ̈ܐ ܕܫܢ̈ܐ ܥܒܝܪ̈ܐ، ܟܡܐ ܐܘܪ̈ܚܬܐ ܘܙܒܢ̈ܐ ܐܬܝܬܐ، ܡܢ ܛܥܘܝܐ ܥܝܢܝ ܩܝܪ̈ܐ، ܡܢ ܛܥܘܝܐ ܦܓܪܝ ܓܗܝܐ، ܡܢ ܒܩܘܪܐ ܩܠܝ ܢܝܐ، ܟܡܐ ܕܡܥ̈ܐ ܕܫܦܚ ܠܝ ܠܦܪܫܬܘܟ، ܚܕ ܒܐܠܦ̈ܐ ܛܪ̈ܦܐ ܢܬܝܪ̈ܐ. ܐܝܟ ܡܢ ܕܚܕܫܐ، ܘܐܢ ܦܟܪܬ ܥܠ ܕܗܘ ܠܟܐ، ܕܩܡ ܫܒܩܢܗ ܥܠ ܣܦܬܘܟ، ܥܠ ܣܦܝܘܬܐ ܕܢܘܗܪ̈ܬܘܟ. ܠܐ ܝܠܗ ܠܟܐ ܕܐܙܠ ܒܥܕܢܐ، ܡܘܡܩܕ ܠܒܝ ܘܕܠܝܢܐ، ܕܠܐ ܕܝܘܟ ܠܐ ܕܥܪܢ ܒܢܘܫܝ، ܠܐ ܠܦܪܕܝܣܐ ܘܠܐ ܠܓܗܢܐ. ܩܕ ܩܐ ܕܝܘܟ ܢܒܠܢ ܡܢܝ، ܓܪܓ ܫܩܠܢ ܚܝܘܟ ܐܢܐ. ܐܢܐ ܠܐ ܝܘܢ ܡܢ ܕܐܗܐ ܕܘܢܝܐ. ܐܪܚܢ ܡܘܚܒ̈ܐ، ܡܢܕܪܫ ܗܘܝܐ ܝܘܚ ܥܡܘܟܘܢ ܒܫܟܠܐ ܘܒܩܠܐ ܚܝܐ ܒܡܨܥܝܘܬܐ ܕܝܘܕܥܐ ܕܫܡܝܪܢ، ܡܚܒܢܘܟܘܢ ܐܢܐ ܘܢܕܝܠ ܓܘܢܣܘܢ، ܥܡ ܝܩܪܬܐ ܫܦܝܪܬܐ ܡܪܝܡ ܫܡܠܬܐ ܒܚܠܩܬܐ ܐܚܪܝܬܐ ܡܢ ܚܘܪܙܐ ܕlive ܕܝܢ ܕܦܝܫܐ ܝܗܘܐ ܡܘܩܪܒܐ ܟܠ ܝܘܡܐ ܕܐܪܒܥܒܫܒܐ ܥܠ ܐܝܩܪܘܟܘܢ، ܘܒܣܒܪܐ ܝܘܚ ܩܕ ܒܬ ܕܥܪܚ ܒseason ܬܪܝܢܐ ܩܐ ܫܢܬܐ ܕܒܐܬܝܐ ܝܠܗ. ܗܕܝܐ ܐܬܐ ܠܗ ܥܕܢܐ ܩܕ ܩܒܠܚ ܒܫܝܢܐ ܐܪܚܐ ܬܪܝܢܐ ܕܐܕܝܘܡ ܩܕ ܚܙܐ ܠܘܟܘܢ ܚܕܐ ܙܡܪܬܐ ܪܒܐ ܫܦܝܪܬܐ ܒܪܚܫܐ ܫܦܝܪܐ ܦܪܝܫܐ. ܝܠܗ ܒܪܬܐ ܕܥܕܬܐ ܩܕܝܫܬܐ، ܒܦܨܠܐ ܕܙܡܪܐ، ܐܘܢܝܬ̈ܐ ܘܣܘܓܝܬ̈ܐ ܕܙܡܪܐ ܠܗܘܢ ܘܕܡܩܪܒܐ ܠܗܘܢ ܡܓܕ ܝܢܐ ܪ̈ܘܚܢܝܐ. ܟܠܝܬܐ ܘܐܠܒܝܡܐ ܝܠܗ ܦܪܝܫܬܐ، ܣܒܒ ܗܝ ܦܨܘܠܬܐ ܚܝܠܢܬܐ ܕܦܝܫܬܐ ܝܠܗ ܫܩܝܠܬܐ ܩܕ ܟܠܝܬܐ ܝܠܗ ܐܡܝܢܐܝܬ ܐܠܒܝܡܐ ܓܘܪܬܐ ܐܝܬ ܠܗ ܝܘܩܪܐ ܕܓܢܗ، ܒܠܟܐ ܐܗܐ ܦܪܣܬ ܠܐ ܝܠܗ ܗܘܝܬܐ ܩܐ ܪܒܐ ܡܢ ܐܡܢ̈ܐ ܕܦܝܫܐ ܝܢܐ ܙܡܝܪ̈ܐ ܒܫܢ̈ܐ. ܩܠܗ ܡܗܢܝܢܐ ܝܠܗ. ܐܕܝܘܡ ܚܙܐ ܠܢ ܩܕ ܝܠܗ ܪܒܐ ܐܢܢܩܝܬܐ ܬܦܩܚ ܒܝܗ ܘܟܝܕܚ ܠܗ ܥܠ ܚܘܪܙܐ ܕܝܢ، ܩܕ ܚܘܬܡܐ ܕܚܘܪܙܐ ܒܬ ܗܘܐ ܚܕ ܓܘܢܐ ܡܠܝܐ ܒܙܡܪ̈ܝܬܐ ܫܦܝܪ̈ܐ ܫܠܝ̈ܐ ܪ̈ܘܚܢܝܐ ܡܢ ܬܫܥܝܬܐ، ܡܢ ܥܕܬܐ، ܐܘܦ ܙܐ ܡܢ ܙܡܪ̈ܝܬܐ ܕܡܠܝܐ ܒܪܚܫܐ ܘܒܚܘܒܐ. ܬܝܡܘܢ ܩܒܠܚ ܒܫܝܢܐ ܐܡܢܬܢ ܡܘܚܒܬܐ ܡܢ ܫܝܟܓܘ، ܡܝܩܪܬܐ ܓܝܢܐ ܟܝܢܐ. ܓܝܢܐ، ܫܠܡܐ ܠܟܝ. ܫܠܡܐ ܠܘܟ. ܒܫܝܢܐ ܐܕܝܠ، ܒܫܝܢܐ ܡܪܝܡ. ܐܝܩܪܐ ܓܘܪܐ ܝܠܗ ܩܐܠܝ ܕܝܘܢ ܥܡܘܟܘܢ. ܒܫܝܢܐ ܐܬܝܬܐ ܕܥܙܝܙܬܐ ܥܠ ܚܘܪܙܐ ܕܗܕܝܐ Wednesday Night Live، ܚܘܪܙܐ ܐܚܪܝܐ ܕܐܗܐ ܫܢܬܐ. ܗܐ، ܐܝܬܢ delay ܣܢ ܒܣܡܐ، ܚܕܟܐ ܓܪܓ ܝܗܒܚ ܚܕܟܡܐ ܪܦܦܐ ܦܣܣܐ ܩܐ ܐܘܕܠܐ ܩܕ ܩܠܢ ܡܛܐ ܥܠ ܐܘܕܠܐ ܒܫܡܥܚ ܩܕ ܚܕܐ ܓܗܐ ܐܚܪܬܐ ܒܚܫܒܢ ܐܝܬܠܢ ܥܣܩܘܬܐ ܕinternet، ܡܗܕܟ ܐܝܬܢ delay. ܚܕܟܡܐ ܪܦܦܐ ܓܪܓ ܣܦܪܚ ܩܕ ܩܠܢ ܡܛܐ ܥܠ ܐܘܕܠܐ ܡܢ ܩܕܡ ܗܡܙܡܚ. ܓܝܢܐ، ܪܒܐ ܒܫܝܢܐ ܐܬܝܬ ܘܥܐܕܟܝ ܗܘܐ ܒܪܝܟܐ. ܒܣܝܡܬܐ، thank you ܡܪܝܡ. ܐܘܦ ܐܢܐ ܒܥܝܢ ܫܩܠܢ ܐܝܐ ܦܪܣܬ ܩܕ ܒܪܟܢ ܥܐܕܐ ܕܬܪܘܢܬܘܟܘܢ، ܗܠܒܬ ܡܘܠܕܐ ܕܡܪܢ ܦܪܘܩܢ ܗܘܐ ܒܪܝܟܐ ܥܠܘܟܘܢ ܥܡ ܪܫܐ ܕܫܢܬܐ ܚܕܬܐ 2021، ܘܠܟܠܗ ܒܢܝ̈ ܐܘܡܬܝ ܐܝܟܐ ܕܝܢܐ، ܠܐ ܬܦܘܬ، ܠܟܠܗ ܡܫܝܚܝ̈ܐ، ܒܚܝܠܐ ܕܐܠܗܐ ܡܪܚ ܩܕ ܐܝܐ ܫܢܬܐ، ܗܠܒܬ ܐܝܟ ܟܠܢ ܪܓܫܚ ܡܢ ܓܒܐ ܒܚܝܠܐ ܕܐܠܗܐ، ܐܝܐ ܫܢܬܐ ܚܕܬܐ ܗܘܝܐ ܡܠܝܬܐ ܡܢ ܫܠܡܐ ܘܡܢ ܟܠܗ ܓܒܢ̈ܐ. ܒܚܝܠܐ ܕܐܠܗܐ ܡܪܚܩ ܟܠ ܡܪܥܐ ܡܢ ܟܠ ܚܕ ܦܪܨܘܦܐ ܘܡܢ، ܠܐ ܬܦܘܬ، ܝܢ ܢܘܟܪܝܐ ܝܢ ܡܢ ܟܠܗ. Especially ܐܡܪܚ ܡܪܝܐ ܐܠܗܐ ܦܪܩ ܠܢ ܡܢ ܕܐܘܐ ܡܪܥܐ ܕكورونا ܩܘܪܒܐ ܥܕܢܐ، ܘܒܚܝܠܐ ܕܐܠܗܐ ܫܢܬܐ 2021 ܗܘܝܐ ܫܢܬܐ ܡܠܝܬܐ ܡܢ ܚܕܘܬܐ ܘܡܢ ܫܠܡܐ ܩܐ ܟܠܗ. ܐܡܝܢ، ܐܡܝܢ. ܘܐܚܢܢ ܒܛܠܒܚ ܗܠܒܬ ܦܪܩܚ ܡܢ ܕܐܗܐ ܟܘܪܗܢܐ ܘܚܝܘܬܐ ܒܬ ܕܥܪܐ ܥܠ ܚܝܘܬܐ ܥܝܕܝܬܐ. ܓܝܢܐ، ܒܘܩܪܝ ܩܕܡܝܐ ܝܠܗ ܩܕ ܐܝ ܙܡܪܬܐ ܕܡܘܚܙܝܐ ܠܢ ܗܕܝܐ، ܙܡܝܪܐ ܠܟܝ ܒܚܕ ܪܚܫܐ ܦܪܝܫܐ ܘܒܚܒܪ̈ܢܐ ܚܕܟܡܐ، ܝܥܢܝ ܙܡܘܪ̈ܐ ܕܚܒܪ̈ܢܐ ܦܪ̈ܝܫܐ ܩܕ ܒܙܡܪܐ ܝܠܗ ܢܩܒܐ ܩܐ ܡܘܚܒܐ ܕܠܒܗ. ܝܠܗ ܙܡܪܬܐ ܡܢ ܙܡܪ̈ܝܬܐ ܕܡܝܩܪܐ ܙܡܪܐ ܡܘܚܒܐ ܐܫܘܪ ܒܝܬ ܣܪܓܝܣ. ܐܢܐ ܕܒܝܕܥܝܐ ܝܢܐ ܩܐ ܓܝܢܐ، ܟܐ ܐܡܪܝ ܩܡܘ ܐܡܝܢܐܝܬ ܟܐ ܙܡܪܐ ܩܐ ܓܝܢܐ، ܓܝܢܐ ܟܐ ܙܡܪܐ ܩܐ ܐܫܘܪ. ܐܝܢܐ ܐܚܢܢ ܒܝܕܥܝܐ ܩܕ ܓܝܢܐ ܟܐ ܙܡܪܐ ܙܡܪ̈ܝܬܐ ܩܐ ܙܡܪ̈ܐ ܐܚܪ̈ܢܐ. ܗܠܒܬ، ܗܠܒܬ ܕܐܟܠܗ ܚܘܒܝ ܘܐܝܩܪܝ ܩܐ ܟܠܗ ܐܡܢ̈ܢ ܕܠܐ ܬܦܘܬ، ܐܝܩܪܐ ܝܠܗ ܩܐܠܝ. ܗܠܒܬ ܦܪܣܬ ܕܗܘܝ ܗܘܐ ܠܗ ܡܢ ܣܒܒ ܫܘܪܐ ܠܢ ܡܢ ܐܡܢܢ ܘܚܘܒܝ ܘܐܝܩܪܝ ܩܐܠܗ ܐܫܘܪ ܒܝܬ ܣܪܓܝܣ، ܦܪܣܬ ܗܘܐ ܠܗ ܕconcert 12 ܓܘ Los Angeles. ܗܘܐ ܠܗ ܩܕ ܝܗܘܐ ܒܘܬ ܐܝܩܪܐ ܕܐܡܢܐ ܐܫܘܪ ܒܝܬ ܣܪܓܝܣ ܗܠܒܬ. ܘܩܡ ܓܒܐ ܠܝ ܩܐܠܗ، ܪܒܐ ܐܝܩܪܐ ܓܘܪܐ ܝܗܘܐ ܩܐܠܝ، ܘܠܚܡ ܠܗ ܓܘ ܒܝܠܗܘܢ ܐܝܐ ܙܡܪܬܐ ܕܕܘܙܘܬܐ. ܠܐ، ܕܘܙܘܬܐ ܠܐ ܐܡܪܢ ܠܐ ܝܠܗ ܙܡܪܬܐ ܣܢܝ، ܝܗܘܐ ܚܕ ܝܘܩܪܐ، ܘ you know، ܠܐ ܝܘܢ ܝܕܥܝܐ ܕܐܟܝ ܝܘܢ ܗܘܝܬ ܗܘܐ ܓܗܐ ܩܕܡܝܬܐ ܩܕ ܒܟܠܢ ܗܘܐ ܠܗܕܟܐ ܒܝܡܐ ܓܘܪܐ ܗܠܒܬ. ܐܝܓܗ ܕܟܠܬ ܠܒܝܡܐ ܗܕܟܐ ܓܘܪܐ ܘܓܫܩܬ ܩܕ ܐܝܬܢ ܚܕ ܡܢܝܢܐ ܕ600، 700 ܓܢܬ̈ܐ ܒܠܟܐ ܒܘܫ ܙܘܕܐ، maybe ܐܢܐ ܠܐ ܝܘܢ ܚܘܫܒܢܬܐ ܕܘܙ، ܐܝܢܐ ܝܠܗ ܚܕ ܝܘܩܪܐ ܪܒܐ ܪܒܐ ܓܘܪܐ ܕܘܙܘܬܐ. ܐܝܢܐ ܗܘܐ ܠܗ ܘܥܒܝܕܐ ܠܝ ܘܪܒܐ ܐܝܩܪܐ ܓܘܪܐ ܝܗܘܐ ܩܐܠܝ ܡܨܐ ܠܝ ܥܒܕܢܗ ܘܡܘܩܪܒܐ ܠܝ ܒܚܕ ܐܘܪܚܐ ܗܝ ܟܠܗ ܡܘܚܒܘܢܐ ܘ especially ܐܡܢܢ ܐܫܘܪ ܒܝܬ ܣܪܓܝܣ ܗܠܒܬ. ܡܓܕ ܝܠܗ ܚܕ ܡܢܕܝ ܪܒܐ ܫܦܝܪܐ ܡܘܩܪܒ ܠܟܝ. ܐܢܐ ܩܘܪܒܐ ܬܪܝ ܝܘܡܢ̈ܐ ܗܪ ܒܫܡܥܐ ܝܘܢ ܐܗܐ ܙܡܪܬܐ. ܝܥܢܝ ܟܠ ܥܕܢܐ ܒܫܡܥܐ ܝܘܢ ܗܘܐ، ܒܪܓܫܐ ܝܘܢ ܗܘܐ ܩܕ ܐܗܐ ܙܡܪܬܐ ܡܢܕܪܫ ܒܫܡܥܐ ܝܘܢ ܒܚܕ ܐܘܪܚܐ ܚܕܬܐ، ܠܐ ܝܘܢ ܗܘܐ ܒܨܒܝܐ ܡܢܗ ܕܘܙܘܬܐ. ܟܐܒܘ ܩܐ ܕܝܟܝ ܘܠܕܐܗܐ ܫܘܠܐ ܫܦܝܪܐ ܕܡܘܩܪܒ ܠܟܝ ܥܠ ܒܝܡܐ، ܐܝܬ ܠܗ ܝܘܩܪܐ ܕܓܢܗ ܘܒܕ ܕܥܪܚ ܐܚܢܢ ܗܡܙܡܚ ܒܘܬ ܕܐܗܐ ܡܠܘܐܐ. ܡܪܝܡ ܦܩܕ. ܗܠܒܬ ܥܙܝܙܬܐ ܓܝܢܐ، ܐܝܟ ܐܕܝܠ ܡܘܕܝ ܠܗ ܓܘ ܡܩܪܒܬܗ ܩܕ ܐܢܬ ܝܘܬ ܒܪܬܐ ܕܥܕܬܐ ܩܕܝܫܬܐ. ܐܢܝ ܦܪ̈ܨܘܦܐ ܩܐ ܕܝܟܝ ܩܘܪܒܐܝܬ ܒܝܕܥܝܐ ܝܢܐ، ܝܢ ܒܝܕܥܝܐ ܝܢܐ ܡܐܟ ܚܕܐ ܐܡܢܬܐ، ܒܪܓܫܐ ܝܢܐ ܒܕܐܗܐ ܡܢܕܝ ܩܕ ܥܒܘܕܘܬܟܝ ܘܗܕܡܝܘܬܟܝ ܓܘ ܥܕܬܐ ܘܗܝܡܢܘܬܟܝ ܡܫܝܚܝܬܐ ܝܢܐ ܪܒܐ ܪܒܐ ܐܢܢܩܝ̈ܐ ܩܬܟܝ. ܟܡܐ ܡܨܬ ܒܚܒܪ̈ܢܐ ܕܓܢܟܝ ܗܓܝܬ ܠܐܢܢܩܝܘܬܐ ܕܥܕܬܐ ܘܗܝܡܢܘܬܐ ܓܘ ܚܝܘܬܐ ܕܓܝܢܐ ܟܐܢܐ؟ ܗܠܒܬ، ܗܠܒܬ، ܐܚܪܢܐ ܐܡܪܚ، ܐܢܐ ܩܐܠܝ ܥܝܢܝ ܦܬܝܚܬܘܢ ܐܘ ܓܪܘܣܬܢ ܓܘ ܥܕܬܐ، ܗܠܒܬ. ܒܬܟܪܢ ܐܢܐ ܡܢ ܡܐܟ ܕܐܢܝ ܥܕܢܬ̈ܐ ܕܥܐܕܐ، ܠܒܝܫܐ ܓܘܠܢ ܘܩܘܪܩܙܐ ܘܣܥܬ 12 ܩܕܡ ܫܗܪܬܐ ܐܝܟ ܕܐܡܪܚ، ܒܒܝ ܕܒܩܐ ܒܐܝܕܝ ܘܐܙܠܚ ܗܘܐ ܥܘܡܪܐ. I mean, that's، ܝܥܢܝ ܝܗܘܐ ܚܕ ܬܚܪܘܢܝܐ ܗܠܒܬ ܪܒܐ ܫܦܝܪܐ ܘܪܒܐ ܒܣܝܡܐ. So، ܘܒܬܟܪܢ ܐܢܐ ܟܠܝܬܐ ܓܘ ܥܕܬܐ ܘܒܫܡܥܐ ܠܣܝܥܬܐ ܕܙܡܪ̈ܐ ܒܙܡܪܐ ܘܡܣܘܩܐ ܬܫܒܘܚܬܐ ܘܗܠܠܘܝܐ ܩܐ ܡܪܝܐ ܐܠܗܐ ܩܐ ܠܝܠܐ ܕܫܗܪܬܐ ܕܥܐܕܐ ܐܡܪܚ، ܝܢ ܐܢ ܥܕܢܬ̈ܐ ܐܚܪ̈ܢܐ. So، ܟܣܠܝ ܐܢܐ ܗܠܒܬ، ܗܘܝܐ ܩܘܪܒܐ ܡܢ ܥܕܬܐ ܝܠܗ ܚܕ ܡܢܕܝ ܪܒܐ ܡܩܘܕܫܐ ܝܠܗ ܟܣܠܝ، ܘܠܐ ܒܥܝܢ ܐܡܪܢ ܟܠ ܚܕܒܫܒܐ، but ܟܠ ܚܕܒܫܒܐ ܝܠܗ ܟܣܠܝ ܚܕ ܡܢܕܝ ܩܕ ܠܐ ܝܠܗ ܐܚܟܝ ܕܐܝܬܠܝ ܐܢܐ ܘܓܒܘܬܝ ܩܕ ܗܘܝܢ ܓܘ choir ܕܕܘܙܘܬܐ ܘܩܕ ܐܙܠܢ ܟܠܝܢ ܘܙܡܪܢ ܟܠ ܚܕܒܫܒܐ. ܐܝܢܐ ܗܪ ܘܓܒܘܬܝ ܚܙܢ ܩܕ ܫܘܦܝ ܝܠܗ ܓܘ ܥܘܡܪܐ ܟܠ ܚܕܒܫܒܐ، ܩܕ ܝܠܗ ܡܢ ܘܓܒܘܬܝ ܩܕ ܐܙܠܢ ܨܠܝܢ ܨܠܘܬܐ ܘ، you know، ܡܣܩܚ ܬܫܒܘܚܬܐ ܩܐ ܡܪܝܐ ܐܠܗܐ ܡܢ ܣܒܒ ܕܘܙܘܬܐ ܣܢܝܩܐ ܝܘܚ. ܕܘܟ ܒܚܙܝܐ ܒܓܢܢ، you know، ܡܘ ܝܠܗ ܗܘܝܐ ܓܘ، you know، ܐܢܝ ܥܕܢܬ̈ܐ، ܘܠܐ ܒܣ ܩܐ ܕܐܢܝ ܥܕܢܬ̈ܐ، ܩܐ ܗܡܫܐ، ܡܢ ܣܒܒ ܒܘܪ̈ܟܬܐ ܕܡܪܝܐ ܐܠܗܐ ܗܡܫܐ ܡܢܢ ܝܢܐ، ܘ، you know، especially ܐܢܐ ܟܝܡܐ ܩܕ ܐܝܬܠܝ ܝܠ̈ܐ ܘܒܝܬܘܬܐ، ܓܪܒܢ ܩܕ ܚܝܚ ܗܝ ܐܘܪܚܐ ܩܕ ܡܚܙܚ ܠܗܘܢ ܩܕ ܗܘܐ ܩܘܪܒܐ ܠܡܪܝܐ ܐܠܗܐ ܘܗܘܐ ܩܘܪܒܐ ܠܥܕܬܐ. ܘܡܬܝ ܥܕܢܐ ܩܐ ܥܕܬܐ، ܡܢ ܣܒܒ ܥܕܬܢ ܣܢܝܩܬܐ ܝܠܗ ܐܠܢ. ܐܢ ܐܚܢܢ ܠܐ ܣܢܕܚ ܠܗ، ܡܢܝ ܒܣܢܕ ܠܗ؟ So، ܘܓܒܘܬܢ ܝܠܗ ܩܕ ܗܡܫܐ ܗܘܚ ܣܢܕܢ̈ܐ ܩܐ ܥܕܬܢ، ܘܐܝܩܪܐ ܓܘܪܐ ܝܠܗ ܪܒܐ ܩܐܠܝ ܐܢܐ ܗܠܒܬ، ܩܕ ܐܘ ܡܢܕܝ ܡܨܝܢ ܥܒܕܢ ܠܗ. ܡܝܩܪܬܐ ܓܝܢܐ، ܩܡ 2 ܫܢ̈ܐ ܘܦܠܓܐ ܒܠܟܐ ܐܢ ܠܐ ܝܘܢ ܒܚܠܛܐ، ܡܘܨܝ ܠܟܝ ܥܠ ܚܕ CD ܡܓܕ ܝܗܘܐ ܚܕ ܕܫܢܐ ܪܒܐ ܫܦܝܪܐ ܡܘܩܪܒ ܠܟܝ ܩܐ ܟܠܗ ܒܢܝ̈ ܐܘܡܬܢ ܒܥܕܢܬ̈ܐ ܕܥܐܕܐ ܙܥܘܪܐ، ܥܐܕܐ ܕܡܘܠܕܐ ܕܡܪܢ، ܘܝܗܘܐ ܣܘܓܝܬ̈ܐ ܪܒܐ ܫܦܝܪ̈ܐ ܗܘܐ، ܚܕ CD ܪܘܚܢܝܐ ܝܗܘܐ، ܪܘܚܢܝܐ، ܝܗܘܐ ܚܕ ܦܣܘܥܬܐ ܩܕ ܚܘܫܒܢܐ ܩܐ ܓܝܢܐ، ܣܒܒ ܡܓܕ ܐܚܢܢ ܣܢܝܩܐ ܝܘܚ ܗܘܐ ܒܚܕ ܥܕܢܐ ܩܕ ܫܡܥܚ ܗܘܐ ܗܕܟܐ، ܘܒܠܟܐ ܠܝܬܢ ܪܒܐ ܐܡܢ̈ܐ ܬܚܡܢܝ ܩܕ ܥܒܕܝ ܦܨܠܐ ܕܙܘܠܩܠܐ، CDs ܒܗܕܟܐ ܦܨܠܐ. ܗܡܘܢܐ ܝܘܢ قد CD ܝܗܘܐ The Crown of the Lord. ܢܣܝܢܐ ܕܝܟܝ ܒܕܐܗܐ CD ܡܘܕܝ ܝܗܘܐ ܘܢܝܫܟܝ ܡܘܕܝ ܝܗܘܐ ܩܕ ܦܪܣܬ ܗܘܐ ܠܗ؟ ܕܘܙܘܬܐ ܕܘܙ، ܐܕܝܠ ܡܪܝ ܐܩܒܠ ܝܘܢ ܗܘܐ ܩܕ ܡܨܝ ܠܢ، ܕܘܙܘܬܐ ܩܡ ܫܩܠܢ ܪܒܐ ܥܕܢܐ، ܝܠܗ ܟܠܝܠܐ ܕܡܪܢ، ܕܘܙ ܝܠܗ ܪܒܐ ܡܢ ܣܒܒ ܙܡܪܬܐ ܕܐܡܪܚ signature ܕܐܘܐ CD ܝܗܘܐ، ܝܠܗ ܐܝ ܙܡܪܬܐ. ܗܠܒܬ ܪܒܐ ܡܢܕܝܢ̈ܐ ܗܘܝܐ ܝܢܐ ܩܕ ܫܒܝܩܢ ܝܢܐ ܡܪܩܠܚ ܡܢ ܫܘܠܢ̈ܐ ܘܚܝܘܬܐ ܥܒܪܐ ܓܘܗ ܓܘܗ. ܐܝܢܐ ܫܟܝܪܐ ܡܪܝܐ، you know، ܡܨܝ ܠܢ ܦܪܩܚ ܠܗ، ܩܡ ܫܩܠܐ ܠܝ ܙܘܕܐ ܡܢ ܕܘܙܘܬܐ ܡܢ ܐܚܢܢ ܦܪܩ ܠܢ 2018، ܐܡܪܚ ܗܕܟܐ ܡܢܕܝ ܩܡ ܥܕܢܐ ܫܘܪܝܬܢ ܒܝܗ. ܘܢܝܚܐ ܢܝܚܐ ܡܨܝ ܠܢ ܘܫܟܝܪܐ ܐܠܗܐ ܓܢ ܡܢܕܪܫ ܦܘܪܩ ܠܢ. ܡܨܝ ܠܝ ܥܒܕܢ ܬܡܢܝܐ ܙܡܪ̈ܝܬܐ، well، ܐܫܬܐ ܝܢܐ actually، ܐܫܬܐ ܣܘܓܝܬ̈ܐ ܝܢܐ، ܗܪ ܝܢܐ ܣܘܓܝܬ̈ܐ ܡܢ ܟܬܒܐ ܩܕܝܫܐ، ܕܐܡܪܚ ܟܬܒܐ ܕܬܘܪܓܡܐ، ܘܬܪܝ ܡܢܗ ܥܒܝܕܐ ܠܢ ܝܢܐ ܙܡܪܬܐ، but ܝܢܐ ܗܠܒܬ ܦܝܫܐ ܟܬܝܒܐ ܒܟܬܒ̈ܐ، ܘܗܘܙܐ ܙܐ ܦܝܫܐ ܡܘܬܒܐ ܒ، you know، ܡܬܢܐ ܕܗܘܙܐ. ܐܝܢܐ ܝܥܢܝ ܫܩܠ ܠܗ ܥܕܢܐ ܘܕܘܙܘܬܐ ܠܐ ܝܗܘܐ ܫܘܠܐ ܣܢܝ ܡܢ ܣܒܒ ܪܒܐ ܐܝܬ ܗܘܐ instrumental ܓܘܝܗܝ ܩܕ ܫܩܠܐ ܗܘܐ ܥܕܢܐ، ܘܗܠܒܬ ܚܘܒܝ ܘܐܝܩܪܝ ܩܐ ܪܒܝ ܐܫܘܪ ܒܒܐ، ܡܨܝܢ ܐܡܪܢ، ܩܕ ܪܒܐ ܟܫܚ ܠܗ ܘܪܒܐ ܡܘܬܒ ܠܗ ܥܕܢܐ، ܘܪܒܐ ܫܘܠܐ ܫܦܝܪܐ ܥܒܝܕܐ ܝܠܗ ܡܢ ܓܒܐ ܕmusic، ܡܢ ܓܒܐ ܕarrangement. ܐܝܢܐ again ܐܬܐ ܠܗ ܠܐܝܬܘܬܐ ܘܡܨܝ ܠܢ ܡܩܪܒܚ ܚܕ ܡܢܕܝ ܫܦܝܪܐ. ܒܣܝܡܬܐ ܪܒܐ. ܓܝܢܐ، ܠܐ ܝܘܢ ܒܝܕܥܝܐ ܩܕ ܡܨܚ ܫܡܥܚ ܚܕ ܡܢܕܝ ܦܪܫܬ ܠܗ ܩܐ ܕܝܢ ܡܚܠܝܬܐ ܡܪܝܡ. ܐܝܬܢ ܚܕ ܬܪܝ ܡܢܕܝܢ̈ܐ ܒܥܝܢ ܬܢܝܢ ܠܗܘܢ ܡܢ ܩܕܡ ܓܝܢܐ، ܗܝ. ܗܘ ܡܢܕܝ ܩܕܡܝܐ، ܐܝܬܢ ܚܕܐ ܟܬܒܬܐ ܡܢ ܟܘܪ ܐܦܣܩܘܦܐ ܐܬܢܣܝܘܣ ܬܐܘܡܐ، ܫܠܡܐ ܠܘܟ ܪܒܝ ܩܫܐ، ܡܢ ܥܕܬܐ ܥܬܝܩܬܐ ܕܡܕܢܚܐ ܕܐܬܘܪ̈ܝܐ ܡܢ ܐܘܚܕܢܐ ܕLos Angeles، ܒܟܬܒܐ ܝܠܗ ܚܕ ܡܢܕܝ ܪܒܐ ܫܦܝܪܐ. ܒܐܡܪܐ ܐܠܗܐ ܒܪܟ ܠܟܝ ܠܕܐܗܐ ܡܘܕܝܢܘܬܟܝ ܩܐ ܒܘܬ ܗܝܡܢܘܬܟܝ ܡܫܝܚܝܬܐ. ܫܪܝܪܘܬܐ ܒܗܘܝܐ ܝܗܘܐ ܛܘܦܣܐ ܛܒܐ ܩܐ ܟܠ ܝܡܐ ܐܬܘܪܝܬܐ. ܝܗܘܐ ܚܕܐ ܟܬܒܬܐ ܪܒܐ ܫܦܝܪܬܐ ܡܢ ܟܘܪ ܐܦܣܩܘܦܐ ܐܬܢܣܝܘܣ ܬܐܘܡܐ، ܩܕ ܒܥܝܢ ܗܘܐ ܩܪܝܢ ܗܘܐ ܠܗ. ܗܘ ܡܢܕܝ ܐܚܪܢܐ ܙܐ ܒܩܘܪܐ ܝܠܗ ܙܡܪܢ ܡܘܚܒܐ ܓܢܢ ܣܒܐ، ܡܐܝܟܐ ܝܠܗ ܓܝܢܐ ܟܐܢܐ؟ ܗܠܒܬ ܝܘܬ ܡܢ ܡܕܝܢܬܐ ܕܫܝܟܓܘ، ܐܝܢܐ ܒܚܫܒܢ ܒܥܝ ܝܕܥ ܐܨܠܟ ܡܢ ܐܝܟܐ ܝܠܗ. ܗܠܒܬ ܐܝܩܪܐ ܓܘܪܐ ܝܠܗ، ܗܘܝ ܪܒܐ ܒܣܝܡܐ ܟܘܪܐܦܣܩܘܦܐ ܐܬܢܣܝܣ، ܡܪܝܐ ܐܠܗܐ ܒܪܟ ܠܘܟ. Thank you. ܘܚܘܒܝ ܘܐܝܩܪܝ ܩܐ ܐܡܢܐ ܓܢܢ ܣܒܐ، ܗܠܒܬ. ܓܝܢܐ، ܐܢܐ ܗܠܒܬ ܒܪܝܬܐ ܕܟܪܟܘܟ ܝܘܢ، ܐܡܪܚ، ܚܘܒܝ ܘܐܝܩܪܝ ܩܐ ܡܕܝܢܬܐ ܕܟܪܟܘܟ ܘܩܐ ܐܢܫ̈ܐ ܕܟܪܟܘܟ ܐܝܟܐ ܕܝܢܐ، ܕܠܐ ܬܦܘܬ. ܣܘܪܘܬܝ ܩܕܝܬܘܢ ܓܘ ܟܪܟܘܟ، ܗܠܒܬ ܒܚܪܬܐ ܗܘܐ ܠܗ ܩܣܡܬ ܩܕ ܫܘܢܝ ܠܢ ܩܐ ܒܓܕܕ، ܘܚܝܬܢ، you know, most of ܐܡܪܚ youth ܚܝܘܬܐ ܬܡܐ، ܘܩܣܡܬ ܗܘܐ ܠܗ ܡܢܕܪܫ ܩܕ ܓܪܓ ܫܒܩܚ ܗܘܐ ܠܗ ܐܬܪܐ ܘܦܠܛܚ ܗܘܐ ܐܬܚ ܗܘܐ ܠܐܬܪܐ ܕܐܡܪܝܟܐ، ܘܗܠܒܬ ܪܒܐ ܡܢ، ܗܪ ܩܕܡܝܬܐ، ܐܡܢܐ ܓܢܢ ܣܒܐ ܒܝܕܥ ܩܐ ܐܚܘܢܝ ܓܘܪܓ ܓܢܕܘ، ܐܝܟ ܕܝܕܥܢ ܘܐܚܬܘܢ ܙܐ I'm sure ܝܕܥܝܬܘܢ ܠܗ. So، ܗܘܐ ܠܗ ܩܕ ܐܬܝܢ ܠܐܟܐ ܘܩܕ ܗܘܚ ܗܘܐ ܡܢ ܐܢܫ̈ܐ ܕܒܝܬܘܬܐ، ܡܢ ܚܬܘ̈ܬܝ، ܡܢ ܓܘܪܓ ܚܝܢܐ ܕܠܐܟܐ ܝܠܗ ܪܒܐ ܡܢ ܩܕܡ ܡܢܢ. So، ܫܟܝܪܐ ܫܡܐ ܕܡܪܝܐ ܐܠܗܐ ܩܕ ܡܨܝ ܠܢ ܓܡܥܚ ܠܐܘܕܠܐ. ܘܡܢ ܕܗܝܓܗ ܘܗܠ ܐܕܝܐ ܠܐܟܐ ܐܚܪܢܐ، ܚܝܢܬܐ ܕܫܝܟܓܘ ܗܠܒܬ ܦܝܫܬܐ. ܗܠܒܬ ܐܚܢܢ ܒܕܪܝܐ ܝܘܚ ܫܠܡܐ ܩܐ ܡܝܩܪܐ ܐܡܢܐ ܡܘܚܒܐ ܓܘܪܓ ܓܢܕܘ، ܒܣܒܪܐ ܝܘܢ ܩܕ ܐܘܦ ܗܘ ܒܬ ܗܘܐ ܐܪܚܐ ܕܝܢ ܚܕ ܝܘܡܐ ܡܢ ܝܘܡܢ̈ܐ ܐܝܡܢ ܒܬ ܕܥܪܚ ܡܟܡܠܚ ܠܚܘܪܙܐ ܕܝܢ ܩܐ ܫܢܬܐ ܕܒܐܬܝܐ ܝܠܗ ܒܣܗܡܐ ܬܪܝܢܐ ܕܝܗ. ܓܝܢܐ، ܡܘ ܦܪܫܬ ܠܢ ܡܢ ܕܗܘ ܙܘܠܩܠܐ ܝܢ CD ܕܡܘܨܠܝ ܠܗ ܩܕܡ ܬܪܝ ܫܢ̈ܐ ܙܘܕܐ، ܚܕ ܙܡܪܬܐ ܝܢ ܣܘܓܝܬܐ، ܩܕ ܡܩܪܒܚ ܠܗ ܩܐ ܟܠܗ ܦܪ̈ܓܢܐ ܕܗܘܝܐ ܝܢܐ ܥܡܢ؟ ܐܢ ܡܨܝܢ actually، ܐܢܐ ܓܘ ܒܝܬܢ ܗܘܐ ܚܕ ܡܢܕܝ ܡܢ ܟܬܒܐ ܩܕ ܡܢ ܣܒܒ ܕܝܠܗ ܕܝܘܚ ܙܝܘܚܐ ܥܐܕܐ ܐܢܝ ܥܕܢܬ̈ܐ، ܝܗܘܐ ܡܘܠܕܐ ܕܡܪܢ. So ܐܢ ܡܨܝܢ ܡܢ ܓܒܐ ܕܙܡܪܚ ܚܕ ܡܢܕܝ ܡܢ ܙܘܠܩܠܐ، ܐܢ ܡܨܝܢ ܡܩܪܒܢ ܚܕ ܬܪܝ ܬܠܬܐ ܒܬܘ̈ܬܐ ܦܩܕ. ܡܢ ܚܕ ܡܢ ܣܘܓܝܬ̈ܐ ܕܥܐܕܐ، ܪܒܐ ܨܦܝܝ. ܐܡܪܚ، ܐܕܝܘܡ ܥܐܕܐ ܕܝܠܕܐ ܝܠܗ، ܝܫܘܥ ܡܫܝܚܐ ܗܘܝܐ ܝܠܗ، ܠܐܪܥܐ ܫܠܡܐ ܕܪܝܐ ܝܠܗ، ܩܐ ܒܢܝ̈ܢܫܐ ܣܒܪܐ ܛܒܐ ܟܕ ܝܗܒܐ ܝܠܗ. ܩܐ ܒܢܝ̈ܢܫܐ ܣܒܪܐ ܛܒܐ ܟܕ ܝܗܒܐ ܝܠܗ. ܚܕܝܐ ܝܘܚ، ܚܕܝܐ ܝܘܚ، ܚܕܝܐ ܝܘܚ ܒܗܘܝܬܐ ܕܡܫܝܚܐ. ܚܕܝܐ ܝܘܚ، ܚܕܝܐ ܝܘܚ، ܚܕܝܐ ܝܘܚ ܒܗܘܝܬܐ ܕܡܫܝܚܐ. ܒܐܗܐ ܝܘܡܐ ܡܥܓܒܢܐ، ܟܕ ܡܘܢܟܦܐ ܠܣܛܢܐ، ܥܐܕܐ ܕܝܠܕܐ ܢܘܗܪܢܐ، ܥܒܕܚ ܥܐܕܐ ܘܒܪܟܚ ܥܐܕܐ ܚܕ ܠܗܘ ܐܚܪܢܐ. ܥܒܕܚ ܥܐܕܐ ܘܒܪܟܚ ܥܐܕܐ ܚܕ ܠܗܘ ܐܚܪܢܐ. ܚܕܝܐ ܝܘܚ، ܚܕܝܐ ܝܘܚ، ܚܕܝܐ ܝܘܚ ܒܗܘܝܬܐ ܕܡܫܝܚܐ. ܚܕܝܐ ܝܘܚ، ܚܕܝܐ ܝܘܚ، ܚܕܝܐ ܝܘܚ ܒܗܘܝܬܐ ܕܡܫܝܚܐ. ܓܢܣܐ ܕܐܕܡ ܫܝܡܐ ܝܗܘܐ، ܟܕ ܦܘܩܕܢܐ ܫܡܝܛܐ ܝܗܘܐ، ܡܢ ܦܪܕܝܣܐ ܛܪܝܕܐ ܝܗܘܐ، ܗܘܝܬܐ ܕܡܫܝܚܐ ܣܒܪܐ ܛܒܐ ܟܕ ܫܩܝܠܐ ܝܗܘܐ. ܗܘܝܬܐ ܕܡܫܝܚܐ ܣܒܪܐ ܛܒܐ ܟܕ ܫܩܝܠܐ ܝܗܘܐ. ܚܕܝܐ ܝܘܚ، ܚܕܝܐ ܝܘܚ، ܚܕܝܐ ܝܘܚ ܒܐܬܝܬܐ ܡܫܝܚܐ. ܚܕܝܐ ܝܘܚ، ܚܕܝܐ ܝܘܚ، ܚܕܝܐ ܝܘܚ ܒܐܬܝܬܐ ܡܫܝܚܐ. ܘܗܠܒܬ ܪܒܐ ܝܘܚ ܚܕܝܐ ܗܠܒܬ، ܠܐ ܝܠܗ؟ ܟܠ ܡܢ ܕܐܬܐ، ܐܡܝܢ، ܐܡܝܢ. ܒܝܠ ܕܡܪܝܐ ܐܠܗܐ، ܐܝܢܘ ܪܒܐ ܙܕܘܥܬܐ ܐܝܬܢ ܓܘ ܡܠܬ، ܓܘ ܐܢܫ̈ܐ، ܓܘ ܟܠܗ ܕܘܢܝܐ ܡܢ ܕܐܘܐ ܡܪܥܐ، ܐܝܢܐ ܗܝܒܝܢ ܗܘܝܐ ܒܡܪܝܐ ܐܠܗܐ، ܗܘܚ ܚܝܠܢ̈ܐ، ܗܘܚ ܩܘܝܐ ܒܗܝܡܢܘܬܢ، ܡܪܝܐ ܐܠܗܐ ܡܪܚܩ ܟܠ ܡܪܥܐ ܒܝܫܐ ܡܢܢ ܒܚܝܠܐ ܕܐܠܗܐ. ܐܡܝܢ، ܐܡܝܢ. ܐܡܝܢ. ܥܙܝܙܬܐ، ܐܡܝܢ. ܗܠܒܬ ܥܙܝܙܬܐ ܓܝܢܐ، ܐܬܢ ܓܒܝܪܬܐ، ܐܝܬܠܟܝ ܬܪܝ ܒܢܬ̈ܐ ܫܦܝܪ̈ܐ، ܐܝܬܠܟܝ ܚܕ ܒܪܙܘܓܐ ܩܕ ܪܒܐ ܝܠܗ ܣܢܕܢܐ ܩܬܟܝ. ܒܝܕܥܝܐ ܝܘܚ ܩܕ ܣܢܕܬܐ ܕܒܪܙܘܓܐ، ܣܢܕܬܐ ܕܟܠܦܬ، ܓܘ ܕܐܗܐ ܦܘܠܚܢܐ ܕܩܕ ܐܬܢ ܝܘܬ ܓܘܗ، ܪܒܐ ܝܠܗ ܐܢܢܩܝܬܐ. ܟܡܐ ܣܢܕܬܐ ܕܒܝܬܘܬܟܝ ܗܘܝܬܐ ܝܠܗ ܐܢܢܩܝܬܐ ܩܬܟܝ ܓܘ ܚܩܠܐ ܕܐܡܢܘܬܟܝ؟ ܪܒܐ ܕܘܙ، ܪܒܐ ܕܘܙ. ܗܘܝܬ ܒܣܝܡܬܐ ܪܒܐ. ܪܒܐ ܐܢܢܩܝܬܐ ܝܠܗ ܗܠܒܬ. ܕܘܙܘܬܐ ܠܐ ܝܠܗ ܣܢܝ ܩܕ ܐܢܫܐ ܥܒܕ، ܐܡܪܚ juggle، ܩܕ ܐܢܫܐ ܡܨܝܢ ܡܛܝܢ ܠܫܘܠܢ̈ܐ ܕܒܥܝܢ ܥܒܕܢ ܘܗܠܒܬ، ܘܝܢ ܗܪ ܒܗܝ ܥܕܢܐ ܗܘܝܢ ܝܡܐ ܘܗܘܝܢ ܡܪܬܐ ܕܒܝܬܐ. Thank you، ܒܣܝܡܐ ܪܒܐ ܩܐ ܡܬܘܬܐ ܕܐܘܐ ܫܟܠܐ. ܗܠܒܬ ܐܘܐ ܝܠܗ ܒܪܙܘܓܝ ܐܘܕܝܫܘ ܟܐܢܐ، ܗܝܪܬܐ، ܠܝܬ ܠܗ ܐܡܪܚ ܚܕ limit ܟܣܠܝ ܩܕ ܐܡܪܢ ܟܡܐ ܝܠܗ ܣܢܝܕܝ ܘܟܡܐ ܝܠܗ ܗܡܫܐ ܗܘܝܐ ܡܢܝ، ܘܗܘ ܕܘܙܘܬܐ ܗܘ ܚܕ ܓܗܐ ܪܒܐ ܒܘܫ ܟܐ ܟܫܚ ܡܢܝ، ܐܝܓܗ ܕܗܘܝܢ ܒܠܝܓܬܐ، ܚܕ ܐܢ ܝܠܗ ܗܘܝܬܐ concert، ܗܡܫܐ ܗܘܝܐ ܝܠܗ ܡܢܝ ܘܣܢܝܕܝ ܝܠܗ، ܘܟܫܝܚܐ ܝܠܗ ܡܢܗ ܡܢܝ. ܝܢ ܓܘ ܒܢܕ ܥܕܢܬ̈ܐ ܕܝܢ ܗܘܐ ܒܠܝܓܬܐ ܥܒܕܐ CD، ܕܘܙܘܬܐ ܗܘܝܐ ܝܢܐ ܥܕܢܬ̈ܐ. ܚܝܝ ܒܢܬܝ. ܗܘܝܐ ܝܢܐ، you know، ܗܘܝܬܐ ܝܠܗ ܥܕܢܐ ܩܕ ܫܒܝܩܬܢ ܫܘܠܐ ܕܒܝܬܐ ܘܦܝܫܬܢ ܕܝܪܬܐ ܠܒܬܪܐ ܡܢ ܡܢܕܝܢ̈ܐ ܐܚܪ̈ܢܐ، ܐܝܢܐ ܩܕ ܐܚܟܝ ܡܨܝܢ ܘܡܛܝܢ ܗܘܐ ܠܦܪܩܬܐ ܕܐܘܐ ܙܘܠܩܐ، ܕܐܘܐ album. So، ܟܡܐ ܕܐܡܪܢܟ ܐܢܢܩܝܬܐ ܝܠܗ ܩܕ ܗܘܝܐ ܣܢܕܬܐ، ܗܐ، ܪܒܐ ܝܠܗ ܐܢܢܩܝܬܐ ܕܘܙܘܬܐ، ܘܪܒܐ ܝܠܗ ܗܘܝܬܝ ܣܢܕܬܐ ܡܢ ܟܠܗ ܒܝܬܘܬܝ. ܪܒܐ، ܘ I'm so blessed، ܐܝܟ ܕܐܡܪܝ، ܪܒܐ، you know، ܫܟܝܪܐ ܫܡܐ ܕܡܪܝܐ ܐܠܗܐ ܩܕ ܐܠܗܐ ܒܘܪܟܝ ܠܗ ܒܗܕܟܐ family ܕܐܝܬܠܝ، ܕܘܙܘܬܐ. ܐܠܗܐ ܡܛܘܪܢ ܩܐ ܕܝܟܝ. ܡܓܕ ܝܠܗ ܚܕ ܡܢܕܝ ܪܒܐ ܡܚܕܝܢܐ، ܐܝܡܢ ܗܝܡܢܘܬܐ ܒܐܬܝܐ ܝܠܗ ܡܢ ܒܝܬܐ ܒܦܘܠܚܢܐ ܕܚܕ ܡܢ ܕܐܢܝ ܐܢܫ̈ܐ ܕܚܝܢ̈ܐ ܕܒܝܬܐ. ܩܐ ܒܘܬ ܗܕܟ ܒܚܙܝܐ ܩܕ ܡܢܬܝܬܐ، ܐܗܘܠܬܐ ܨܦܝܝ، ܫܘܦܪܐ ܕܐܘܡܢܘܬܐ ܕܟܠ ܐܘܪܚܐ ܕܡܩܪܒܬ ܠܗ. ܓܝܢܐ، ܒܥܝܢ ܗܕܝܐ ܚܕܟܐ ܕܥܪܚ، ܣܒܒ ܐܚܢܢ ܩܘܪܒܐ ܕܗܕܝܐ ܦܪܩܬܐ ܕܫܢܬܐ ܕܗܕܝܐ. ܐܝܢܐ ܐܢ ܒܥܝܢ ܐܢܐ ܡܕܥܪܢ ܗܘܐ ܠܟܝ ܠܫܢܬܐ ܕ1987، ܐܗܐ ܫܢܬܐ ܩܘܪܒܐ ܕܦܪܩܬܐ ܕܫܢܬܐ ܕ1987، ܡܘܕܝ ܝܠܗ ܗܘ ܡܢܕܝ ܫܦܝܪܐ ܕܩܘܡܐ ܗܘܐ ܓܘ ܚܝܘܬܟܝ؟ ܐܝܢܐ ܐܢܐ ܠܐ ܒܥܝܢ ܓܘܘܒ ܕܝܟܝ ܗܕܝܐ، ܣܒܒ ܐܝܬܠܢ ܚܕ ܡܢܕܝ ܒܥܝܢ ܡܚܕܝܢ ܠܗ ܩܐ ܕܝܟܝ، ܘܚܪܬܐ ܒܬ ܕܥܪܚ ܘܗܡܙܡܚ ܘܒܐܡܪܬ ܠܢ ܡܘܕܝ ܝܠܗ 1987. ܐܡܪܚ ܡܝܩܪܐ ܦܪܕܪܝܟ، ܐܢ ܡܨܚ ܐܙܠܚ ܚܙܚ ܥܠ video، ܡܩܪܒܚ ܠܗ ܩܐ ܓܝܢܐ ܘܚܪܬܐ ܒܬ ܕܥܪܚ ܩܕ ܫܩܠܚ ܦܘܢܝܐ ܕܒܘܩܪܐ ܐܕܝܐ. Hi ܓܝܢܐ، ܗܠܒܬ ܦܝܫܬܐ ܝܗܘܐ ܛܠܝܒܬܐ ܡܢܝ ܡܢ ܡܝܩܪܐ ܐܕܝܠ ܩܕ ܚܝܘܢ ܚܕ ܗܡܙܡܬܐ ܟܪܝܬܐ ܒܘܬ ܕܝܟܝ، ܝܕܥܬ ܐܕܝܠ ܗܡܫܐ ܓܘ ܕܗܘ ܫܘܠܐ ܡܚܒ ܥܒܕ surprises. ܩܕܡ ܟܠ ܡܢܕܝ ܒܥܝܢ ܒܪܟܢ ܡܘܠܕܐ ܕܡܪܢ ܝܫܘܥ ܡܫܝܚܐ ܩܐ ܟܠܗ ܓܫܩܢ̈ܐ ܕܐܗܐ ܚܘܪܙܐ، ܘܒܛܠܒܢ ܩܕ ܫܢܬܐ 2021 ܗܘܝܐ ܫܢܬܐ ܡܠܝܬܐ ܡܢ ܚܕܘܬܐ ܘܪܚܩܐ ܡܢ ܚܫܐ ܩܐ ܟܠܗ ܒܢܝ̈ ܐܘܡܬܢ. ܗܠܒܬ ܓܝܢܐ ܐܢܐ ܝܕܥܢ ܪܒܐ ܡܢ ܓܠܕܐ، ܡܪܐ ܐܩܒܠ ܝܢ ܗܘܐ ܩܕ ܚܕ ܝܘܡܐ ܡܢ ܝܘܡܢ̈ܐ ܕܟܪܟܘܟ ܒܕܝܪܢ ܗܘܐ ܠܒܝܬܐ ܚܙܝܐ ܠܝ ܟܠܝܬܐ ܡܢ ܫܒܘܬܢ، ܘܩܘܡ ܠܗ ܩܕ ܗܘܚ ܡܘܕܠܐ ܡܐ ܚܕ ܙܘܓܐ ܘܡܩܝܡܚ ܚܕ ܒܝܬܘܬܐ ܐܬܘܪܝܬܐ. ܗܘܝܐ ܒܣܝܡܬܐ ܪܒܐ ܡܝܩܪܬܐ ܓܝܢܐ ܩܕ ܡܘܬܒܬܐ ܝܠܗ ܒܝܬܘܬܗ ܩܡ ܟܠ ܡܢܕܝ. ܐܝܬܠܢ ܬܪܝ ܒܢܬ̈ܐ، ܠܪܣܐ ܘܐܕܣܐ. ܛܠܒܬܐ ܡܢܝ ܩܕ ܗܡܙܡܢ ܒܣܟ، ܐܝܢܐ ܪܒܐ ܙܚܡܬ ܝܠܗ، ܣܒܒ ܟܠܦܬܝ ܕܠܐ ܡܨܢ ܚܩܪܢ ܒܝܟ، ܐܝܢܐ ܒܗܝܒܝ ܝܘܢ ܩܕ ܟܠ ܫܘܠܐ ܕܥܒܕܬ ܠܗ ܕܥܬܝܕ، ܗܠܒܬ ܗܘܢ ܣܢܕܢܐ ܩܐܠܟ ܐܝܟ ܟܡܐ ܕܡܨܢ ܐܝܟ ܢܒܝܐ، ܩܕ ܡܨܝܬ ܡܩܪܒܬ ܚܕ ܡܢܕܝ ܣܘܕܢܐ ܩܐ ܟܠܗ ܒܢܝ̈ ܐܘܡܬܢ، ܘܒܗܝܒܝ ܝܘܢ ܩܕ ܡܚܒܝ ܠܫܘܠܢ̈ܐ ܚܕܬ̈ܐ ܕܐܬܝ ܘܫܘܠܢ̈ܐ ܕܝܢܐ ܥܒܝܪ̈ܐ ܗܠܒܬ. ܐܝܟ ܕܝܕܥܚ، ܐܘܡܢܘܬܐ ܝܠܗ ܓܘܢ̈ܐ ܦܪ̈ܝܫܐ، ܘܒܚܝܠܐ ܕܐܠܗܐ ܣܗܡܐ ܙܘܕܐ ܕܐܢܫ̈ܐ ܕܡܫܡܥܝ ܠܫܘܠܢ̈ܐ ܕܥܒܕܐ ܠܕܥܬܝܕ ܗܘܝ ܣܘܕܢ̈ܐ ܘܡܒܣܡܝ ܒܫܡܥܬܐ ܥܠܝܗܝ. ܘܒܥܝܢ ܫܩܠܢ ܐܗܐ ܦܪܣܬ ܩܕ ܐܡܪܢ ܩܐ ܝܘܕܥܐ ܝܢ ܫܡܝܪܢ ܡܝܕܝܐ، ܗܘܝܬܘܢ ܒܣܝܡ̈ܐ ܪܒܐ ܕܝܗܒܠܘܟܘܢ ܐܗܐ ܦܪܣܬ ܘܐܗܐ recognition ܩܬܢ ܩܕ ܫܪܟܚ ܓܘ ܕܐܗܐ ܚܘܪܙܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܗܠܒܬ ܐܚܢܢ ܒܐܡܪܐ ܝܘܚ ܩܐ ܥܘܕܝܐ ܗܘܝ ܒܣܝܡܐ ܪܒܐ، ܣܒܒ ܛܠܒ ܠܝ ܡܢܗ ܠܐ ܡܘܚܒܠ ܠܗ ܡܓܕ. ܗܘܝ ܪܒܐ ܒܣܝܡܐ. So ܗܕܝܐ ܝܕܥ ܠܢ ܩܕ ܫܢܬܐ ܕ1987 ܚܕ ܡܢܕܝ ܩܘܡ ܠܗ ܫܦܝܪܐ ܓܘ ܚܝܘܬܘܟܘܢ، ܣܒܒ ܗܘ ܩܘܠܐ ܕܚܘܒܐ ܗܘܝܐ ܗܘܐ ܬܡܐ، ܫܘܪܝܐ ܝܠܗ ܬܡܐ. ܐܝܢܐ ܚܪܬܐ، ܡܓܕ ܐܗܐ ܚܘܒܐ ܫܘܪܝܐ ܝܠܗ ܘܓܪܘܣܐ ܝܠܗ ܘܡܛܝܬܘܢ ܚܕ ܩܐ ܕܗܘ ܐܚܪܢܐ، ܘܐܕܝܘܡ ܝܘܡܐ ܐܚܢܘܟܘܢ ܒܚܕ ܚܝܘܬܐ ܡܢܬܝܢܬܐ ܗܘܝܬܐ ܝܠܗ ܩܐ ܬܪܘܢܬܘܟܘܢ. ܐܚܢܢ ܒܚܕܝܐ ܝܘܚ ܪܒܐ ܩܕ ܓܝܢܐ ܗܘܐ ܠܗ ܦܘܪܣܬ ܩܕ ܗܘܝܬ ܥܡܢ. ܡܪܝܡ؟ ܒܣܝܡܐ ܐܕܝܠ. ܗܠܒܬ ܐܗܐ video ܝܗܘܐ ܪܒܐ ܫܦܝܪܐ. ܕܘܙܘܬܐ ܬܢܝܢܚ ܐܕܝܠ ܩܕܝܫ ܫܘܕܪܗ، ܘܥܕܢܐ ܕܓܫܘܩܘܢ ܘܐܢܐ ܩܪܝ ܠܝ ܩܐ ܐܕܝܠ، ܐܡܝܪܝ ܐܕܝܠ، ܐܢܐ ܚܕܟܡܐ emotional ܗܘܐ ܠܝ ܡܢ ܣܒܒ ܐܗܐ video ܪܒܐ ܫܦܝܪܐ ܝܠܗ، ܝܠܗ ܡܐܟ ܚܕܐ ܡܘܕܝܢܘܬܐ ܕܚܕ ܒܪܙܘܓܐ ܕܐܝܬ ܠܗ ܡܓܕ ܐܝܩܪܐ ܒܒܪܬ ܙܘܓܗ ܘܝܡܐ ܕܒܢܬܗ. ܗܘܝܬ ܒܣܝܡܐ ܡܝܩܪܐ ܥܘܕܝܫܘ ܐܢܬ ܙܐ ܩܕ ܐܗܐ ܙܘܠܩܠܐ ܡܘܡܛܝ ܠܘܟ ܩܬܢ. ܗܠܒܬ ܡܢ ܩܕܡ ܐܙܠܚ ܠܕܐܗܐ ܒܘܩܪܢ ܐܚܪܢܐ، ܒܥܝܢ ܩܕܡܝܬܐ ܛܥܢܢ ܡܢܬܐ ܡܢ ܟܠ ܓܫܩܢ̈ܐ ܕܝܘܕܥܐ ܕܫܡܝܪܡ ܩܕ ܝܢܐ ܥܡܢ ܓܘ ܕܐܗܐ ܚܘܪܙܐ. ܕܝܠܢܐܝܬ ܒܥܝܢ ܛܥܢܢ ܡܢܬܐ ܡܢ ܡܝܩܪܐ ܦܪܕܪܝܟ ܕܘܡܢ ܡܢ Cinnamon Production، ܘܣܢܕܢ̈ܐ ܕܐܗܐ ܚܘܪܙܐ ܩܕ ܝܢܐ Assyrian Foundation of America ܘܣܢܝܓܪܐ ܬܘܢܝ ܟܠܓܘܪܟܝܣ، ܘܟܠ ܐܢܝ ܦܪ̈ܨܘܦܐ ܕܩܕ ܒܙܒܢܐ ܝܢܐ ܟܘܟܒ̈ܐ ܘܫܕܘܪܐ ܝܢܐ ܟܘܟܒ̈ܐ ܩܐ ܕܐܗܐ ܚܘܪܙܐ ܘܩܐ ܝܘܕܥܐ ܕܫܡܝܪܡ. ܐܢ ܡܚܘܒܘܬܘܢ ܚܘܪܙܢ ܘܒܥܝܬܘܢ ܩܕ ܚܘܪܙܐ ܕܝܢ ܓܘ ܫܢܬܐ ܕ2021 ܐܙܠܝ ܠܩܕܡܐ، ܡܨܝܬܘܢ ܫܕܪܝܬܘܢ ܠܢ ܟܘܟܒ̈ܐ ܒܡܨܥܝܘܬܐ ܕFacebook، ܙܒܢܝܬܘܢ ܠܗܘܢ ܫܕܪܝܬܘܢ ܠܗܘܢ ܩܬܢ، ܘFacebook ܚܕ ܡܢܝܢܐ ܕܙܘܙ̈ܐ ܪܒܐ ܒܨܘܪܐ ܒܝܗܒܐ ܝܠܗ ܩܐ ܕܐܢܝ ܟܘܟܒ̈ܐ ܩܐ ܝܘܕܥܐ ܕܫܡܝܪܡ. ܘܐܝܬܠܢ ܚܕ ܙܘܠ ܚܙܘܐ ܐܚܪܢܐ ܩܕ ܝܠܗ ܡܢ ܚܘܪܙܐ ܕܪܡܫܐ ܕܒܝܬ ܢܗܪܝܢ، ܚܘܪܙܐ ܕܡܣܘܦܘܬܡܝܢܝܬ، ܩܕ ܕܡܓܕ ܝܠܗ ܚܕ ܚܘܪܙܐ ܪܒܐ ܪܒܐ ܫܦܝܪܐ ܩܕ ܓܘ ܡܬܚܐ ܕ11 ܫܢ̈ܐ ܦܝܫܐ ܝܠܗ ܡܘܪܝܙܐ ܓܘ ܐܘܚܕܢܐ ܕܟܠܝܦܘܪܢܝܐ ܒܝܕ ܚܕܟܡܐ ܦܪ̈ܨܘܦܐ ܪܒܐ ܡܗܝܪ̈ܐ، ܘܝܠܗ ܚܕ ܚܘܪܙܐ ܪܒܐ ܡܢܬܝܢܐ، ܪܒܐ ܫܦܝܪܐ، ܚܘܪܙܐ ܐܘܡܢܝܐ ܘܚܘܪܙܐ ܥܘܕܪܢܝܐ. ܒܥܝܢ ܐܙܠܚ ܚܙܚ ܥܠ ܚܕ video ܡܢ ܚܕ ܡܢ ܫܢ̈ܐ ܕܚܘܪܙܐ ܕܒܝܬ ܢܗܪܝܢ ܡܣܘܦܘܬܡܝܢܝܬ، ܩܕ ܡܝܩܪܬܐ ܓܝܢܐ ܟܢܐ ܝܗܘܐ ܥܠ ܒܝܡܐ، ܘܒܬ ܕܥܪܚ ܘܒܬ ܗܘܚ ܥܡܘܟܘܢ. ܫܠܘ ܓܘܠܦܢܘܟ، ܓܢܒܪܐ ܢܫܪܝ، ܛܠܢܝܬܘܟ ܦܪܘܣ ܠܗ ܩܕ ܦܪܩܐ ܓܫܪܝ. ܡܡܛܚ ܠܟ ܝܡܢ ܡܢܕܪܫ ܠܡܠܟܘܬܐ، ܙܩܪܚ ܠܗ ܐܬܐ ܘܗܘܝܡܐ ܕܙܟܘܬܐ، ܒܪܩܕܐ ܒܚܕܘܬܐ. ܪܘܚ ܪܡܐ، ܝܐ ܢܫܪܐ، ܪܘܚ ܪܡܐ، ܝܐ ܢܫܪܐ، ܒܬ ܗܘܝܢ ܦܘܚܐ ܬܚܘܬ ܓܘܠܦܢܘܟ. ܒܬ ܒܢܝܢ ܚܕ ܓܫܪܐ، ܒܬ ܒܢܝܢ ܚܕ ܓܫܪܐ، ܡܡܛܝܢ ܠܕܩܢܐ ܕܒܢܝܢܘܟ. ܒܬ ܦܪܚܢ ܡܚܕܝܘܟ ܡܪܝ ܡܠܝ، ܚܒܕܝܘܟ ܒܘܫ ܪܡܐ ܓܘ ܚܐܪܘܬܐ ܕܫܡܝܐ. ܝܐ ܡܠܟܐ ܒܝܬ ܢܗܪܝܢ، ܝܐ ܡܠܟܐ ܒܝܬ ܢܗܪܝܢ، ܡܢ ܚܝܠ ܫܡܫܐ ܕܐܬܘܪ ܡܠܝܐ. ܒܬ ܦܪܚܢ ܡܚܕܝܘܟ ܡܪܝ ܡܠܝ، ܚܒܕܝܘܟ ܒܘܫ ܪܡܐ ܓܘ ܚܐܪܘܬܐ ܕܫܡܝܐ. ܝܐ ܡܠܟܐ ܒܝܬ ܢܗܪܝܢ، ܝܐ ܡܠܟܐ ܒܝܬ ܢܗܪܝܢ، ܡܢ ܚܝܠ ܫܡܫܐ ܕܐܬܘܪ ܡܠܝܐ. ܗܩ ܡܝܛܐ ܬܪܘܢ ܒܓܝܪܐ ܘܩܫܬܐ، ܡܛܚ ܥܠ ܗܘܪܐ ܕܝܡܢ ܓܫܬܐ. ܓܘ ܢܝܢܘܐ ܒܪܐ ܠܗ ܐܬܢ ܘܐܢܐ، ܘܦܪܘܫܢ ܡܢ ܐܢܫ̈ܐ ܦܫܪܐ ܓܢܐ، ܐܝܟ ܕܒܝܚܐ ܕܓܢܐ. ܒܬ ܦܪܚܢ ܡܚܕܝܘܟ ܡܪܝ ܡܠܝ، ܚܒܕܝܘܟ ܒܘܫ ܪܡܐ ܓܘ ܚܐܪܘܬܐ ܕܫܡܝܐ. ܝܐ ܡܠܟܐ ܒܝܬ ܢܗܪܝܢ، ܝܐ ܡܠܟܐ ܒܝܬ ܢܗܪܝܢ، ܡܢ ܚܝܠ ܫܡܫܐ ܕܐܬܘܪ ܡܠܝܐ. ܬܐ ܦܪܚܚ ܝܐ ܢܫܪܝ، ܬܐ ܟܪܚܚ ܝܐ ܢܫܪܝ، ܠܛܘܪ̈ܢܐ ܙܚܡܬ ܕܐܡܕܝܐ. ܒܬ ܫܡܥܝ ܕܫܡܢܢ، ܒܬ ܫܡܥܝ ܕܫܡܢܢ ܡܐܟ ܡܛܪܐ ܙܕܘܥܬܐ ܒܠܒܐ ܒܪܝܐ. ܬܐ ܦܪܚܚ ܝܐ ܢܫܪܝ، ܬܐ ܟܪܚܚ ܝܐ ܢܫܪܝ، ܠܛܘܪ̈ܢܐ ܙܚܡܬ ܕܐܡܕܝܐ. ܒܬ ܫܡܥܝ ܕܫܡܢܢ، ܒܬ ܫܡܥܝ ܕܫܡܢܢ ܡܐܟ ܡܛܪܐ ܙܕܘܥܬܐ ܒܠܒܐ ܒܪܝܐ. ܡܠܦ ܠܝ ܪܚܡܝ ܕܗܘܝܢ ܓܢܒܪܬܐ، ܦܪܚܐ ܠܗܟܪܝ ܒܓܘܠܒܢܐ ܕܚܘܪܪܐ. ܬܐ ܡܡܛܝ ܠܐܝܕܝ ܪܚܬܝ ܘܣܒܒܝ، ܬܡܡܢ ܢܝܫܘܟ ܘܟܠ ܡܛܠܒܝ، ܕܥܪܚ ܠܐܪܥܐ ܕܒܒܝ. ܬܐ ܦܪܚܚ ܝܐ ܢܫܪܝ، ܬܐ ܟܪܚܚ ܝܐ ܢܫܪܝ، ܠܛܘܪ̈ܢܐ ܙܚܡܬ ܕܐܡܕܝܐ. ܫܒܘܩ ܝܬܝ ܣܪܘܢܘܟ، ܫܒܘܩ ܝܬܝ ܣܪܘܢܘܟ، ܡܛܝܐ ܕܡܪܝܐ ܦܝܫܬܝܐ. ܬܐ ܟܪܚܚ ܝܐ ܢܫܪܝ، ܬܐ ܟܪܚܚ ܝܐ ܢܫܪܝ، ܠܛܘܪ̈ܢܐ ܙܚܡܬ ܕܐܡܕܝܐ. ܫܒܘܩ ܝܬܝ ܣܪܘܢܝ، ܫܒܘܩ ܝܬܝ ܣܪܘܢܝ، ܡܛܝܐ ܕܡܪܝܐ ܦܝܫܬܝܐ. ܗܠܒܬ، ܒܣܝܡܐ ܪܒܐ، ܚܘܪܙܐ ܕܪܡܫܐ ܕܒܝܬ ܢܗܪܝܢ، ܘܒܥܝܢ ܬܢܝܢ ܩܕ ܗܠܒܬ ܥܙܝܙܬܐ ܓܝܢܐ ܟܠܝܬܐ ܗܘܐ ܥܠ ܒܝܡܐ ܥܡ Rachel Sarah Thomas ܩܕ ܝܗܘܐ ܐܪܚܐ ܓܘ ܕܐܗܐ ܚܘܪܙܐ. ܗܪ ܒܗܝ ܥܕܢܐ ܙܡܪܬܢ ܡܘܚܒܬܐ ܫܡܝܠܐ ܚܢܓܠܕܝ ܥܡ ܓܘܕܐ ܕܙܡܪ̈ܐ ܕܪܡܫܐ ܕܒܝܬ ܢܗܪܝܢ. ܓܝܢܐ، ܗܠܒܬ ܐܬܢ ܚܙܐ ܠܢ ܠܐܟܐ ܟܠܝܬܐ ܥܠ ܚܕܟܡܐ ܒܝܡ̈ܐ ܪܒܐ ܝܩܝܪ̈ܐ ܟܡ ܣܢܩܪܝܢ ܓܘ ܐܘܡܬܢ، ܡܐܟ ܒܝܡܐ ܕܚܘܪܙܐ ܕܪܡܫܐ ܕܒܝܬ ܢܗܪܝܢ ܘܫܪܟܐ ܕܒܝܡ̈ܐ. ܡܘܕܝ ܡܨܝܬ ܬܢܝܬ ܒܘܬ ܕܐܗܐ ܡܢܬܝܬܐ ܒܬ ܩܪܝܢܐ ܓܘ ܚܝܘܬܟ، ܡܢ ܣܒܒ ܐܝܬܢ ܪܒܐ ܙܡܪ̈ܐ ܐܚܪ̈ܢܐ ܩܕ ܙܡܝܪܐ ܝܢܐ ܘܡܛܝܐ ܝܢܐ ܥܠ ܕܪܓܐ ܥܠܝܐ، ܒܠܟܐ ܕܥܠ ܕܐܢܝ ܒܝܡ̈ܐ ܠܐ ܝܢܐ ܡܛܝܐ. ܗܠܒܬ، ܐܝܩܪܐ ܪܒܐ ܓܘܪܐ ܝܠܗ ܩܐܠܝ. ܕܘܙܘܬܐ، ܒܥܝܢ ܐܡܪܢ، ܘܗܠܒܬ ܗܘܐ ܒܣܝܡܐ ܪܒܐ ܩܐ ܝܗܒܠܬܐ ܕܐܗܐ ܦܪܣܬ ܘܩܐ ܝܗܒܠܬܐ ܕܐܗܐ ܐܝܩܪܐ. ܫܩܠܬܐ ܫܘܦܐ ܓܘ concert، again، ܡܢܕܪܫ ܟܠܝܬܐ ܥܠ ܒܝܡܐ، ܐܝܟ ܕܐܡܪܝ ܠܐ ܝܠܗ ܣܢܝ، ܝܥܢܝ، ܠܐ ܝܠܗ ܒܝܬܝ ܦܪܣܬ ܩܕ ܟܠܝܢ ܘܙܡܪܢ ܐܡܪܚ ܓܘ ܚܕ ܡܫܬܘܬܐ ܗܘܝܐ، ܐܝܟ ܕܗܘܐ ܪܒܐ ܡܫܬܘܝܬ̈ܐ ܕܫܩܠܝ ܫܘܦܐ. ܘܐܝܢܐ، ܝܥܢܝ، ܒܥܝܢ ܐܡܪܢ ܩܕ ܚܕ ܡܢܕܝ ܪܒܐ ܝܩܘܪܐ ܝܠܗ، ܪܒܐ ܙܚܡܬ ܝܠܗ، ܐܝܢܐ ܗܪ ܒܗܝ ܥܕܢܐ ܝܠܗ ܚܕ ܡܢܕܝ ܪܒܐ ܡܨܘܝܢܐ. ܡܢ ܣܒܒ ܐܝܓܗ ܟܠܝܢ ܘܡܩܪܘܒܐ ܚܕ ܫܘܠܐ ܗܕܟܐ ܘ، you know، ܒܚܝܠܐ ܕܐܠܗܐ ܗܘܝܢ ܡܨܘܝܬܐ ܚܝܠܐ ܕܐܢܫ̈ܐ ܕܝܢܐ ܡܘܫܡܥܐ، ܩܕ ܕܘܙܘܬܐ ܚܕ ܐܝܩܪܐ ܪܒܐ ܫܦܝܪܐ ܝܠܗ ܗܘܝܐ، ܚܕ ܬܘܚܪܢܐ ܗܘܝܐ ܝܠܗ ܫܦܝܪܐ، ܘܚܕ، ܝܥܢܝ، ܡܨܘܝܐ ܪܘܚܝ ܒܕܗܘ ܡܢܕܝ ܩܕ ܡܨܝܢ ܡܩܪܘܒܢ ܗܕܟܐ ܡܢܕܝ ܘܡܨܝܢ ܬܡܡܢ ܗܝ ܘܓܒܘܬܐ ܕܝܠܗ ܦܝܫܐ ܝܗܒܠܬܐ ܩܐܠܝ. ܠܝܬ ܠܗ ܬܚܘܒܐ ܕܘܙܘܬܐ، ܝܠܗ ܚܕ ܡܢܕܝ ܪܒܐ ܪܒܐ ܫܦܝܪܐ ܘܪܒܐ ܪܒܐ ܡܚܕܝܢܐ ܝܠܗ ܩܕ ܐܝܓܗ ܕܝܬ ܦܪܩܐ ܘܒܝܕܥܝܐ ܝܘܬ ܩܕ ܡܘܩܪܒ ܠܟ ܚܕ ܡܢܕܝ، you know، ܗܕܟܐ ܓܘܪܐ ܘܠܐ ܝܠܗ ܣܢܝ ܗܠܒܬ. So ܝܠܗ ܪܒܐ ܡܨܘܝܢܬܐ ܕܚܝܠ ܩܕ ܡܨܝܬܢ ܥܒܕܢ، you know، ܥܒܕܢ ܐܘ ܫܘܠܐ ܕܘܙܘܬܐ. ܘagain ܡܢܕܪܫ ܗܘܐ ܒܣܝܡܐ ܪܒܐ ܩܕ ܐܗܐ ܦܪܣܬ ܦܝܫܬܐ ܝܠܗ ܝܗܒܠܬܐ ܩܐܠܝ. ܪܒܐ ܒܣܝܡܐ Mesopotamia Night 2015 ܘܐܝܬ ܐܝܟ ܕܗܕܝܐ ܕܡܘܩܪܒܐ ܠܘܟܘܢ، ܕܡܘܚܙܝܐ ܠܘܟܘܢ. ܗܠܒܬ ܝܗܘܐ ܪܒܐ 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 ܝܗܘܐ ܚܕ ܡܢܕܝ ܪܒܐ ܫܦܝܪܐ ܘܪܒܐ ܝܢ ܗܘܐ ܚܡܠܬܐ ܕܘܙܘܬܐ. ܟܠܗ experience all together ܪܒܐ ܝܗܘܐ ܣܘܕܢܬܐ. ܐܡܢܬܐ Rachel Thomas، ܫܝ، ܫܡܝܢܐ ܐܡܝܢ ܡܘܩܪܒܐ ܠܗܘܢ ܚܕ ܫܘܠܐ ܪܒܐ ܪܒܐ ܫܦܝܪܐ، ܘܓܘܕܐ ܕchoir ܕSan Jose، I mean، ܕܘܙܘܬܐ، ܝܥܢܝ ܠܐ ܒܥܝܢ ܗܘܐ ܟܠܝܢ ܗܘܐ ܡܢ ܡܫܡܥܬܐ ܐܠܗ، ܡܘܬܝ ܗܘܐ، ܩܡ ܝܗܒܝ ܗܘܐ ܠܝ ܚܕ ܚܝܠܐ ܪܒܐ ܓܘܪܐ، ܕܘܙ ܚܕ ܓܘܕܐ ܪܒܐ ܚܝܠܢܐ ܝܗܘܐ ܒܬܪ ܚܨܝ، ܝܥܢܝ ܒܪܓܫܢ ܗܘܐ ܩܕ، you know، ܬܪܘܢܬܢ ܡܘܕܠܐ ܩܐܠܢ ܪܒܐ ܠܚܡܠܗ ܘܡܘܩܪܒܐ ܠܢ ܚܕ ܫܘܠܐ ܪܒܐ ܪܒܐ ܫܦܝܪܐ. ܘܓܝܢܐ، ܝܕܥܬ ܐܢܐ ܝܢ ܗܘܐ ܬܡܐ، ܝܢ ܗܘܐ ܚܕ ܡܢ ܕܐܢܝ ܦܪ̈ܨܘܦܐ ܩܕ ܝܢ ܗܘܐ ܓܘ ܕܗܝ concert، ܗܘ ܝܘܡܐ ܩܕ ܐܬܢ ܒܙܡܪܬ ܥܠ ܒܝܡܐ. ܗܐ. ܙܐ ܡܪܝܡ، ܓܪܓ ܡܪܡܬ ܗܘܐ ܐܝܕܐ، ܐܡܪܬ ܗܘܐ ܗܝ ܡܢ ܪܚܩܐ. ܗܐ، ܠܐ ܚܙܐ ܗܘܐ ܠܝ، ܪܒܐ ܬܡܐ ܗܘܐ ܠܝ ܚܫܟܐ. ܠܐ ܚܙܐ ܗܘܐ ܠܝ، ܐܝܢܐ ܐܢܐ ܝܢ ܗܘܐ ܬܡܐ. ܡܝܩܪܬܐ ܓܝܢܐ، ܝܕܥܚ ܗܕܝܐ ܡܒܝܘܢܐ ܪܒܐ ܩܕ ܢܝܫܚ ܡܢ ܙܡܪܐ ܝܢ ܡܢ ܐܘܡܢܘܬܐ ܠܐ ܝܗܘܐ ܡܫܬܘܝܬ̈ܐ ܘܠܐ ܝܗܘܐ ܪܩܕܐ ܘܠܐ ܝܗܘܐ ܩܕ ܐܘܙܝܬ ܗܘܐ ܓܘ ܒܙܪ ܘܠܐ ܝܗܘܐ ܩܕ ܟܠ ܝܘܡ ܡܨܝܬ ܚܕ ܙܡܪܬܐ. ܠܐܟܐ ܡܙܒܘܛܐ ܕܐܬܢ ܩܕ ܙܡܪܐ ܦܪܝܫܐܝܬ ܓܘ ܐܘܪܚܐ ܕܐܘܡܢܘܬܐ ܩܕ ܠܐ ܝܠܗ ܐܚܟܝ ܪܩܕܐ، ܠܐ ܝܠܗ ܐܚܟܝ ܫܘܪܐ، ܠܐ ܝܠܗ ܐܚܟܝ ܡܫܬܘܝܬ̈ܐ. ܐܗܐ plan ܝܗܘܐ ܡܢ ܫܪܝܬܐ ܓܘ ܒܝܬܘܟ ܩܐ ܓܢܟܝ، ܝܢ ܗܕܟܐ ܗܘܐ ܠܗ ܡܢ ܢܓܣܬܢ؟ ܣܒܒ ܐܢܐ ܠܐ ܨܠܡܢ ܓܝܢܐ ܩܕ ܙܡܪܐ ܓܘ ܚܠܘܠܢ̈ܐ، ܐܘܦܢ ܐܝܬܠܟܝ ܡܨܝܬܐ، ܘܒܠܟܐ ܒܬ ܡܢܬܝܬ ܐܢ ܫܩܠܬ ܐܗܐ ܐܘܪܚܐ. ܐܝܢܐ ܒܚܙܝܐ ܩܕ ܗܘ ܦܨܠܐ ܫܦܝܪܐ ܝܢ ܓܘܢܐ ܫܦܝܪܐ ܕܙܡܪܐ ܕܝܟܝ ܒܟܠܗ ܬܗܪ̈ܐ ܗܠܒܬ، ܒܫܒܩܐ ܝܠܗ ܓܝܢܐ ܗܘܝܐ legend، star، ܟܘܟܒܐ. ܕܐܟܝ ܐܗܐ ܡܢܕܝ ܒܪܐ ܠܗ ܘܕܐܟܝ ܩܘܡ ܠܗ؟ ܒܣܝܡܐ ܪܒܐ ܐܕܝܠ ܩܐ ܕܐܘܐ recognition، ܗܘܝܬ ܒܣܝܡܐ ܪܒܐ. ܗܠܒܬ again ܐܢܐ ܐܝܟ ܕܐܡܪܚ ܒܘܫ ܙܥܘܪܬܐ ܓܘ ܕܐܘܐ ܚܩܠܐ ܕܐܘܡܢܘܬܐ ܟܣ ܟܠܗ ܐܡܢ̈ܐ. ܗܠܒܬ ܐܢܐ ܕܘܙܘܬܐ ܥܓܒܢ ܪܒܐ ܡܢ، ܐܡܪܚ، ܢܫ̈ܐ ܕܝܢ، ܢܩܒ̈ܐ، ܐܡܢ̈ܐ، you know، ܟܡܐ ܐܝܬܠܢ، ܝܥܢܝ، ܗܠܒܬ ܠܐ ܡܨܚ ܚܫܒܢܚ ܠܗܘܢ ܟܠܗ، ܐܝܢܐ ܚܘܒܝ ܘܐܝܩܪܝ ܩܐ ܟܠܝܗܝ. ܕܘܙܘܬܐ ܠܐ ܝܕܥܢ ܕܐܟܝ ܡܨܐ ܥܒܕܝ ܠܗ ܐܘܐ ܡܢܕܝ. ܡܢ ܣܒܒ ܫܩܠܬܐ ܕܗܘ ܝܘܩܪܐ ܩܕ ܡܨܐ ܡܛܐ ܩܕ، ܘܡܛܝܐ ܝܢܐ ܗܠܒܬ ܙܡܪܐ ܓܘ، ܠܐ ܝܠܗ ܣܢܝ، ܙܡܪܐ ܓܘ ܡܫܬܘܝܬ̈ܐ، ܩܐ ܚܠܘܠܢ̈ܐ، ܓܓܠ̈ܐ ܦܪ̈ܝܫܐ ܦܪ̈ܝܫܐ ܗܠܒܬ، ܐܝܐ ܕܠܐ ܗܠܐ ܥܒܕܐ albums ܘܥܒܕܐ ܙܡܪܝܬ̈ܐ، ܪܒܐ ܥܕܢܐ ܒܥܝܐ ܠܗ، ܪܒܐ ܟܟܚܐ ܝܠܗ ܗܠܒܬ، ܠܐ ܝܠܗ ܣܢܝ. ܗܠܒܬ ܐܢܐ ܠܐ ܡܨܝ ܠܝ ܓܒܝܢ ܐܝ ܡܢܕܝ because ܕܘܙܘܬܐ ܠܐ ܡܨܝܬܐ ܡܬܢ ܗܝ ܥܕܢܐ ܩܐܠܗ، ܡܢ ܣܒܒ ܪܒܐ ܥܕܢܐ ܝܫܩܠܐ. ܘܠܐ ܝܠܗ ܣܢܝ ܐܢܫܐ ܗܘܝ ܠܗ ܒܝܬܘܬܐ ܘܗܘܝ ܠܗ ܝܠ̈ܐ. ܕܘܙܘܬܐ ܩܐܠܝ ܐܢܐ ܗܘ ܡܢܕܝ ܝܗܘܐ ܒܘܫ ܐܢܢܩܝܐ ܩܕ ܬܓܒܪܢ ܗܘܐ ܗܘ ܩܛܥܐ، ܗܘ part ܓܘ ܚܝܘܬܐ، ܡܢ، you know، ܡܬܢ ܗܘܐ ܓܓܠܐ ܕܐܘܡܢܘܬܐ ܗܘ ܡܢܕܝ ܩܕܡܝܐ ܓܘ ܚܝܘܬܐ. ܠܐ ܝܠܗ ܣܢܝ، ܕܘܙܘܬܐ ܐܝܟ ܕܝܘܢ ܡܢ ܗܕܟܐ ܒܐܡܪܐ I give credit ܩܐ ܕܐܢ ܦܪ̈ܨܘܦܐ، ܩܐ ܕܐܢ ܐܡܢ̈ܐ ܩܕ ܡܨܝܐ ܝܢܐ ܡܛܝ ܠܕܗܘ ܕܪܓܐ، ܡܢ ܣܒܒ ܠܐ ܝܠܗ ܣܢܝ. ܠܐ ܝܠܗ، you know، ܓܘܪܒܬܢ ܚܕ ܡܢܕܝ ܙܥܘܪܐ ܪܒܐ ܝܗܒܢ ܐܢܐ، ܘܝܚܙܢ ܩܕ ܐܘܦ ܐܝܢ ܪܒܐ ܝܫܩܠܐ ܡܢ ܥܕܢܐ، ܘܪܒܐ ܒܥܝܐ ܠܗ ܟܟܚܐ، ܡܢ، you know، mostly ܐܘܢ ܝܠܗ ܗܘܝܐ ܩܕ، ܣܒܒ ܠܐ ܡܨܝܬܐ ܒܘܫ ܝܗܒܢ ܙܘܕܐ، ܕܘܙܘܬܐ. ܓܝܢܐ، ܫܡܥܚ ܚܕ ܡܢܕܝ ܦܪܫܬ ܠܗ ܩܐ ܕܝܢ، ܣܒܒ ܒܥܝܚ ܠܐܝܩܪܐ ܕܦܪ̈ܓܢܐ ܟܠܗ ܕܗܘܝܐ ܝܢܐ ܥܡܢ، ܒܥܝܚ ܚܕ ܙܡܪܬܐ ܦܪܫܬ ܠܗ ܩܐ ܕܝܢ ܘܒܙܡܪܬ ܠܗ. Sure. So، ܓܘܒܝ ܠܝ ܙܡܪܬܐ ܕܐܡܢܬܢ Germaine ܬܡ، ܥܡ ܚܘܒܝ ܘܐܝܩܪܝ ܩܐܠܗ ܐܝܟܐ ܕܝܠܗ. ܗܠܒܬ ܝܗܘܐ، ܐܝܟ ܕܐܡܪܝ، ܗܝܟ ܓܗܐ ܠܐ ܝܠܗ ܗܘܝܬܐ ܚܙܝܬܘܢ، ܚܕ ܓܗܐ ܚܙܝܬܘܢ، ܗܡܘܢܐ ܝܘܢ ܠ stage. ܘܐܝܢܝ ܝܠܗ ܗܘܝܬܐ ܓܗܐ ܩܕܡܝܬܐ ܘܓܗܐ ܐܚܪܝܬܐ. ܗܠ ܕܝܚ، you know، ܦܪܣܬܐ ܐܚܪܢܐ ܩܕ ܡܨܝܬܢ ܚܙܢ ܓܘ ܡܫܬܘܝܬ̈ܐ ܝܢ ܚܕ ܕܘܟܬܐ ܬܦܩܢ ܒܝܗ. So، ܡܢ ܚܘܒܝ ܩܐܠܗ ܕܘܙܘܬܐ، ܘܗܡܫܐ ܐܢܫ̈ܐ ܫܡܝܥܐ ܝܢܐ ܙܡܪܐ ܙܡܪܝܬܐ ܕܐܡܢܢ ܐܫܘܪ ܒܝܬ ܣܪܓܝܣ. So، ܐܡܪܝ ܡܩܪܒܢ ܚܕ ܡܢܕܝ، you know، ܦܪܝܫܐ ܚܕܟܐ. ܐܝܐ ܙܡܪܬܐ ܝܠܗ ܡܢ album ܐܝܟ ܕܝܘܢ ܗܡܘܢܐ ܝܗܘܐ 1980، ܘܝܠܗ ܙܡܪܬܐ ܕܒܪܝܐ. ܪܒܐ ܐܝܐ ܙܡܪܬܐ. ܓܘܪܒ ܠܝ ܚܕܟܐ ܐܝܟ ܡܨܝ ܠܝ ܚܒܪ̈ܢܐ ܟܬܒܚ ܗܘܐ ܠܗܘܢ ܦܠܛܢ ܠܗܘܢ. ܝܕܥܢ ܟܬܝܒ ܠܗ ܟܬܒܐ ܙܟܪܝܐ ܓܝܘܪܓܝܣ، ܐܝܟ ܕܡܨܝ ܠܝ ܡܛܝܢ ܠܫܡܐ، ܘܗܘܙܐ ܝܢ ܩܝܢܬܐ ܝܗܘܐ ܕGermaine ܬܡܪܣ ܒܓܢܗ. So، ܒܚܝܠܐ ܕܐܠܗܐ ܡܨܘܝܢ ܠܚܝܠܘܟܘܢ ܘܡܨܝܢ ܡܩܪܒܢ ܚܕ ܫܟܠܐ ܫܦܝܪܐ. ܘܐܢ ܐܢܐ ܗܒܕܡܝܐ ܒܪܝܣܬܐ ܡܨܘܐ ܒܪܝܐ، ܚܕܬܐ ܡܫܬܐ ܡܝܐ ܠܕܐܗܐ ܡܪܓܝ ܟܡܐ ܨܗܝܐ. ܟܠܗ ܚܝܝ ܡܢܝ ܥܒܪ ܥܪܘܩܐ. ܡܚܕܠ ܦܐ ܟܡܐ ܪܚܛܐ، ܩܡ ܥܝܢܝ ܠܐ ܒܠܒܘܛܐ. ܒܪܝܐ ܝܘܢ ܒܪܝܐ، ܒܫܢ̈ܐ ܦܝܫܬܐ ܕܠܐ ܡܝ̈ܐ، ܘܐܠܗܐ ܕܓܘ ܫܡܝܐ، ܩܠܝ ܠܐ ܝܠܗ ܒܫܡܥܐ، ܪܚܡܘܟ ܨܠܝ ܝܐ ܡܪܝܐ، ܫܕܪ ܥܝܒܐ ܕܡܫܬܝܐ، ܚܕ ܡܛܪܐ ܕܝܐ ܨܠܝܐ. ܒܪܝܐ ܒܪܝܣܐ ܒܚܝܐ، ܚܙܝܐ ܝܘܢ ܥܝܒܬ̈ܐ، ܒܫܡܥܐ ܩܪܩܡܝܬ̈ܐ، ܒܠܟܐ ܕܐܬܝ ܡܛܪܬ̈ܐ، ܫܬܝ ܘܕܫܝܬܝ. ܒܪܝܐ ܝܘܢ ܒܪܝܐ، ܒܫܢ̈ܐ ܦܝܫܬܐ ܕܠܐ ܡܝ̈ܐ، ܘܐܠܗܐ ܕܓܘ ܫܡܝܐ، ܩܠܝ ܠܐ ܝܠܗ ܒܫܡܥܐ، ܪܚܡܘܟ ܨܠܝ ܝܐ ܡܪܝܐ، ܫܕܪ ܥܝܒܐ ܕܡܫܬܝܐ، ܚܕ ܡܛܪܐ ܕܝܐ ܨܠܝܐ. ܒܪܝܐ ܒܪܝܣܐ ܒܚܝܐ. Wow. Thank you. ܒܣܝܡܬܐ ܪܒܐ ܓܝܢܐ ܥܠ ܩܠܟܝ ܫܦܝܪܐ ܡܗܢܝܢܐ. ܡܓܕ ܐܚܢܢ ܐܢ ܒܚܕܝܐ ܝܘܚ ܪܒܐ، ܘܐܗܐ ܠܐ ܝܠܗ ܚܕ ܡܢܕܝ ܩܕ ܐܡܪܘܟ ܣܒܒ ܝܘܬ ܠܐܟܐ ܡܢܢ. ܐܝܢܐ ܡܓܕ ܐܝܬܢ ܚܕܟܡܐ ܩܠ̈ܐ ܘܐܢܬܝ ܝܘܬ ܡܢ ܕܐܢܝ ܩܠ̈ܐ ܩܕ ܟܐ ܫܩܠܝ ܠܢ ܒܬܚܡܢܬܐ، ܒܣܦܪ، ܒܚܕ ܚܙܘܩܝܐ ܪܒܐ ܝܪܝܟܐ، ܣܒܒ ܐܢ ܪ̈ܓܫܐ ܥܡܘܩܐ ܕܡܬܘܝܐ ܓܘ ܙܡܪܐ ܐܘܦܢ ܠܐ ܝܠܗ ܕܝܟܝ، ܗܘܝܐ ܝܠܗ ܦܪܝܫܬܐ ܘܡܛܝܐ ܝܠܗ، ܘܐܗܐ ܡܢܕܝ ܩܘܘܡܐ ܝܠܗ ܒܟܠ ܫܘܠܐ ܥܒܕܘܬ، ܐܢ ܝܠܗ ܬܘܕܝܬܢܝܐ ܝܢ ܙܡܪ̈ܝܬܐ ܩܐ ܐܡܢ̈ܐ ܐܚܪ̈ܢܐ. ܡܓܕ ܡܓܕ ܟܐܒܘ، ܪܒܐ ܡܚܘܒܢ ܦܨܠܐ ܕܙܡܪܟܝ. ܒܣܝܡܐ ܪܒܐ ܐܕܝܠ، thank you، ܐܝܩܪܐ ܝܠܗ ܩܐܠܝ. ܐܕܝܠ ܪܒܐ ܪܒܐ ܒܣܝܡܐ. Thank you. ܒܣܡܬܐ ܡܪܝܡ، ܒܣܡܬܐ. ܒܣܡܬܐ، ܐܝܩܪܐ ܓܘܪܐ ܝܠܗ ܩܐܠܝ. ܗܠܒܬ ܪܘܚܐ ܕܓܝܢܐ. ܐܝܬܠܝ ܚܕ، ܦܩܕ، ܦܩܕ ܐܢܬ. ܠܐ، ܒܣ ܒܥܝܢ ܐܡܪܢ ܗܘܐ ܩܕ ܐܝܐ ܕܐܡܝܪܐ ܠܘܟ ܬܡܐ. ܟܠܗ. ܡܢ ܣܒܒ ܙܡܪܐ ܝܠܗ ܚܕ ܡܢܕܝ، ܐܡܪܚ ܓܘܢܐ ܝܠܗ ܕܚܝܘܬܐ، ܠܐ ܝܠܗ؟ ܐܢܐ ܟܣܠܝ ܐܘܢ ܝܠܗ، ܝܥܢܝ، ܫܟܝܪܐ ܫܡܐ ܕܡܪܝܐ ܐܠܦ̈ܐ ܓܗ̈ܐ ܕܝܠܗ ܝܗܒܢ ܐܘܐ ܓܘܢܐ ܕmusic. ܡܢ ܣܒܒ ܝܠܗ ܝܗܒܠ ܪܢܓܐ ܩܐ ܚܝܘܬܐ ܗܠܒܬ. ܠܐ ܡܚܫܒܐ ܐܝܬ ܒܪܢܫܐ ܩܐܡ ܝܘܡܐ ܥܒܪ ܕܠܐ ܡܫܡܘܥܐ ܐܠ ܚܕ ܙܡܪܬܐ ܕܒܣܡܐ ܠܗ، ܝܢ ܚܕ، ܐܘܦܢ ܕܝܠܗ ܚܕ ܩܛܥܐ، ܚܕ ܡܘܣܝܩܐ ܐܚܟܝ ܫܡܥ ܠܗ. I know ܐܢܐ ܝܘܡܝ ܠܐ ܡܨܐ ܐܙܠ ܐܠܐ ܘܢ ܡܘܫܡܥܬܐ ܐܠ ܕܐܢܝ ܡܢܕܝܢ̈ܐ ܕܒܣܡܝ ܠܝ ܡܫܡܥܢ ܐܠܗ ܗܠܒܬ. ܝܠܗ ܚܕ ܚܠܥܬ ܗܠܒܬ ܡܢ ܡܪܝܐ ܐܠܗܐ، ܗܘܐ ܫܟܝܪܐ ܫܡܗ ܐܠܦ̈ܐ ܓܗ̈ܐ. ܡܢ ܗܕܟܐ ܕܘܙܘܬܐ ܗܝܡܢܘܬܝ ܒܘܫ ܓܘܪܒܬܢ ܝܗܒܢ ܒܠܟܐ ܙܘܕܐ ܩܐ، ܐܡܪܚ ܙܡܪܐ ܥܕܬܢܝܐ، ܡܢ ܣܒܒ ܒܗܡܢܢ ܩܕ ܐܝܐ ܚܠܥܬ ܕܝܢ ܝܠܗ ܡܢ ܡܪܝܐ ܐܠܗܐ ܘܗܘ ܝܠܗ talent, basically. ܗܘ ܡܢܕܝ ܕܡܨܚ، ܘܕܫܢܐ ܝܠܗ ܡܢ ܡܪܝܐ ܐܠܗܐ، ܗܘ ܡܢܕܝ، ܗܝ ܕܫܢܐ، ܗܝ ܡܢܕܝ ܒܨܘܪܐ ܕܡܨܝܢ ܡܩܪܒܢ ܩܐ ܡܪܝܐ ܐܠܗܐ ܝܠܗ at least ܡܣܩܢ ܬܫܒܘܚܬܐ ܠܫܡܗ، ܗܠܒܬ. ܝܠܗ ܕܘܙܘܬܐ، you know، ܐܝܐ ܝܠܗ ܪܓܫܬܝ ܐܢܐ. ܡܪܝܡ؟ ܠܐ ܝܘܢ ܒܝܕܥܝܐ ܟܡܐ ܝܬܘܢ ܫܡܥܝ، ܒܣܝܡܬܐ ܓܝܢܐ، ܗܠܒܬ. ܗܝ ܠܐ، ܫܡܥܝܐ ܝܘܚ. ܐܚܢܢ ܒܫܡܥܝܐ ܝܘܚ، ܐܝܬܢ delay ܝܢܐ ܒܫܡܥܝܐ ܝܘܚ. ܗܝ delay ܝܠܗ ܟܣܠܝ، ܕܘܙܘܬܐ ܠܐ ܝܕܥܢ ܩܡܘܕܝ. ܗܠܒܬ ܦܚܠܬܐ، ܚܒܪܝ ܡܘܢܫܝ ܠܝ ܐܕܝ. ܓܝܢܐ، ܗܠܒܬ ܟܠ ܐܢܐ ܡܢܕܝܢ̈ܐ ܩܕ ܐܕܝܠ ܐܡܪܐ ܝܠܗ ܒܘܬ ܕܝܟܝ، ܩܕ ܡܓܕ ܩܠܟܝ ܝܠܗ ܪܒܐ ܦܪܝܫܐ، ܪܒܐ ܫܦܝܪܐ، ܘܐܘܪܚܐ ܕܙܡܪܬ ܩܕ ܦܪܝܫܬܐ، ܡܣܒܒ ܩܠܟܝ ܝܠܗ ܪܒܐ ܡܗܢܝܢܐ، ܪܒܐ ܗܕܟܐ ܩܐ ܐܢܫܐ relax ܥܒܕ ܠܗ، ܘܦܣܠܐ ܕܙܡܪ̈ܝܬܐ ܩܕ ܒܙܡܪܬ ܘܦܪܫܬ ܩܕ ܙܡܪܬܘܢ ܪܒܐ ܒܠܚܡܐ ܝܢܐ ܥܠ ܩܠܟܝ. ܒܥܝܢ ܡܢܕܪܫ ܚܕܐ ܙܡܪܬܐ ܐܚܪܬܐ ܡܩܪܒܬ ܩܬܢ، ܠܐ ܝܕܥܢ ܡܘܕܝ ܕܗܘܕܪܬܐ ܩܕ ܚܕܐ ܙܡܪܬܐ ܐܚܪܬܐ ܡܩܪܒܬ ܩܬܢ. ܕܘܙܘܬܐ ܐܢܐ، ܝܥܢܝ، because ܡܢܕܪܫ ܐܝܟ ܕܐܡܪܝ ܝܗܘܐ ܕܝܘܚ ܡܙܝܘܚܐ ܡܘܠܕܐ ܕܡܪܢ، ܕܘܙܘܬܐ ܓܘܒܝܬܢ ܗܘܐ ܚܕ، ܐܡܪܚ ܚܕ ܣܘܓܝܬܐ ܐܚܪܬܐ ܡܢ ܟܬܒܐ. ܗܠܒܬ ܠܫܢܐ ܚܕܬܐ ܝܢܐ، ܡܢ ܣܒܒ ܠܐ ܒܥܝܢ، you know، ܐܪܚܢ ܚܕܟܡܐ ܦܪܡܝ ܠܗܘܢ ܗܠܒܬ ܘܡܒܣܡܝ ܒܘܫ، ܘܝܕܥܢ ܪܒܐ ܡܢ ܐܢܫ̈ܐ ܐܝܐ ܫܢܬܐ ܠܐ ܝܢܐ ܡܨܝ ܐܙܠܝ ܠܥܕܬܐ، ܠܐ ܝܢܐ ܡܨܝ ܗܘܝ ܓܘ ܪܙܐ، ܘܪܒܐ ܡܢ ܦܪ̈ܨܘܦܐ ܝܕܥܢ ܡܘܚܢܝܐ ܝܢܐ ܡܢ ܕܐܢܝ ܙܡܪ̈ܝܬܐ ܕܝ ܦܝܫܝ ܙܡܝܪ̈ܐ ܩܐ ܠܝܠܐ ܕܥܐܕܐ ܗܠܒܬ. So ܓܘܒܝ ܠܝ ܐܘܦ ܐܝܐ، ܒܚܝܠܐ ܕܐܠܗܐ ܗܘܝܐ ܡܨܘܝܢܬܐ ܠܚܝܠܘܟܘܢ. ܗܠܒܬ ܐܝܐ ܝܠܗ، ܗܠܒܬ ܗܝ ܣܘܓܝܬܐ ܕܩܪܝܐ ܠܝ ܩܕܡ ܗܕܝܐ، ܘܐܘܦ ܐܝܐ ܗܕܝܐ ܦܝܫܐ ܝܢܐ ܟܬܝܒܐ ܒܝܕ ܢܚܢܘܫܐ، ܡܪܝ ܕܢܚܐ، ܫܘܦܐ ܓܘ ܢܘܗܪܐ ܘܦܪܕܝܣܐ ܗܠܒܬ. ܐܝܐ ܝܠܗ ܕܐܠܗܐ ܒܒܐ، ܗܠܒܬ ܐܝܐ ܣܘܓܝܬܐ ܝܠܗ، ܐܡܪܚ، ܐܠܗܐ ܒܒܐ ܡܘܚܒ، ܠܐ ܪܒܐ ܟܕ ܫܒܝܩ ܠܗ ܠܟܪܒܐ ܒܝܕ ܡܪܚܡܢܘܬܗ. ܒܪܘܢܐ ܕܡܢ ܫܡܝܐ ܠܒܫ ܟܝܢ ܐܢܫܝܐ ܒܥܘܒܐ ܒܬܘܠܝܐ ܒܚܠܩܐ ܠܐܠܗܘܬܗ. ܓܘ ܦܓܠܝܕܐ ܚܡܐ ܬܝ ܦܩܝܕܐ ܒܪ ܡܪܝܡ ܥܗܝܕܐ ܣܒܪܐ ܠܡܝܘܬܗ. ܕܡܝܟܐ ܘܠܐ ܣܩܝܕܐ ܡܢ ܫܢܬܐ ܦܪܝܕܐ ܡܠܐܟܐ ܣܗܝܕܐ ܡܠܝܐ ܛܝܒܘܬܗ. ܗܝܟܠܐ ܩܕܝܫܐ ܡܢ ܡܪܝܡ ܦܪܝܫܐ ܒܚܝܠ ܪܘܚܐ ܢܩܝܫܐ ܨܠܡܐ ܕܐܢܫܘܬܗ. ܘܙܢܐ ܒܬܘܠܝܐ ܦܪܝܫܐ ܒܝܕ ܡܪܝܐ ܠܝܫܘܥ ܢܨܪܝܐ ܝܠܝܕܐ ܕܚܝܘܬܗ. ܒܣܝܡܬܐ ܪܒܐ ܡܝܩܪܬܐ ܓܝܢܐ. ܗܠܒܬ ܠܐܟܐ comments ܒܚܙܝܐ ܝܘܢ ܩܕ ܟܠܗ ܒܚܕܝܐ ܝܢܐ ܘܡܒܣܘܡܐ ܝܢܐ ܒܩܠܐ ܡܗܢܝܢܐ ܕܝܘܟܘܢ. ܗܘܝܬ ܪܒܐ ܪܒܐ ܒܣܝܡܬܐ. ܡܝܩܪܬܐ ܓܝܢܐ، ܝܕܥܢ ܩܕ ܕܥܪܚ ܚܪܬܐ ܥܠ ܕܗܝ ܐܘܪܚܐ ܕܐܘܡܢܘܬܐ ܕܦܪܝܫܬܐ ܝܘܬ ܩܐ ܓܢܟ، ܩܕ ܚܕܟܡܐ ܒܠܟܐ ܙܚܡܬ ܝܠܗ ܩܕ ܒܬ ܗܘܝܬ ܐܡܝܢܐܝܬ ܦܠܚܬ ܥܠ ܡܢܕܝܢ̈ܐ ܚܕܬ̈ܐ. ܐܝܢܐ ܐܕܝܘܡ ܝܘܡܐ ܐܢܬ ܝܕܥܢ ܩܕ ܚܕ ܓܪܐ ܙܥܘܪܐ ܫܩܠܬܐ ܝܬ ܗܘܐ ܒܚܕ ܦܝܠܡܐ ܗܠܐ ܠܐ ܝܠܗ ܦܪܝܣܐ، ܐܘܦ ܙܐ ܙܡܪܬܐ ܪܘܫܡܝܬܐ ܕܦܝܠܡܐ ܦܝܫܬܐ ܝܠܗ ܙܡܝܪܬܐ ܒܩܠܐ ܡܗܢܝܢܐ ܕܝܘܟܘܢ. ܗܡܙܡܚ ܚܕܟܡܐ ܒܘܬ ܕܐܗܐ ܡܢܕܝ. ܗܠܒܬ، ܗܠܒܬ. ܗܠܒܬ ܐܝܓܗ ܡܢܕܪܫ ܐܝܩܪܐ ܓܘܪܐ ܝܠܗ ܩܐܠܝ ܩܕ ܦܝܫܠܗ ܛܠܝܒܬܐ. ܐܘܐ ܦܝܠܡܐ ܝܠܗ ܫܡܗ ܚܫܐ ܕܡܪܬܝ ܡܪܝܡ، ܝܢ Passion of the Blessed Mary. ܦܝܠܡܐ ܗܠܐ ܦܝܫܐ ܝܠܗ ܦܠܝܚܐ ܐܠܗ، ܒܥܝܢ ܐܡܪܢ ܦܝܫܐ ܚܕ ܡܢܕܝ ܙܥܘܪܐ ܩܕ ܦܐܫ ܦܪܝܩܐ، ܐܝܢܐ ܩܕܡ ܐܡܪܚ ܚܕ ܬܠܬܐ ܫܒ̈ܬܐ ܗܕܟܐ ܡܢܕܝ، ܦܪܩ ܠܝ ܡܢ ܓܪܫܬܐ ܕvideo clip ܕܝܗ. ܗܠܒܬ ܦܝܠܡܐ ܝܠܗ ܡܢ director، producer ܝܠܗ ܫܡܫܐ ܣܪܓܘܢ. Maybe ܚܕܟܡܐ ܦܪ̈ܨܘܦܐ ܚܙܝܐ ܝܢܐ ܪܒܐ trailers ܕܝܗ. ܝܠܗ ܚܕ ܫܘܠܐ ܪܒܐ ܪܒܐ ܫܦܝܪܐ ܕܕܘܙܘܬܐ. ܐܢ ܦܪ̈ܨܘܦܐ ܕܝܠܗ ܗܘܝܬܘܢ ܦܪܣܬ ܩܕ ܚܙܝ trailers، maybe ܫܩܝܠܐ ܝܢܐ ܚܕ ܬܚܡܢܬܐ، ܚܕ idea ܥܠܘ ܡܘܕܝ ܝܠܗ. ܗܠܒܬ ܝܠܗ ܩܨܬ ܟܠܗ ܚܝܘܬܐ ܕܡܪܬܝ ܡܪܝܡ، ܘܚܫܐ mostly ܗܝ ܐܘܪܚܐ ܕܦܪܝܫܐ ܠܗ ܡܪܬܝ ܡܪܝܡ ܩܐ ܓܢܗ، ܗܠܒܬ ܕܡܩܡܬܐ ܕܡܪܢ ܘܓܪܘܣܬܗ ܘܚܫܐ ܕܥܒܪܗ ܓܘܗ ܗܠ، you know، ܒܚܙܝܬܗ ܡܪܢ ܦܝܫܐ ܡܚܝܐ ܙܩܝܦܐ ܘܟܠܗ ܕܝܕܥܚ ܠܗ. ܒܚܝܠܐ ܕܐܠܗܐ ܩܘܪܒܐ ܥܕܢܐ ܦܐܫ ܦܪܝܩܐ ܘܦܐܫ ܦܪܝܣܐ ܙܐ. ܒܚܝܠܐ ܕܐܠܗܐ ܐܗܘܠܬܐ ܗܘܐ ܒܘܫ ܨܦܝܝ ܩܕ ܡܨܐ ܦܪܣܝ ܠܗ ܩܘܪܒܐ ܥܕܢܐ. ܗܠܒܬ ܙܡܪܬܐ ܪܒܐ ܫܦܝܪܬܐ ܝܠܗ. ܚܒܪ̈ܢܐ ܦܝܫܐ ܝܢܐ ܟܬܝܒܐ ܡܢܕܪܫ ܒܝܕ ܫܡܫܐ ܣܪܓܘܢ، producer ܕܦܝܠܡܐ. ܗܘܙ̈ܐ ܦܝܫܐ ܝܢܐ ܡܘܬܒܐ ܒܝܕ ܕܘܝܕ ܒܪܟܘ، ܥܡ ܚܘܒܝ ܘܐܝܩܪܝ ܩܐܠܗ. ܘܗܠܒܬ arrangement ܕܝܗ ܙܐ ܝܠܗ ܦܝܫܬܐ ܥܒܝܕܬܐ ܒܕܢܝ ܫܡܥܘܢ، again ܚܘܒܝ ܘܐܝܩܪܝ ܘܫܠܡܝ ܩܐܠܝܗܝ. ܚܕ ܫܘܠܐ ܪܒܐ ܫܦܝܪܐ ܝܢܐ، ܙܡܪܬܐ ܙܐ almost ܐܡܪܚ ܦܝܫܐ ܝܠܗ ܦܪܝܩܬܐ ܡܢ ܓܒܐ ܕmixing ܘܡܢ ܓܒܐ ܕarrangement. So ܩܘܪܒܐ ܥܕܢܐ ܒܚܝܠܐ ܕܐܠܗܐ ܦܝܫܐ ܡܘܬܒܬܐ ܡܢ ܕܓܪܫܬܐ ܕclip ܒܓܢܗ ܘܦܝܫܐ ܦܪܝܣܬܐ ܩܕ ܫܡܥܝܬܘܢ ܝܠܗ. ܡܢܬܝܬܐ ܩܐ ܕܝܘܟܘܢ، ܡܪܝܡ ܕܪܐ ܠܐ ܨܦܝܝ، ܐܢܐ ܒܙܕܥܐ ܝܘܢ ܩܕ ܬܠܩ ܠܗ ܐܘܪܚܗ، ܐܝܢܐ ܡܘܫܟܚܐ ܠܗ. ܡܝܩܪܬܐ ܓܝܢܐ، ܡܢ ܒܬܪ ܫܘܠܢ̈ܐ ܒܠܟܐ ܠܐ ܝܢܐ ܪܒܐ. ܗܠܐ ܐܝܬܠܢ ܥܕܢܐ، ܗܠܐ ܓܠܕܐ ܝܠܗ. ܓܝܢܐ ܝܕܥܢ ܫܘܠܢ̈ܐ ܐܢܐ ܐܝܬܠܝ delay، ܐܗܐ ܡܢܕܝ ܠܐ ܡܦܪܡܘܝܐ ܕܘܙܘܬܐ، ܡܝܩܪܐ ܦܪܕܝ، ܟܡܐ ܣܥܬ ܬܢܝܬ ܩܡܘ ܐܢܐ ܐܝܬܠܝ ܚܕܟܡܐ delay؟ ܡܢ ܣܒܒ internet connection ܝܠܗ wonderful. ܘܓܝܢܐ ܒܠܟܐ ܐܝܬܢ ܚܕ ܚܠܛܐ ܓܘ input ܕܩܠܐ ܕܝܝ ܬܡܐ ܟܣܠܘܟ. ܡܢ ܣܒܒ ܠܐ ܝܘܢ ܦܪܡܘܝܐ ܩܡܘܕܝ ܓܪܓ ܚܕܟܡܐ delay ܗܘܝܐ. ܐܕܝܐ check ܥܒܕ ܠܝ internet ܕܝܝ ܝܠܗ ܪܒܐ ܪܒܐ ܥܠܘܠ speed، ܠܐ ܝܘܢ ܒܝܕܥܐ ܩܡܘ ܐܝܬܢ. ܦܚܠܬܐ ܒܛܠܒܢ ܕܡܓܕ ܦܩܕܘܢ. ܡܝܩܪܬܐ ܓܝܢܐ، ܗܕܝܐ ܒܘܩܪܝ ܝܗܘܐ ܩܕ ܐܚܢܢ ܒܚܙܝܐ ܝܘܚ ܓܝܢܐ ܒܠܟܐ ܐܡܪܚ ܦܘܠܚܢܐ ܠܐ ܝܠܗ ܪܒܐ، ܐܝܢܐ ܝܠܗ ܪܒܐ ܒܝܘܩܪܐ ܕܓܢܗ. ܐܬܘܢ ܦܣܘܥܝܬ̈ܐ ܕܝܟܝ ܟܡܐ ܡܨܘܝܐ ܝܢܐ ܥܠ ܓܝܢܐ ܐܕܝܘܡ ܝܘܡܐ؟ ܝܥܢܝ ܒܚܙܝܐ ܝܘܬ ܩܕ ܐܢܐ ܦܣܘܥܝܬ̈ܐ ܕܫܩܠܬܝ ܐܢ ܝܢܐ ܐܘܡܢܘܬܐ ܝܢ ܓܘ ܥܕܬܐ، ܡܨܘܝܐ ܝܢܐ ܗܠ ܗܕܝܐ ܓܝܢܐ، ܝܢ ܚܫܒܬ ܗܘܐ ܓܪܓ ܦܠܚܬ ܗܘܐ ܒܘܫ ܩܫܝܐ، ܝܢ ܝܗܘܬ satisfied ܒܕܗܘ ܡܢܕܝ ܕܡܘܩܪܒܬܘܢ ܐܬܢ؟ ܣܒܒ ܐܝܟ ܡܘܕܟܪܝ ܩܕ ܐܘܦܢ ܝܢܐ ܡܢܝܢܐ ܒܨܘܪܐ، ܐܝܢܐ ܐܝܬܠܗ ܝܘܩܪܐ ܕܓܢܗ. ܪܒܐ ܕܘܙ، ܐܕܝܠ، ܗܠܒܬ ܐܢܫܐ ܟܡܐ ܕܝܗܒܠ ܠܐ ܝܠܗ ܡܠܝܢܬܐ ܕܕܘܙܘܬܐ، ܘܐܢܐ ܝܪܫܢ ܩܕ ܪܒܐ ܒܘܫ ܡܨܝܢ ܡܥܒܕܢ ܗܘܐ، ܘܪܒܐ ܓܪܓ ܥܒܕܢ ܒܘܫ. ܐܚܟܝ ܡܢܕܪܫ، ܚܕܟܡܐ ܡܣܝܬܐ ܐܝܟ ܕܐܡܪܝ ܕܚܝܘܬܐ، you know, in general، ܓܪܓ ܡܛܝܢ ܐܠܗ ܐܢ ܕܝܠܗ ܒܝܬܘܬܐ، ܐܢ ܕܝܢܐ ܝܠ̈ܐ ܐܝܟ ܕܝܢ ܒܐܡܪܐ ܗܡܫܐ ܕܘܙܘܬܐ ܐܢܐ ܟܣܠܝ ܐܝܢ ܓܘܪܒܬܢ ܒܘܫ ܗܘܝ ܠܗ ܐܢܢܩܝܘܬܐ ܓܘ ܚܝܘܬܝ. ܝܠܗ ܙܚܡܬ، ܘܝܠܗ ܚܕ ܚܕ ܓܗ̈ܐ ܕܘܙܘܬܐ ܦܫܡܢ، ܝܐܡܪܢ ܓܪܓ ܗܘܝܢ ܗܘܐ ܒܘܫ ܥܒܝܕܬܐ ܘܒܘܫ، you know، ܒܘܫ ܡܘܬܒܬܐ ܥܕܢܐ ܘܒܘܫ ܥܒܝܕܬܐ project ܐܚܪܢܐ. ܐܝ ܦܫܡܢ ܘܗܪ ܒܗܝ ܥܕܢܐ ܝܐܡܪܢ ܠܐ، 'cause ܗܘ ܡܢܕܝ ܕܝܢ، ܐܝܟ ܕܐܡܪܝ، ܥܒܝܕܬܐ ܕܒܚܬܐ، ܗܝ ܕܒܚܬܐ ܕܝܢ ܡܘܩܪܒܬܐ ܡܢ ܕܗܝ ܓܒܐ ܠܐ ܝܠܗ ܚܫܬܐ ܗܒܣ ܗܠܒܬ. ܫܘܠܐ ܕܐܢܫܐ ܬܓܒܪ ܒܝܬܘܬܐ ܘܓܪܘܣ ܝܠ̈ܐ ܠܐ ܝܠܗ ܣܢܝ. So، ܐܝܢܐ ܗܪ ܒܚܝܠܐ ܕܡܪܝܐ ܐܠܗܐ، ܐܢ ܝܗܒܠܝ ܚܝܠܐ، ܡܢܕܝܢ̈ܐ ܐܚܪ̈ܢܐ، ܐܝܬܠܝ ܕܘܙܘܬܐ، ܐܝܬܠܝ ܚܝܠ ܩܕ ܦܠܚܢ ܠܚܕ، maybe ܚܕ ܬܪܝ projects ܐܚܪ̈ܢܐ، ܚܕܟܡܐ ܐܚܘܠܬ̈ܐ ܗܘܐ ܨܦܝܝ، ܡܨܚ ܚܒܛܚ، ܐܡܪܚ، in general، ܐܘܦ ܐܢ ܐܙܠܚ ܐܢ ܗܘܝܐ ܗܘܝܬܐ ܚܫܬܐ ܠstudio ܘ، you know، ܩܕ ܣܓܠܚ ܚܕ ܙܡܪܬܐ. ܒܚܝܠܐ ܕܡܪܝܐ ܐܠܗܐ ܐܝܬܢ ܓܘ ܚܝܠܝ ܚܕ ܬܪܝ ܡܢܕܝܢ̈ܐ ܩܕ ܦܠܚܢ ܐܠܝܗܝ، ܐܡܪܚ، ܕܥܬܝܕ، ܩܕ ܡܨܚ ܡܩܪܒܚ ܠܗܘܢ. ܒܚܝܠܐ ܕܐܠܗܐ ܗܘܐ ܡܨܘܝܢܐ ܠܚܝܠܘܟܘܢ. ܘܐܚܢܢ ܒܬ ܣܦܪܚ ܥܠܗ ܘܗܡܘܢܐ ܝܘܢ ܩܕ ܣܒܒ ܝܢܐ ܒܐܬܝܐ ܘܦܝܫܐ ܝܢܐ ܝܠܝܕܐ ܒܩܠܐ ܡܗܢܝܢܐ ܓܝܢܐ ܒܬ ܗܘܝ ܫܦܝܪܐ. ܦܩܕ ܡܪܝܡ. ܒܣܝܡܐ. ܥܙܝܙܬܐ ܓܝܢܐ، ܗܠܒܬ ܐܢܐ ܠܐ ܝܕܥܢ، ܝܥܢܝ ܓܘ ܟܡܐ دقيقة ܠܐ ܝܢ ܗܘܐ ܠܐܟܐ، ܠܐ ܝܕܥܢ ܐܢ ܐܗܐ ܒܘܩܪܐ ܒܘܩܪܗ ܠܗ ܐܕܝܠ ܝܢ ܠܐ. ܗܠܒܬ ܫܢܬܐ ܕ2020 ܠܐ ܝܕܥܢ ܗܘܡܙܡܬܘܢ ܒܘܬ ܕܝܗ ܩܕ ܐܢ ܓܝܢܐ ܒܥܝܐ ܗܓܝܐ ܥܠ ܕܐܗܐ ܫܢܬܐ، ܕܐܟܝ ܒܗܓܝܐ ܥܠܗ؟ ܡܢ ܥܣܩܘܝܬ̈ܐ، ܡܢ ܡܢܬܝܬ̈ܐ، ܡܢ surprise ܘܫܪܟܐ. ܗܠܒܬ، ܐܠܗܐ ܢܛܪ 2020. ܝܥܢܝ ܝܗܘܐ ܚܕ ܫܢܬܐ، ܗܠܒܬ ܟܠܢ ܝܕܥܚ، ܝܕܥܬ ܕܐܟܝ، I know ܪܒܐ ܐܝܬ ܗܘܐ ܡܢܕܝܢ̈ܐ negative ܓܘܗ، ܘܝܕܥܚ ܪܒܐ ܡܢ ܦܪ̈ܨܘܦܐ ܥܓܙ ܠܗܘܢ ܓܘܗ. ܪܒܐ ܡܢ ܐܢܫ̈ܐ ܚܣܪܗܘܢ ܐܢܫ̈ܐ ܕܒܝܬܘܬܝܗܝ، ܐܢ، you know، ܩܐ ܡܪܥܐ، ܐܡܪܚ ܒܘܬ ܕܐܘܐ ܡܪܥܐ ܕكورونا، ܗܠܒܬ ܡܪܝܐ ܐܠܗܐ ܡܪܚܩ ܠܗ ܡܢ ܟܠܗ. ܓܫܩܬܢ، ܝܥܢܝ ܝܠܗ ܒܘܫ ܙܕܝܚ ܡܢ 2020، ܡܢ ܕܐܡܪܚ ܝܗܘܐ ܚܕ ܫܢܬܐ ܡܢ ܓܘ ܚܝܘܬܢ. ܐܝܢܐ ܐܝܬ ܗܘܐ ܡܢܕܝܢ̈ܐ ܙܐ ܨܦܝܝ ܓܘܗ ܒܥܝܢ ܐܡܪܢ، ܕܘܙܘܬܐ ܐܢܐ ܪܒܐ ܚܙܐ ܠܝ، ܝܥܢܝ ܩܘܪܒܝܘܬܐ ܕܟܠܦܬ ܡܘܕܠܐ، ܪܒܐ ܚܙܝܐ ܠܢ ܐܝܐ، ܝܠ̈ܐ ܗܘܐ ܠܗܘܢ ܒܝܬܐ ܡܢ مدرسة، you know، ܒܚܙܝܐ ܝܘܚ ܒܘܫ ܙܘܕܐ. ܐܝܢܐ ܒܘܫ، ܐܡܪܚ، ܐܢܐ ܚܫܒܢ ܘܗܪ ܐܢܐ ܚܕ ܡܢܝܗܝ ܕܘܙܘܬܐ. ܪܒܐ ܡܢܕܝܢ̈ܐ ܒܨܘܪ̈ܐ ܓܘ ܚܝܘܬܐ ܫܩܝܠܚ ܗܘܐ، ܚܫܒܚ ܗܘܐ ܝܢܐ ܡܢܕܝܢ̈ܐ ܕܟܠ ܝܘܡ، ܚܕ daily routine ܐܡܪܚ، ܠܐ؟ ܪܒܐ ܡܢܕܝܢ̈ܐ ܫܩܝܠܚ ܗܘܐ for granted ܐܡܪܢ. ܝܥܢܝ ܚܕ ܦܠܛܐ، ܐܡܪܚ ܚܫܬܐ ܐܟܠܬܐ ܓܘ ܚܕ restaurant، ܠܐ ܝܗܘܐ؟ ܝܐܡܪܚ ܗܘܐ، ܡܢܕܪܫ، ܡܘ ܒܥܒܕܚ؟ ܐܘ، okay، ܓܡܥܚ ܠܐܘܕܠܐ ܚܒܪ̈ܘܬܐ ܡܢܕܝ، ܣܩܕ ܠܢ ܡܢ ܚܫܐ، you know، ܦܠܛܐ، you know، ܝܢ ܐܚܟܝ ܬܘܬܐ ܡܘܕܠܐ ܘܓܡܥܬܐ ܠܐܘܕܠܐ، ܕܘܙܘܬܐ. ܝܥܢܝ، ܐܝܢ ܪܒܐ ܡܘܚܢܝܬܐ ܡܢܗ، ܕܘܙܘܬܐ ܒܐܡܪܢܟܝ. ܝܥܢܝ ܐܢ ܡܢܕܝܢ̈ܐ ܪܒܐ ܪܒܐ، ܐܢ ܡܢܕܝܢ̈ܐ ܒܘܫ ܙܥܘܪ̈ܐ ܕܥܒܕܚ ܗܘܐ ܠܗܘܢ، ܐܢܝ ܕܝ ܡܒܝܘܢܐ ܝܢܐ ܩܐܠܢ ܚܕ ܡܢܕܝ ܪܒܐ ܓܘܪܐ ܘܪܒܐ ܝܘܚ ܡܘܚܢܝܐ ܡܢܝܗܝ، ܠܐ ܝܠܗ؟ So، ܒܚܝܠܐ ܕܐܠܗܐ، you know، ܫܢܬܐ ܚܕܬܐ ܗܘܝܐ ܚܕܟܐ ܒܘܫ، you know، ܟܠܗ ܒܪܢܫܘܬܐ ܫܩܠܐ ܒܝܢܐ، ܘܗܠܒܬ ܐܗܘܠܬܐ ܒܗܘܝܐ ܒܚܝܠܐ ܕܐܠܗܐ ܒܘܫ ܨܦܝܝ. ܩܕ ܡܢܕܪܫ ܕܥܪܚ ܠܕܗܝ ܚܝܘܬܢ ܥܝܕܝܬܐ، ܠܐ ܗܪ ܐܢܝ ܡܢܕܝܢ̈ܐ ܡܢܕܪܫ، ܘܐܢܝ ܒܚܫܒܢ ܡܠܐ ܠܗ ܡܢܕܪܫ ܚܝܘܬܐ، ܘܓܪܓ ܠܐ ܛܪܛܡܚ، ܪܒܐ ܛܪܛܡܚ ܗܘܐ، ܪܒܐ ܝܘܚ ܗܘܐ spoiled, I guess. Honestly، ܠܐ؟ ܐܕܝܠ ܪܒܐ ܛܪܛܡ ܗܘܐ، ܐܕܝܠ ܪܒܐ ܛܪܛܡ ܗܘܐ. ܐܕܝܠ ܪܒܐ ܛܪܛܡܬ، ܐܕܝܠ ܠܐ ܗܘܝܐ ܛܪܛܡܬ. ܠܐ ܗܘܝܐ ܛܪܛܡܬ. ܓܝܢܐ، ܬܟܪܬ ܗܝ ܐܓܪܬܐ ܕܥܒܝܕܐ ܠܟܝ ܩܐ ܕܝܢ، ܡܢܝ ܒܫܒܩܐ ܗܘܐ ܫܘܠܢ̈ܐ ܕܒܝܬܐ ܘܦܠܛܐ ܗܘܐ، ܐܝܐ ܕܝܗ ܥܕܢܐ ܝܠܗ. ܗܐ. ܕܘܙ، ܪܒܐ ܓܪܓ ܡܚܙܚ ܗܘܐ ܚܕ ܣܗܡܐ ܡܢܗ، ܡܘܢܫܝ ܠܢ. ܥܙܝܙܬܐ ܓܝܢܐ. ܐܕܝܠ، ܐܝܬܠܘܟ ܒܘܩܪܐ ܩܐ ܓܝܢܐ ܐܚܪܢܐ؟ ܐܡܐ ܓܘ ܐܡܐ، ܐܡܐ ܓܘ ܐܡܐ ܒܚܝܠܐ ܕܐܠܗܐ. ܓܝܢܐ، ܝܕܥܢ ܩܕ ܡܘܕܟܪܐ ܩܕ ܐܝܬܠܟܝ ܬܪܝ ܡܢܕܝܢ̈ܐ ܦܠܚܐ، ܐܝܢܐ ܫܒܘܩ ܡܢ ܕܐܢܝ ܬܪܝ ܡܢܕܝܢ̈ܐ ܩܐ ܫܢܬܐ ܚܕܬܐ، ܕܐܟܝ ܒܬ ܨܠܡܢ ܕܚܝܘܬܐ ܕܓܝܢܐ، ܐܘܦ ܙܐ ܗܡܙܡܬܐ ܐܚܪܝܬܐ. ܡܓܕ ܐܚܢܢ ܣܘܗܒܬܐ ܕܝܢ ܪܒܐ ܣܘܕܢܬܐ ܝܠܗ، ܥܒܪܗ ܒܓܠܕܘܬܐ ܘܡܓܕ ܚܕܝ ܠܢ ܪܒܐ ܩܕ ܗܘܐ ܠܟܝ ܫܪܟܢܬܐ ܥܡܢ. ܒܣܝܡܐ ܐܕܝܠ. ܕܘܙܘܬܐ، ܝܥܢܝ، ܠܐ ܝܘܢ، ܐܝܬܢ ܐܝܟ ܕܐܡܪܝ ܐܝܬܠܝ ܚܕ ܬܪܝ projects، ܐܝܢܐ maybe covers، ܐܝܬ ܚܕ ܡܢܝܗܝ ܝܠܗ cover ܕܚܕ ܙܡܪܬܐ. ܐܚܟܝ ܠܐ ܒܥܝܢ ܝܗܒܢ ܪܒܐ details ܒܘܬ ܕܝܗ، ܕܘܙܘܬܐ. ܐܚܪܬܐ ܐܝܬܠܝ ܚܝܠ، ܐܝܬܠܝ ܚܝܠ ܕܚܕܟܐ، ܝܥܢܝ ܚܕ ܬܚܡܢܬܐ، ܬܚܡܢܬܢ ܩܕ ܛܠܒܢܐ ܡܢ ܚܕ ܟܬܒܐ. ܘܗܠܒܬ ܩܕ ܦܝܫܐ ܐܬܝܬܐ ܒܚܝܠܐ ܕܐܠܗܐ ܠܐܝܬܘܬܐ ܒܥܝܐ ܠܗ ܫܘܠܐ ܪܒܐ. ܐܝܟ ܕܝܢ ܐܡܪܐ ܗܫ، ܝܥܢܝ ܒܫܪܝܢܐ ܡܢ ܨܝܦܪ. ܗܝܟ ܡܢܕܝ ܠܐ ܝܘܢ، ܗܠܐ ܠܐ ܝܘܢ ܦܠܚܬܐ، ܠܐ ܝܘܚ ܫܘܪܝܐ ܗܝܟ ܡܢܕܝ ܒܘܬ ܕܝܗ. ܘܬܚܡܢܬܐ ܩܐ 2020، I just، honestly، ܝܥܢܝ ܒܣ ܐܝܬܠܝ ܗܝܒܝ ܩܕ ܗܘܝܐ ܚܕ ܫܢܬܐ ܨܦܝܝ ܩܐ ܟܠ ܐܢܫ̈ܐ ܩܡ ܡܢ ܕܗܘܝܐ ܩܐܠܝ. ܡܢܬܝܬܐ ܘܨܚܘܬܐ ܘܣܠܡܬܘܬܐ ܩܐ ܟܠܗ ܒܪܢܫܘܬܐ ܓܘ ܟܠܗ ܕܘܢܝܐ، honestly. ܠܐ ܒܥܝܢ ܐܡܪܢ ܐܚܟܝ ܩܐ ܚܕ ܡܠܬ ܝܢ ܚܕ، ܗܠܒܬ ܫܠܡܐ، especially ܐܘܢ ܕܝܠܗ ܐܡܪܚ ܐܒܗܬܢ ܕܝܢܐ ܓܘ ܐܬܪܐ، ܦܪܩܝ ܡܢ ܐܘܪ̈ܚܬܐ ܕܝܢܐ ܢܦܝܠܐ ܓܘܝܗܝ ܓܘ ܡܫܚܛܘܬܐ ܘܡܛܝ ܠܚܕ ܕܘܟܬܐ، ܡܢܝܚܝ ܐܡܪܚ ܚܕ ܐܬܪܐ. ܒܚܝܠܐ ܕܐܠܗܐ ܗܕܝܐ ܐܢܐ ܗܘܠܛܐ especially ܕܡܪܥܐ ܕܗܘܐ ܠܗ ܝܕܥܚ ܪܒܐ ܡܢ ܐܢܫ̈ܢ ܥܓܘܙܐ ܝܢܐ ܒܐܘܪ̈ܚܬܐ. So ܒܣ ܒܗܝܒܝ ܝܘܢ ܩܕ ܚܕ ܫܝܢܐ ܗܘܐ ܕܘܙܘܬܐ، ܟܠ ܡܢܕܝ ܫܠܡ ܘܐܬܘ ܒܫܘܦܐ. ܒܚܝܠܐ ܕܡܪܝܐ ܐܠܗܐ. ܐܡܝܢ، ܐܡܝܢ. ܓܝܢܐ، ܗܕܝܐ ܐܬܐ ܠܗ ܚܕܐ ܐܓܪܬܐ ܥܠ Messenger ܕܝܝ ܩܕ ܡܢ ܡܝܩܪܐ ܐܡܝܠ غريب ܡܢ ܐܘܣܬܪܠܝܐ، ܒܐܡܪܐ ܝܠܗ ܩܕ ܝܗܒܬ ܚܕ ܫܠܡܐ ܪܒܐ ܫܦܝܪܐ ܩܐ ܓܝܢܐ، ܘܡܕܘܥܐ ܝܠܗ ܩܕ ܝܬܘܢ ܗܘܐ ܐܣܟܘܠܝ̈ܐ، ܘܚܪܬܐ ܡܚܘܒܐ ܝܠܗ ܩܕ ܦܠܚ ܡܢܟܝ ܒܚܕ project ܚܕܬܐ، ܘܒܐܡܪܐ ܝܠܗ ܩܕ ܒܬ ܚܕܐ ܪܒܐ ܐܢ ܐܗܐ ܡܢܕܝ ܒܬ ܩܘܡ. ܗܠܒܬ ܐܚܢܢ ܒܕܪܝܚ ܠܗ ܫܠܡܐ ܥܠܘܗ، ܐܘܦ ܐܘܢ ܝܗܘܐ ܚܕ ܐܪܚܐ ܪܒܐ ܫܦܝܪܐ ܓܘ ܚܘܪܙܐ ܕܝܢ، ܐܡܝܠ غريب. ܐܕܝܐ ܐܡܝܠ، ܓܝܢܐ ܗܙܪ ܝܠܗ، ܦܠܚܝܬܘܢ ܥܠ ܚܕ project ܪܒܐ ܡܢ ܓܠܕܐ. ܗܡܘܢܐ ܝܘܢ ܒܬ ܗܘܐ ܫܦܝܪܐ ܐܝܟ ܦܪܨܘܦܘܟܘܢ ܚܠܝܐ ܣܪܘܢܬܘܟܘܢ. Thank you. ܩܡ ܘܠܐ، ܐܝܩܪܐ ܝܠܗ ܩܐܠܝ، ܕܚܠܐ، ܕܚܠܐ. ܥܙܝܙܬܐ. ܗܠܒܬ، ܥܙܝܙܬܐ ܓܝܢܐ، ܣܘܗܒܬܢ ܝܠܗ ܪܒܐ ܚܠܝܬܐ ܘܪܒܐ ܒܚܕܝܐ ܝܘܚ ܩܕ ܓܘ ܦܪܩܬܐ ܕܐܗܐ ܫܢܬܐ ܗܘܐ ܠܢ ܐܗܐ ܦܪܣܬ ܩܕ ܗܘܐ ܠܢ ܚܕܐ ܬܦܩܬܐ ܥܡ ܚܕܐ ܝܬܘܬܐ، ܘܓܘ ܗܡܙܡܝܬܟܝ ܒܛܠܒܬ ܗܘܐ ܫܝܢܐ ܩܐ ܒܢܝ̈ ܐܘܡܬܢ، ܕܡܓܕ ܒܪܝܫܢ ܒܫܠܡܐ، ܒܫܝܢܐ، ܒܗܡܙܡܬܟܝ، ܒܙܡܪܟܝ، ܒܝܬܘܬܟܝ، ܒܟܝܢܟܝ. ܝܠܗ ܪܒܐ ܪܒܐ ܫܦܝܪܐ ܝܘܬ ܕܡܓܕ ܚܕܐ ܐܡܢܬܐ، ܐܝܬܠܟܝ ܩܠܐ ܪܒܐ ܫܦܝܪܐ ܘܐܝܬܠܟܝ ܗܘ ܪܓܘܫܝܐ ܐܘܡܢܝܐ، ܩܕ ܐܝܬܢ ܪܒܐ ܦܪ̈ܨܘܦܐ ܟܐ ܙܡܪܝ، ܐܝܢܐ ܐܘܢ ܠܝܬܠܗܘܢ ܘܐܢܬ ܐܝܬܠܟܝ ܐܘ ܡܢܕܝ ܓܘܟܝ. ܐܝܩܪܐ ܝܗܘܐ ܩܬܢ ܗܘܝܬ ܗܘܐ ܥܡܢ، ܒܣܒܪܐ ܝܘܚ ܫܢܬܐ ܕ2021، ܣܠܡܬܘܬܐ ܝܠܗ ܪܒܐ ܪܒܐ ܐܢܢܩܝܬܐ، ܣܠܡܬܘܬܐ ܗܘܝܐ ܡܢܕܝܢ̈ܐ ܐܚܪ̈ܢܐ ܒܬ ܗܘܝ، ܡܢܬܝܬܐ ܒܛܠܒܢ ܩܬܟܝ ܣܠܡܬܘܬܐ، ܘܗܠܒܬ ܒܛܠܒܢ ܟܠ ܥܕܢܐ ܚܘܒܐ، ܫܝܢܐ، ܫܠܡܐ، ܣܠܡܬܘܬܐ، ܐܘܦ ܩܐ ܒܪܙܘܓܟܝ ܘܩܐ ܬܪܝ ܒܢܬܟܝ ܪܒܐ ܫܦܝܪ̈ܐ. ܒܣܒܪܐ ܝܘܚ ܡܢܕܪܫ ܚܙܚ ܠܟܝ ܥܠ ܫܫܬܐ ܕܝܘܕܥܐ ܕܫܡܝܪܡ. ܥܙܝܙܬܐ، ܐܝܩܪܐ ܝܗܘܐ ܩܬܢ ܩܕ ܗܘܝܬ ܥܡܢ ܓܘ ܕܐܗܐ ܚܘܪܙܐ. ܒܣܡܬܐ ܪܒܐ ܥܙܝܙܬܐ ܡܪܝܡ، ܐܝܩܪܐ ܓܘܪܐ ܩܐܠܝ actually. ܗܘܝܬܘܢ ܒܣܝܡ̈ܐ ܪܒܐ ܪܒܐ، ܗܘܝ ܒܣܝܡܐ ܝܘܕܥܐ ܕܫܡܝܪܡ، ܟܠܗ ܣܢܕܢ̈ܐ، ܗܘܝܬܘܢ ܪܒܐ ܪܒܐ ܒܣܝܡ̈ܐ. ܪܒܐ ܚܕܐ ܠܝ ܕܗܘܐ ܠܗ ܐܝܐ ܦܪܣܬ ܘܩܡ ܝܗܒܝܬܘܢ ܠܝ ܐܝܐ ܦܪܣܬ ܩܕ ܦܠܛܢ ܗܘܐ ܘܗܡܙܡܚ ܗܘܐ ܘܚܕܟܡܐ ܝܗܒܚ ܗܘܐ ܚܝܠܢ ܩܐ ܟܠܗ ܡܠܬ. ܗܘܝܬܘܢ ܪܒܐ ܒܣܝܡ̈ܐ ܘܡܪܝܐ ܐܠܗܐ ܡܢܬܐ ܡܢܘܟܘܢ، ܪܫܐ ܕܫܢܬܐ 2021 ܗܘܝܐ ܚܕ ܗܘܝܐ ܒܪܝܟܬܐ ܥܠ ܟܠܘܟܘܢ، ܘܗܘܝܬܘܢ ܪܒܐ ܪܒܐ ܒܣܝܡ̈ܐ. ܒܣܝܡܬܐ ܪܒܐ ܓܝܢܐ، ܚܕܝ ܠܢ ܪܒܐ ܒܦܪܨܘܦܐ ܚܠܝܐ ܒܩܠܟܝ ܡܗܢܝܢܐ ܘܝܠܟܝ ܐܪܚܐ ܥܙܝܙܐ ܟܣܠܢ. ܐܘܦ ܙܐ ܒܥܝܢ ܐܡܪܢ ܩܕ ܗܘ ܪܒܐ ܒܣܝܡܐ ܡܝܩܪܐ ܐܘܕܝ ܟܐܢܐ، ܣܒܒ ܗܘܝܐ ܝܠܗ ܦܪܓܢܐ ܡܢܢ ܡܢ ܕܗܝ ܕܩܝܩܐ ܩܕܡܝܬܐ ܓܘ ܚܘܪܙܐ ܕܝܢ ܘܗܠ ܗܕܝܐ. ܘܐܢ ܕܠܐ ܝܕܥܝ ܐܘܕܝ، ܐܘܕܝ ܡܓܕ ܝܠܗ ܚܕ ܦܪܨܘܦܐ ܐܝܟ ܓܝܢܐ، ܫܘܦܪܐ ܓܘܢܝܐ ܕܝܗ ܡܓܕ ܒܡܛܦܐ ܝܠܗ، ܘܝܠܗ ܚܕ ܚܒܪܐ ܐܢܐ ܝܕܥܢ ܡܢ ܓܠܕܐ. ܐܝ، ܙܐ ܡܫܚܐ ܡܪܝܐ ܐܠܗܐ. ܙܐ ܡܫܚܐ. ܚܙܝ، ܚܙܝ، ܗܡ. ܗܠܐ ܝܠܗ olive oil، ܗܐ. ܘܫ healthy. ܐܡܢ ܐܬܐ ܠܗ ܚܕ ܥܕܢܐ، ܐܢܐ ܪܒܐ stressed ܗܘܐ ܒܚܝܘܬܐ. ܩܪܢ ܗܘܐ ܩܐ ܐܘܕܝ، ܐܡܪܗ okay، ܒܥܝܢ ܚܙܢܘܟ ܩܐ ܗܡܙܡܚ. ܫܠܝܘܬܐ ܕܩܠܗ ܡܓܕ ܒܫܒܩ ܗܘܐ ܠܝ، ܒܬ ܗܘܢ ܗܘܐ ܚܕܟܡܐ ܒܘܫ relax، ܗܡܙܡܚ ܗܘܐ ܬܚܡܢܝܬ̈ܗ، ܗܝܓܗ ܫܩܠ ܕܝܗ ܩܐ ܚܝܘܬܐ، ܐܘܦ ܙܐ ܝܠܗ ܙܒܢܢܐ ܘܙܒܢܢܐ ܕܡܬܘܬ̈ܐ، ܗܕܝܐ commercial ܥܒܕܚ. So ܩܐ ܒܘܬ ܗܕܟ ܝܠܗ ܚܕ ܦܪܨܘܦܐ ܡܘܢܬܝܐ ܪܒܐ ܓܘ ܚܩܠܐ ܕreal estate. ܡܢܬܝܬܐ ܩܐ ܕܝܘܟܘܢ ܟܠܘܟܘܢ. ܗܘܝܬܘܢ ܪܒܐ ܒܣܝܡ̈ܐ. ܪܡܫܘܟܘܢ ܒܫܝܢܐ. Bye bye, Gina. Thank you so much. ܥܙܝܙܬܐ. Okay، ܡܪܝܡ ܓܢ. ܗܕܝܐ ܦܝܫ ܠܢ ܐܢܐ ܘܐܢܬܝ ܐܕܝܠ. ܐܚܪܢܐ، ܗܡܘܢܐ ܝܘܢ ܩܕ ܐܬܐ ܠܢ ܥܠ ܚܘܬܡܐ ܕܐܗܐ ܚܠܩܬܐ ܐܚܪܝܬܐ ܡܢ season ܩܕܡܝܐ ܕܝܘܡܐ ܕܐܪܒܥܒܫܒܐ live. ܡܓܕ ܝܗܘܐ ܚܕ ܢܣܝܢܐ ܪܒܐ ܫܦܝܪܐ، ܡܘܙܝܕ ܠܗ ܥܠ ܢܣܝܢܐ ܕܝܝ ܓܘ ܚܩܠܐ ܕܝܘܕܥܐ ܐܝܟ ܡܩܪܒܢܐ. ܐܫܬܐ ܝܪ̈ܚܐ ܥܒܝܪܗܘܢ ܒܓܠܕܘܬܐ، ܐܘܦܢ ܝܗܘܐ ܚܕ ܦܘܠܚܢܐ ܪܒܐ ܩܫܝܐ، ܫܩܠ ܠܗ ܡܢ ܥܕܢܢ، ܡܢ ܫܪܫܝܬܢ، ܡܢ energy ܕܝܢ، ܡܢ ܣܙܓܪܬܐ، ܡܢ ܠܐ ܣܙܓܪܬܐ، ܡܢ ܐܪ̈ܚܐ، ܐܝܢܐ ܡܓܕ، ܡܓܕ، ܡܓܕ ܩܐ ܐܫܬܐ ܝܪ̈ܚܐ ܡܘܥܒܪܢ ܥܕܢܐ ܘܨܘܚܒܬ ܪܒܐ ܫܦܝܪܬܐ، ܗܘܐ ܠܢ ܪܒܐ ܩܘܪܒܐ ܡܢ ܪܒܐ ܡܢ ܐܢܫ̈ܐ، ܦܪ̈ܓܢܐ، ܐܓܪ̈ܝܬܐ ܕܡܛܝܐ ܝܢܐ ܘܡܛܝܐ ܝܢܐ، ܘܗܘ ܚܘܒܐ ܫܦܝܪܐ ܕܐܡܝܢܐܝܬ ܒܢܝ̈ ܐܘܡܬܢ ܡܚܙܘܝܐ ܝܠܗ ܩܐ ܕܝܢ، ܝܠܗ ܚܕ ܡܢܕܝ ܪܒܐ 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 ܛܡܢܐ ܘܛܝܡܢܐ، ܣܒܒ ܡܓܕ ܕܠܐ ܚܘܒܐ ܕܝܗ ܠܐ ܗܘܚ ܡܢܬܝܢ̈ܐ. ܡܓܕ. ܐܡܐ ܓܘ ܐܡܐ ܣܙܓܘܪܢ ܡܢܘܟ ܐܕܝܠ، ܗܠܒܬ، ܓܘ ܡܬܚܐ ܕܐܫܬܐ ܝܪ̈ܚܐ ܕܥܒܪ، ܐܚܢܢ ܡܘܩܪܒܚ 26 ܚܠܩܝ̈ܬܐ ܥܡ ܚܠܩܬܐ ܕܐܕܝܘܡ. ܘܗܠܒܬ ܚܘܒܐ ܕܝܘܟܘܢ ܗܘܝܐ ܝܠܗ ܪܒܐ ܪܒܐ ܐܢܢܩܝܐ ܓܘ ܡܢܬܝܬܐ ܕܐܗܐ ܚܘܪܙܐ. ܘܩܕ ܗܘܝܬܘܢ ܥܡܢ، ܗܘܝܐ ܝܠܗ ܚܕ ܫܘܦܐ ܩܕ ܪܒܐ ܡܢ ܒܢܝ̈ ܐܘܡܬܢ ܟܠ ܫܒܘܥܐ ܐܬܝܐ ܝܢܐ ܗܘܝܐ ܝܢܐ ܥܡܢ. ܚܕ ܫܘܦܐ ܗܘܝܐ ܝܠܗ ܩܕ ܐܡܢ̈ܐ، ܡܚܘܪ̈ܐ، ܡܫܘܚ̈ܐ، ܙܡܪ̈ܐ ܘܫܪܟܐ ܕܦܪ̈ܨܘܦܐ ܓܘ ܐܘܡܬܐ ܕܝܢ ܐܬܝܐ ܝܢܐ ܠܐܟܐ ܘܟܠܢ ܓܡܝܥܐ ܝܘܚ ܥܡ ܐܘܕܠܐ، ܒܢܝܐ ܝܘܚ ܚܕ ܒܝܬܐ ܝܘܕܥܝܐ ܩܕ ܟܠܢ ܓܡܝܥܐ ܝܘܚ ܥܡ ܐܘܕܠܐ ܘܚܡܝ ܠܘܚ ܓܘ ܡܬܚܐ 2 ܝܢ 3 ܣܥܬ̈ܐ. ܗܠܒܬ ܚܕܟܡܐ ܥܕܢܬ̈ܐ ܗܘܝܐ ܝܠܗ ܚܘܪܙܐ ܪܒܐ ܡܟܟܚܢܐ، ܘܐܢܐ ܕܝܠܢܐܝܬ ܒܛܥܢܢ ܡܢܬܐ ܡܢܘܟ ܐܕܝܠ ܩܕ ܡܘܬܒܬ ܪܒܐ ܪܒܐ ܥܕܢܐ، ܘܒܝܕܥܝܐ ܝܘܢ ܩܕ ܚܝܘܬܘܟ ܦܪܨܘܦܝܬܐ ܙܐ ܗܘܝܬܐ ܝܠܗ ܪܒܐ ܒܠܝܓܬܐ، ܐܝܢܐ ܡܢܕܪܫ ܡܘܬܒܬ ܥܕܢܐ. ܗܪ ܒܗܝ ܥܕܢܐ ܡܝܩܪܐ ܦܪܕܪܝܟ ܕܘܡܢ ܡܢ Cinnamon Production، ܠܐ ܦܝܪܬܐ ܕܗܘ، ܗܠܒܬ ܐܚܢܢ ܠܐ ܡܨܚ ܗܘܐ ܐܬܚ ܗܘܐ ܠܫܫܬܐ، ܗܘ ܙܐ ܗܘܝܐ ܝܠܗ ܪܒܐ ܗܝܪܢܐ. ܗܘܝܐ ܝܠܗ ܥܣܩܘܝܬ̈ܐ، ܐܝܢܐ ܣܗܡܐ ܙܘܕܐ ܥܕܢܐ ܚܘܪܙܢ ܪܒܐ ܫܦܝܪܐ ܚܝܫܐ ܝܠܗ ܩܕܡܐ، ܗܘܝܐ ܝܠܗ ܡܗܢܝܢܐ، ܚܕܝܚ، ܓܚܝܟܚ، ܡܘܒܣܡܚ، ܘܪܒܐ ܡܢ ܒܢܝ̈ ܐܘܡܬܢ، ܒܐܠܦ̈ܐ ܕܒܢܝ̈ ܐܘܡܬܢ ܚܘܪܙܐ ܕܝܢ ܚܙܝܘܗ ܝܢܐ ܓܘ ܡܬܚܐ ܕ6 ܝܪ̈ܚܐ ܕܥܒܪ. ܐܚܢܢ ܙܐ ܣܢܝܩܐ ܝܘܚ ܚܕܐ ܡܢܝܚܬܐ ܕܗܘܝ ܠܢ. ܗܠܒܬ ܚܘܪܙܐ ܕWednesday Night Live ܠܐ ܟܠܐ، ܐܝܢܐ ܐܚܢܢ ܒܬ ܫܩܠܚ ܚܕܐ ܡܢܝܚܬܐ ܩܐ ܡܬܚܐ ܕܟܡܐ ܫܒܘܥ̈ܐ، ܘܒܬ ܕܥܪܚ ܘܒܬ ܗܘܚ ܥܡܘܟܘܢ ܒܚܕܟܡܐ ܚܠܩܝܬ̈ܐ ܚܕܬ̈ܐ ܡܢ ܚܘܪܙܐ ܕWednesday Night Live، ܚܕܟܡܐ ܐܪ̈ܚܐ ܩܕ ܐܕܝܐ ܫܪܘܝܐ ܝܘܚ ܗܕܘܪܐ ܡܢ ܐܕܝܐ ܘܐܝܬܠܢ ܠܝܣܬܐ ܕܫܡܢ̈ܐ ܘܫܪܘܝܐ ܝܘܚ ܡܚܒܘܪܐ ܚܕܟܡܐ ܡܢ ܕܐܢܝ ܦܪ̈ܨܘܦܐ ܩܕ ܒܬ ܗܘܝ ܥܡܢ. ܗܠܒܬ ܚܕܐ ܓܗܐ ܐܚܪܬܐ ܒܛܥܢܢ ܡܢܬܐ ܡܢ ܟܠ ܓܫܩܢ̈ܐ، ܡܢ ܟܠ ܕܐܢܝ ܦܪ̈ܨܘܦܐ ܕܩܕ ܩܐ ܕܝܢ ܟܘܟܒ̈ܐ ܫܘܕܪܐ ܝܢܐ، ܩܐ ܕܝܢ support ܥܒܝܕܐ ܝܢܐ. ܟܠ ܫܒܘܥܐ ܗܘܝܬܘܢ ܥܡܢ، ܗܡܢܘܢ ܥܠܢ، ܠܐ ܦܝܪܬܐ ܕܝܘܟܘܢ ܐܗܐ ܚܘܪܙܐ ܠܐ ܐܙܠ ܗܘܐ ܠܩܕܡܐ. ܘsponsor ܕܝܢ ܓܘ ܡܬܚܐ ܕܟܡܐ ܝܪ̈ܚܐ ܕܥܒܪ ܩܕ ܗܘܝܐ ܝܢܐ OpenVPN، ܣܢܓܪܐ ܬܘܢܝ ܟܠܘܓܪܟܝܣ، ܘܗܪ ܒܗܝ ܥܕܢܐ Assyrian Foundation of America، ܩܕ ܗܘܝܪܢ ܝܢܐ ܐܗܐ ܚܘܪܙܐ ܐܬܐ ܥܠ ܐܝܬܘܬܐ. ܘܐܝܟ ܡܘܕܟܪܝ ܡܝܩܪܐ ܦܪܕܪܝܟ ܕܘܡܢ ܡܢ Cinnamon Production. ܘܟܠ ܐܪ̈ܚܐ ܩܕ ܩܒܝܠܐ ܝܢܐ ܐܬܝ ܠܐܟܐ ܘܗܘܝ ܥܡܢ، ܗܘܝܐ ܝܠܗ ܚܕ ܐܝܩܪܐ ܩܬܢ ܩܕ ܗܘܝ ܥܡܢ، ܘܒܚܕܝܐ ܝܘܚ ܩܕ ܐܢܝ ܙܐ ܕܝܗܘܐ ܝܢܐ ܚܕ ܐܝܩܪܐ ܩܕ ܐܬܝ ܘܗܘܝ ܥܠ ܫܫܬܐ ܕܝܘܕܥܐ ܕܫܡܝܪܡ. ܐܗܐ ܡܢܕܝ ܪܒܐ ܪܒܐ ܐܢܢܩܝܐ ܝܠܗ ܩܐ ܕܝܢ، ܘܒܛܥܢܚ ܡܢܬܐ ܡܢ ܟܠܘܟܘܢ. ܚܘܒܝ ܝܠܗ ܩܬܘܟܘܢ، ܠܐ ܒܬܚܘܒܐ، ܠܐ ܡܨܢ ܗܓܝܢܐ ܓܘ ܚܒܪ̈ܢܐ، ܝܠܗ ܪܒܐ ܪܒܐ ܓܢܒܪܐ. ܗܘܝܬܘܢ ܒܣܝܡ̈ܐ ܩܐ ܣܢܕܬܘܟܘܢ، ܕܡܓܕ ܗܘܝܬܘܢ ܒܣܝܡ̈ܐ ܩܐ ܣܢܕܬܘܟܘܢ، ܘܫܢܬܘܟܘܢ ܚܕܬܐ ܐܢܐ ܒܪܘܟܘܢ، ܘܒܣܒܪܐ ܝܘܢ ܐܝ ܩܕܡܝܬܐ ܗܘܝܐ ܪܚܩܐ ܡܢ ܕܐܗܐ ܡܪܥܐ ܣܘܪܝܐ، ܦܪܩܚ ܡܢ ܡܪܥܐ ܕܟܘܪܘܢܐ، ܟܘܪܗܢܐ ܕܟܘܪܘܢܐ، ܘܗܘܝܐ ܚܕܐ ܫܢܬܐ، ܐܠܗܐ ܒܪܟ ܠܗ، ܠܐ ܬܢܝܢ ܒܘܫ ܙܘܕܐ ܡܢ ܕܐܝܐ، ܐܠܗܐ ܒܪܟ ܠܗ ܩܕ ܗܘܝ ܠܢ ܚܕܐ ܫܢܬܐ ܒܘܫ ܨܦܝܝ ܡܢ ܫܢܬܐ 2020، ܘܫܟܘܪܐ ܝܘܚ ܐܠܗܐ ܩܕ ܫܢܬܐ 2020 ܙܐ ܡܠܝܬܐ ܝܗܘܐ ܡܢ ܒܘܪ̈ܟܬܐ، ܐܦܢ ܕܝܗܘܐ ܦܪܝܫܬܐ ܘܡܢ ܕܐܢܝ ܫܢ̈ܐ ܐܚܪ̈ܢܐ. ܐܕܝܠ ܦܩܕ. ܡܪܝܡ، ܐܢܐ ܡܢܕܪܫ ܒܛܠܒܢ ܩܕ ܫܢܬܐ 2021 ܒܬ ܗܘܝܐ ܚܕܐ ܫܢܬܐ ܡܠܝܬܐ ܒܫܠܡܐ، ܫܝܢܐ، ܚܘܒܐ، ܚܘܝܕܐ ܘܡܢܬܝܬܐ ܩܐ ܟܠܗ ܒܢܘܢ̈ܐ ܕܐܘܡܬܢ ܘܩܐ ܟܠܗ ܬܒܝܠ. ܗܠܒܬ ܐܚܢܢ ܐܝܡܢ ܒܛܠܒܚ، ܒܛܠܒܚ ܩܐ ܟܠܗ ܐܢܫ̈ܐ. ܒܣܒܪܐ ܝܘܢ ܩܕ ܡܢܕܪܫ ܒܬ ܬܦܩܚ ܒܦܪܨܘܦܐ ܚܠܝܐ، ܒܦܪܨܘܦܐ ܕܦܪܓܢܐ ܘܐܪܚܐ ܕܝܢ ܒܚܠܩܝܬ̈ܐ ܚܕܬ̈ܐ، ܒܚܘܪܙܐ ܚܕܬܐ، ܘܐܡܝܢܐܝܬ ܥܠ ܝܘܕܥܐ ܕܫܡܝܪܢ. ܠܐ ܒܥܝܢ ܡܢܫܝܢ ܩܕ ܡܝܩܪܐ ܙܡܪܐ ܡܘܚܒܐ ܐܕܘܢܝ ܐܘܕܝܫܘ ܐܘܦ ܗܘ ܝܗܘܐ ܦܪܓܢܐ ܥܡܢ. ܐܕܘܢܝ ܫܠܡܐ ܠܘܟ. ܘܗܠܒܬ ܟܠܗ ܐܢܝ ܕܗܘܐ ܠܗܘܢ ܥܡܢ. ܠܐ ܒܝܕܥܝܐ ܩܕ ܐܝܬܠܟܝ ܟܣܐ ܕܚܡܪܐ، ܐܝܬܠܟܝ ܡܝܐ، ܡܘ ܐܝܬܠܟܝ ܬܡܐ، ܡܘ ܒܥܝܬ ܫܬܝܬ ܐܕܝܘܡ؟ ܐܝܬܠܝ ܚܕ دقيقة ܩܕ ܫܩܠܢ ܡܢ ܣܒܒ ܡܘܢܫܝܬܘܢ ܥܠ ܕܗܘ ܓܒܐ. ܚܕ دقيقة، ܐܗܐ ܝܠܗ ܚܘܪܙܐ live، ܐܢܐ ܡܢܕܝܢ̈ܝ ܩܕ ܓܘܗ. Okay، ܝܠܗ، ܠܐ ܝܠܗ ܦܪܕܪܝܟ. ܩܡܘ ܠܐ، ܦܩܕ، ܦܩܕ. ܗܠܒܬ ܐܢܐ ܒܬ ܗܘܢ ܥܡܘܟܘܢ ܣܒܒ ܠܐܟܐ ܡܪܝ ܕܪܐ ܓܠܕܐ ܒܠܐ. ܐܢܐ ܠܐ ܚܫܒ ܠܝ، ܐܢܐ ܡܪܝ ܐܙܬ ܘܠܐ ܝܕܥܢ. ܡܪܝܡ، ܐܬ ܡܘܠܚܡܬܐ ܡܘܕܝ ܒܫܬܝܐ؟ Champagne. Champagne. So ܡܘܠܚܡܬܘܬ ܡܢ ܕܗܝ background ܕܝܟܝ. ܐܢܐ ܐܝܬܠܝ ܠܐܟܐ vodka، ܐܝܢܐ ܡܘܠܚܡܘܢ ܡܢ background ܕܝܝ. ܠܐ، ܐܘܐ ܪܒܐ ܡܪܥܝ ܠܘܟ، ܐܘܐ ܪܒܐ ܡܙܕܝܢܐ ܝܠܗ. ܡܢ ܒܬܪ ܕܐܢܝ ܥܣܩܘܝܬ̈ܐ ܕinternet، ܡܢ ܣܢܝܩܐ ܒܘܫ ܙܘܕܐ. ܕܡܓܕ ܣܢܝܩܐ ܝܘܚ ܥܠ ܕܐܗܐ ܡܢܕܝ، ܕܡܓܕ ܦܚܠܝܬܘܢ ܠܢ، ܚܕܟܡܐ ܡܘܪܩܠܢ ܒܚܘܪܙܢ، ܚܕܟܡܐ ܥܣܩܘܬܐ ܐܝܬ ܗܘܐ ܒܩܠܐ ܘܫܪܟܐ، ܗܠܒܬ ܝܠܗ ܚܘܪܙܐ live، ܒܐܬܝܐ ܝܠܗ ܥܠ ܐܝܩܪܘܟܘܢ ܡܢ ܫܘܦܢ̈ܐ ܦܪ̈ܝܫܐ، ܡܢ ܐܘܚܕܢ̈ܐ ܦܪ̈ܝܫܐ، ܡܢ ܡܕܝܢܬ̈ܐ ܦܪ̈ܝܫܐ، ܘinternet ܡܢ ܣܒܒ ܪܒܐ ܦܪ̈ܨܘܦܐ ܐܕܝܐ ܡܢ ܒܝܬܐ ܦܠܚܢܐ ܝܢܐ، ܡܢ ܒܝܬܐ ܒܩܪܝܐ ܝܢܐ، ܘܠܝܬ ܠܗܘܢ ܗܝܟ ܫܘܦܐ ܕܐܙܠܝ، ܘܐܚܟܝ ܓܫܘܩܐ ܝܢܐ TV ܘܫܪܟܐ internet ܚܕܟܡܐ ܐܝܬܠܢ ܥܣܩܘܬܐ ܒܕܐܗܐ ܡܢܕܝ. ܐܝܢܐ ܐܝܐ ܠܐ ܝܠܗ ܐܢܢܩܝܬܐ، ܐܢܢܩܝܬܐ ܐܗܐ ܝܠܗ ܩܕ ܚܘܒܢ ܝܠܗ ܓܢܒܪܐ، ܚܘܒܘܟܘܢ ܝܠܗ ܓܢܒܪܐ. ܚܘܒܘܟܘܢ، ܚܘܒܐ ܕܝܗܘܕܥܝܬ ܕܫܡܝܪܡ، ܚܘܒܐ ܕܝܘܟ ܡܝܩܪܐ ܦܪܕܪܝܟ ܘܟܠ ܓܫܩܢ̈ܐ، ܘܚܘܒܐ ܕܚܠܩܝ̈ܬܐ ܚܕܬܐ ܡܢ ܚܘܪܙܐ ܕWednesday Night Live. ܐܝܢܐ all the way، ܗܐ؟ ܟܠܗ، ܗܐ؟ ܠܐ، ܠܐ، ܟܠܗ ܠܐ ܡܨܢ ܦܪܩܢ. ܗܠܒܬ، ܒܥܝܢ ܬܚܪܢ ܠܐܟܐ ܩܕ ܡܝܩܪܐ ܒܣܡ ܣܠܝܒܘ، ܐܝܟ ܡܘܕܟܪܢ ܓܘ ܫܪܝܬܐ ܕܚܘܪܙܐ، ܒܬ ܗܘܝ ܗܘܐ ܥܡܢ، ܠܐ ܡܨܝ ܠܗ ܗܘܝ ܗܘܐ ܥܡܢ، ܡܪܝܥܐ ܝܠܗ. ܒܣܡ، ܒܕܪܝܚ ܫܠܡܐ ܩܬܘܟ، ܒܣܒܪܐ ܝܘܚ ܒܓܠܕܘܬܐ ܡܛܬ ܥܠ ܣܠܡܬܘܬܘܟ، ܘܐܬܬ ܕܥܒܕ ܐܪܚܐ ܠܐܟܐ. ܗܠܒܬ ܫܢܬܘܟ ܚܕܬܐ ܗܘܝܐ ܒܪܝܟܬܐ، ܫܢܬܘܟܘܢ ܚܕܬܐ ܗܘܝܐ ܒܪܝܟܬܐ، ܕܡܓܕ ܒܣܒܪܐ ܝܘܚ ܩܕ ܚܙܚ ܠܗ ܦܬܘܟܘܢ ܫܦܝܪܬܐ، ܚܘܒܘܟܘܢ ܓܢܒܪܐ ܥܠ ܫܫܬܐ ܕܝܗܘܕܥܝܬ ܕܫܡܝܪܡ، ܘܐܗܐ ܚܘܝܕܐ، ܐܗܐ ܚܘܒܐ ܕܩܕ ܐܚܢܢ ܒܪܝܘܚ ܠܐܟܐ ܓܘ ܝܗܘܕܥܝܬ ܕܫܡܝܪܡ، ܒܣܒܪܐ ܝܘܢ ܩܕ ܦܪܣ ܥܠ ܟܠ ܡܬܥܡܪܢܝܬܐ ܓܘ ܒܝܬܐ ܕܟܠ ܚܕ ܐܬܘܪܝܐ ܘܐܬܘܪܝܬܐ، ܠܐ ܒܬܦܘܬ. ܘܐܚܢܢ ܝܘܚ ܕܘܣܬ ܕܝܘܟܘܢ، ܝܘܚ ܗܕܡ̈ܐ ܕܒܝܬܘܬܐ ܕܝܘܟܘܢ، ܘܒܬ ܐܬܚ ܘܒܬ ܗܘܚ ܥܡܘܟܘܢ ܒܚܘܪܙܐ ܚܕܬܐ. ܒܥܝܢ ܐܗܐ ܚܘܪܙܐ ܦܪܩܚ ܠܗ ܒܚܕܐ ܙܡܪܬܐ ܡܢ ܒܣܡ ܣܠܝܒܘ. ܗܠܒܬ ܐܕܝܠ ܒܚܫܒܢ ܐܝܬܠܗ ܚܕ ܡܢܕܝ ܒܥܝ ܡܕܟܪ، ܦܩܕ. ܐܘܦ ܗܕܝܐ ܚܙܐ ܠܝ ܩܕ ܫܥܝܪܐ ܡܘܚܒܐ ܦܗܕ ܐܝܙܟ ܝܠܗ ܥܡܢ. ܫܠܡܐ ܠܘܟ ܦܗܕ، ܐܘܦ ܗܘ ܗܘܝܪܐ ܝܠܗ ܩܐ ܕܝܢ ܒܚܕ project ܒܬ ܦܪܣܚ ܠܗ ܚܪܬܐ ܩܐ ܫܢܬܐ ܕܒܐܬܝܐ ܝܠܗ، ܘܡܓܕ ܝܢܐ ܚܒܪ̈ܢܐ ܪܒܐ ܫܦܝܪ̈ܐ ܒܬ ܗܡܙܡܚ ܒܘܬ ܕܝܗ ܚܪܬܐ. ܐܢܐ ܫܬܝ ܠܝ ܐܗܐ vodka ܕܝܝ ܒܓܠܕܘܬܐ ܣܒܒ ܨܘܠ ܡܢܝ ܩܕ ܥܒܕܚ ܗܘܐ ܐܓܪ̈ܝܬܐ، ܬܚܪܬ ܐܢ ܐܓܪ̈ܝܬܐ ܕܝܘܡܢ̈ܐ ܕ، ܘܐܢܐ ܠܐ ܝܘܢ ܫܬܝܐ، ܗܐ. ܐܝܢܐ ܚܫ ܠܗ ܥܠܝ ܚܕܟܡܐ. ܒܬ ܗܕܟ، ܡܢܕܪܫ ܚܘܒܘܟܘܢ ܪܒܐ ܝܠܗ، ܗܘܐ ܠܗ ܥܡܘܟܘܢ ܐܢܐ ܐܕܝܠ ܓܘܢܣܘܢ، ܘܥܡܝ ܝܠܗ ܡܪܝܡ ܫܡܠܬܐ. ܗܠܒܬ ܡܝܩܪܐ ܦܪܕܪܝܟ، ܐܢ ܒܣܡܐ ܠܘܟ، ܙܡܪܬܐ ܕnumber، ܡܢܝܢܐ ܕܬܪܝ ܕܒܣܡ ܣܠܝܒܘ ܗܕܪܬܐ ܩܕ ܝܠܗ ܩܐ ܫܢܬܐ ܚܕܬܐ، ܘܒܬ ܐܙܠܚ ܘܒܚܪܒܣܚ ܠܫܢܬܐ ܕ2020، ܒܐܙܠܚ ܩܒܠܚ ܒܫܝܢܐ ܫܢܬܐ ܕ2021، ܥܡ ܡܢܬܝܬܐ ܘܣܠܡܬܘܬܐ ܩܐ ܟܠ ܚܕ ܡܢܘܟܘܢ، ܥܡ ܚܘܒܝ ܘܐܝܩܪܝ، ܚܘܒܘܟܘܢ. ܦܪܕܪܝܟ، ܗܘܝܬ ܒܣܝܡܐ ܪܒܐ. Thank you so much. ܩܘܪܒܢ ܥܕܢܐ ܣܥܬ ܒܬ ܡܚܝܐ، ܟܠ ܥܝܢܐ ܒܗܘܝܐ ܚܕܘܬܐ ܒܟܝܐ. ܩܘܪܒܢ ܥܕܢܐ ܣܥܬ ܒܬ ܡܚܝܐ، ܟܠ ܥܝܢܐ ܒܗܘܝܐ ܚܕܘܬܐ ܒܟܝܐ. ܘܐܢܐ ܝܘܚ ܐܕܝܘܡ ܓܘ ܫܢܬܐ ܚܕܬܐ، ܫܒܩܚ ܠܗ ܒܫܝܢܐ ܫܢܬܢ ܥܬܝܩܬܐ. ܘܐܢܐ ܝܘܚ ܐܕܝܘܡ ܓܘ ܫܢܬܐ ܚܕܬܐ، ܫܒܩܚ ܠܗ ܒܫܝܢܐ ܫܢܬܢ ܥܬܝܩܬܐ. ܪܫܐ ܕܫܢܬܘܟܘܢ ܒܪܝܟܬܐ ܥܠܘܟܘܢ، ܡܪܝܐ ܬܡܡ ܠܗܘܢ ܒܥܘܝ̈ܬܘܟܘܢ. ܪܫܐ ܕܫܢܬܘܟܘܢ ܒܪܝܟܬܐ ܥܠܘܟܘܢ، ܡܪܝܐ ܬܡܡ ܠܗܘܢ ܒܥܘܝ̈ܬܘܟܘܢ. ܣܥܬ 12 ܪܫ ܫܢܬܐ ܝܠܗ، ܐܓܢܢ ܒܝܗ ܪܒܐ ܚܕܝܬܐ ܝܠܗ. ܣܥܬ 12 ܪܫ ܫܢܬܐ ܝܠܗ، ܐܓܢܢ ܒܝܗ ܪܒܐ ܚܕܝܬܐ ܝܠܗ. ܚܦܩܚ ܐܘܕܠܐ ܒܚܕ ܚܘܒܐ ܓܘܪܐ، ܐܗܐ ܫܢܬܐ ܚܕܬܐ ܒܚܕܘܬܐ ܥܒܪܐ. ܚܦܩܚ ܐܘܕܠܐ ܒܚܕ ܚܘܒܐ ܓܘܪܐ، ܐܗܐ ܫܢܬܐ ܚܕܬܐ ܒܚܕܘܬܐ ܥܒܪܐ. ܪܫܐ ܕܫܢܬܘܟܘܢ ܒܪܝܟܬܐ ܥܠܘܟܘܢ، ܡܪܝܐ ܪܩܕܚ ܘܙܡܪܚ ܒܫܢܬܐ ܚܕܬܐ، ܗܝܒܝ ܒܬ ܗܘܝܐ ܩܬܢ ܚܘܝܕܬܐ. ܪܩܕܚ ܘܙܡܪܚ ܒܫܢܬܐ ܚܕܬܐ، ܗܝܒܝ ܒܬ ܗܘܝܐ ܩܬܢ ܚܘܝܕܬܐ. ܐܠܗܐ ܡܫܪܐ ܫܠܡܐ ܐܠܐ، ܐܗܐ ܕܘܢܝܐ ܦܪܩܐ ܡܢ ܦܠܫܐ ܘܡܪܥܐ. ܐܠܗܐ ܡܫܪܐ ܫܠܡܐ ܐܠܐ، ܐܗܐ ܕܘܢܝܐ ܦܪܩܐ ܡܢ ܦܠܫܐ ܘܡܪܥܐ. ܪܫܐ ܕܫܢܬܘܟ ܒܪܝܟܬܐ ܥܠܘܟܘܢ، ܡܪܝܐ ܡܬܡܡ ܠܗܘܢ ܒܥܘܝ̈ܬܘܟܘܢ. ܪܫܐ ܕܫܢܬܘܟ ܒܪܝܟܬܐ ܥܠܘܟܘܢ، ܡܪܝܐ ܡܬܡܡ ܠܗܘܢ ܒܥܘܝ̈ܬܘܟܘܢ. ܛܘܪܦܢ ܥܕܢܐ ܣܥܬ ܒܬ ܡܚܝܐ، ܟܠ ܥܝܢܐ ܒܗܘܝܐ ܚܕܘܬܐ ܒܟܝܐ. ܛܘܪܦܢ ܥܕܢܐ ܣܥܬ ܒܬ ܡܚܝܐ، ܟܠ ܥܝܢܐ ܒܗܘܝܐ ܚܕܘܬܐ ܒܟܝܐ. ܥܒܪܐ ܝܘܚ ܐܕܝܘܡ ܓܘ ܫܢܬܐ ܚܕܬܐ، ܫܒܩܚ ܠܗ ܒܫܝܢܐ ܫܢܬܢ ܥܬܝܩܬܐ. ܥܒܪܐ ܝܘܚ ܐܕܝܘܡ ܓܘ ܫܢܬܐ ܚܕܬܐ، ܫܒܩܚ ܠܗ ܒܫܝܢܐ ܫܢܬܢ ܥܬܝܩܬܐ. ܪܫܐ ܕܫܢܬܘܟ ܒܪܝܟܬܐ ܥܠܘܟܘܢ، ܡܪܝܐ ܡܬܡܡ ܠܗܘܢ ܒܥܘܝ̈ܬܘܟܘܢ. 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 Assyrian Foundation of America was established in 1964 as a 501(c)(3) nonprofit in California to help needy Assyrians around the world, support Assyrian education, and preserve and promote the Assyrian language and culture. Since 1977, Nineveh Magazine has been published under the auspices of the Assyrian Foundation of America and distributed around the world. Every day since inception, Assyrian Foundation of America has been a window of hope to keep Assyria alive. For more info, please visit assyrianfoundation.org. ܐܝܡܢ ܗܘܝܐ ܝܠܗ accident، ܐܝܬܢ ܪܒܐ ܐܢܫ̈ܐ ܠܐ ܝܕܥܝ ܡܘܕܝ ܦܣܘܥܬܐ ܩܕ ܫܩܠܝ. ܐܝܬܠܢ ܢܣܝܢ̈ܐ ܒܘܬ ܕܐܢܝ cases ܕ injury law، ܘܒܐܠܦܝ̈ܐ ܩܪܝܡܚ. ܐܢ ܐܢܬ ܝܢ ܟܠܦܬܐ ܕܒܝܬܐ، ܚܙܡܘܟܘܢ، ܝܕܥܢ̈ܐ، ܐܝܬܠܘܟܘܢ ܒܘܩܪ̈ܐ، ܡܚܒܪܘܢ ܠܡܢܝܢܐ ܕܬܠܝܦܘܢ 847-982-9516، ܝܢ ܬܘܩܘܢ ܒܝܬ injuryrights.com. ܫܡܝ ܝܠܗ Tony Kalogerakis، ܟܐ ܗܡܙܡܢ ܠܫܢܐ ܚܠܝܐ ܕܝܡܐ.